ܦܪ̈ܓܢܢ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܡܕܪܐ ܒܚܘܪܙܐ ܕܗܓܝܢܐ ܐܬܘܪܝܐ ܝܘܢ ܥܡܘܟܘܢ، ܘܒܕܐܗܐ ܝܘܡܐ ܫܦܝܪܐ، ܒܕܐܗܐ ܝܘܡܐ ܕܝܐ، ܗܠܒܬ ܝܘܡܐ ܕܥܐܕܐ ܥܒܝܪܐ ܝܠܗ، ܬܪܝ ܬܠܬܐ ܝܘܡܢ̈ܐ ܩܕܡ ܐܕܝܐ ܥܐܕܐ ܙܘܝܚܐ ܝܘܚ، ܐܝܢܐ ܐܚܢܢ ܒܐܬܝܐ ܝܘܚ ܐܕܝܘܡ ܓܘ ܒܝܬ ܦܬܘܟܘܢ ܩܕ ܒܪܟܚ ܠܗ ܥܐܕܐ ܥܠ ܟܠ ܚܕ ܡܢܘܟܘܢ، ܥܠ ܟܠ ܒܢܝ̈ ܐܘܡܬܢ، ܥܠ ܟܠ ܦܪ̈ܓܢܢ، ܥܠ ܟܠ ܫܡܥܢ̈ܢ، ܥܠ ܟܠ ܐܬܘܪ̈ܝܐ ܕܩܕ ܒܘܪܒܙܐ ܝܢܐ ܓܘ ܐܪܒܥ ܦܢܝ̈ܬܐ ܕܕܘܢܝܐ. ܘܪܒܐ ܒܚܕܝܐ ܝܘܚ ܩܕ ܐܝܬܠܢ ܐܗܐ ܦܪܣܬ، ܘܐܗܐ ܓܗܐ ܬܪܝ ܗܘܝܐ ܝܠܗ ܐܗܐ ܦܪܣܬ ܩܬܢ ܩܕ ܐܬܚ ܓܘ ܒܝܬ ܦܬܘܟܘܢ ܘܒܪܟܚ ܠܗܘܢ ܥܐܕܐ ܘܫܢܬܐ ܚܕܬܐ ܕܒܐܬܝܐ ܝܠܗ ܥܠ ܟܠ ܚܕ ܡܢܘܟܘܢ. ܘܐܕܝܘܡ ܐܢܐ ܠܐ ܝܘܢ ܒܢܘܫܝ. ܥܡܝ ܝܠܗ ܚܒܪܐ ܫܪܝܪܐ، ܥܒܘܕܐ ܟܫܝܪܐ ܕܕܦܐ ܕܗܓܝܢܐ ܐܬܘܪܝܐ، ܡܠܦܢܐ ܣܡܝܪ ܚܘܫܒܐ ܡܢ ܐܬܪܐ ܕܣܘܝܕܢ. ܐܕܝܐ ܡܢ ܓܒܐ ܕܝܘܟܘܢ ܕܪܝܢ ܫܠܡܐ ܥܠ ܡܝܩܪܐ ܣܡܝܪ، ܘܐܙܠܚ ܠܩܕܡܐ ܓܘ ܚܘܪܙܐ ܕܝܢ. ܪܒܝ ܣܡܝܪ، ܒܫܝܢܐ ܐܬܐ ܠܘܟ، ܘܥܐܕܐ ܗܘܐ ܒܪܝܟܐ، ܘܫܢܬܐ ܚܕܬܐ ܕܒܐܬܝܐ ܝܠܗ ܗܘܐ ܒܪܝܟܐ ܥܠ ܟܠ ܒܢܝ̈ ܐܘܡܬܢ ܘܗܡ ܗܕܐ ܥܠ ܕܝܘܟ. ܬܐ ܝܩܝܪܬܐ ܓܢܐ، ܐܢܬ ܦܠܚܐ ܝܘܬ ܟܫܝܪܘܬܐ ܒܫܪܪܐ ܩܐ ܡܪܚܛܬܐ ܕܐܢܝ ܚܘܪܙܐ ܕܡܩܪܘܒܐ ܝܘܚ ܓܘ ܕܐܗܐ ܕܦܐ، ܕܦܐ ܕܗܓܝܢܐ ܐܬܘܪܝܐ ܩܐ ܐܝܩܪܐ ܕܒܢܝ̈ ܐܘܡܬܢ. ܚܒܝܒܝ، ܐܝܐ ܫܢܬܐ ܒܪܘܝܐ ܝܘܚ ܥܐܕܘܟܘܢ، ܘܫܢܬܐ ܚܕܬܐ ܒܕܐܗܐ ܒܪܟܬܐ ܦܪܝܫܬܐ، ܡܙܝܓܬܐ ܒܥܛܪ̈ܐ ܘܗܝܪܘܡܐ ܘܪܚܢܐ ܕܡܘܣܝܩܝ ܘܙܡܪܐ ܐܬܘܪܝܐ. ܟܕ ܙܡܝܢܐ ܝܘܚ ܝܢ ܟܝܕܐ ܝܘܚ ܚܕ ܡܢܝܢܐ ܕܙܡܪ̈ܐ ܕܒܬ ܫܪܟܝ ܐܕܝܘܡ ܥܡܢ ܩܐ ܒܪܟܬܐ ܕܫܢܬܐ ܚܕܬܐ ܘܥܐܕܐ. ܘܦܫܡܬܐ ܪܒܐ ܠܐ ܡܨܐ ܠܢ ܒܥܝܚ ܗܘܐ ܕܟܝܕܚ ܗܘܐ ܐܢܝ ܟܠܝܗܝ ܙܡܪ̈ܐ ܕܐܘܡܬܢ، ܐܝܢܐ ܐܗܐ ܡܢܕܝ ܠܐ ܝܠܗ ܡܬܡܨܝܢܐ، ܙܡܢܢ ܝܢ ܟܝܕܠܢ ܠܐ ܢܝܬ ܐܝܬ ܗܘܐ ܠܢ ܐܣܘܪ̈ܐ ܝܢ ܡܨܐ ܠܢ ܕܗܘܚ ܫܩܠܚ ܡܢܝܗܝ. ܘܪܒܐ ܛܥܢܢ̈ܐ ܕܡܢܬܐ ܝܘܚ ܩܐ ܕܐܢܝ ܕܡܛܘܝܒܐ ܝܢܐ ܩܕ ܫܪܟܝ ܥܡܢ ܐܕܝܘܡ. ܘܐܦ ܩܐ ܕܐܢܝ ܕܠܐ ܝܢܐ ܡܨܝܐ ܘܚܕܟܡܐ ܡܢܝܗܝ ܡܫܘܕܪܐ ܝܢܐ ܙܡܝܪ̈ܝܬܐ ܩܐܠܢ ܩܕ ܡܚܙܚ ܠܗ ܓܘ ܕܐܗܐ ܚܘܪܙܐ. ܩܐ ܡܘܕܝ ܙܡܪܐ ܘܩܐ ܡܘܕܝ ܙܡܪ̈ܐ؟ ܒܫܪܪܐ ܘܐܗܐ ܪܥܝܢܝ ܦܪܨܘܦܝܐ ܝܠܗ، ܩܕ ܓܘ ܕܐܢܝ 60 70 ܫܢ̈ܐ ܐܚܪ̈ܝܐ، ܒܚܙܝܐ ܝܘܚ ܩܕ ܡܘܣܝܩܝ ܘܙܡܪܐ ܐܬܘܪܝܐ ܡܛܘܠܐ ܝܠܗ ܚܕ ܕܘܪܐ ܪܒܐ ܓܘܪܐ ܓܘ ܡܪܥܫܬܐ ܐܘܡܬܢܝܬܐ، ܓܘ ܠܒܐ ܕܥܠܝܡܬ̈ܐ ܘܥܠܝܡ̈ܐ ܐܬܘܪ̈ܝܐ. ܘܐܕܝܘܡ ܝܘܡܐ ܦܪܝܫܐܝܬ ܓܘ ܐܬܪ̈ܘܬܐ ܕܡܥܪܒܐ، ܒܐܘܪܚܐ ܕܡܘܣܝܩܝ ܘܙܡܪܐ ܡܨܝܐ ܝܘܚ ܕܚܡܚ ܕܡܢܬܐ ܡܢ ܠܫܢܐ. ܘܐܝܬܠܢ ܚܕ ܡܢܝܢܐ ܓܘܪܐ ܕܒܢܝ̈ ܐܘܡܬܢ ܟܕ ܡܘܢܫܝܐ ܝܗܘܐ ܠܫܢܐ ܝܢ ܠܐ ܝܕܥܝ ܗܘܘ ܠܗ ܘܝܠܝܦܐ ܝܠܗ ܒܐܘܪܚܐ ܕܙܡܪܐ ܘܡܘܣܝܩܝ. ܡܢ ܗܕܟ، ܐܝܬܠܢ ܪܒܐ ܐܝܩܪܐ ܩܐ ܟܠܝܗܝ ܕܐܢܝ ܕܝܢܐ ܦܠܚܐ ܓܘ ܐܡܢܐ ܕܡܘܣܝܩܝ ܘܙܡܪܐ. ܘܡܢ ܗܕܟ ܪܒܐ ܐܠܨܝܬܐ ܝܠܗ ܟܕ ܙܡܪܐ ܡܐܟ ܕܡܘܕܟܪܢ ܘܡܘܣܝܩܝ ܡܛܘܠܐ ܝܠܗ ܚܕ ܕܘܪܐ ܓܘܪܐ ܓܘ ܪܓܫܐ ܐܘܡܬܢܝܐ ܘܚܡܝܬܐ ܕܠܫܢܢ، ܩܕ ܐܢܝ ܙܡܝܪ̈ܝܬܢ ܗܘܝ ܟܬܝܒ̈ܐ ܕܐ ܐܘܪܚܐ ܣܩܝܠܬܐ ܘܕܗܘܝ ܕܟܝ̈ܐ ܡܢ ܡܠ̈ܐ ܘܚܫܚܬܐ ܢܘܟܪܝܬܐ. ܒܫܪܪܐ ܒܚܙܝܐ ܝܘܚ ܚܕܟܡܐ ܡܢܝܗܝ ܟܬܝܒ̈ܐ ܝܢܐ ܒܚܕ ܕܪܓܐ ܥܠܝܐ ܘܕܟܝ̈ܐ ܝܢܐ ܘܠܫܢܐ ܨܦܝܐ ܝܠܗ، ܐܝܢܐ ܐܝܬ ܚܕܟܡܐ ܡܢܝܗܝ ܡܦܠܘܚܐ ܝܢܐ ܚܫܚܬܐ ܢܘܟܪܝܬܐ. ܘܒܛܠܒܐ ܝܘܢ ܡܢ ܟܠܝܗܝ ܟܬܒ̈ܐ ܕܡܫܘܚܬܐ ܕܙܡܝܪܬܐ ܩܕ ܥܒܕܝ ܗܘ ܡܢܕܝ ܕܦܠܛܐ ܡܢ ܐܝܕܝܗܝ ܩܕ ܟܬܒܝ ܚܕ ܠܫܢܐ ܨܦܝܐ ܘܕܟܝܐ. ܐܕܝܐ ܡܢ ܩܕܡ ܐܙܠܚ ܠܩܕܡܐ ܘܫܡܥܚ ܠܐܢܝ ܙܡܪ̈ܝܬܢ ܘܙܡܪ̈ܐ ܡܘܚܒ̈ܐ، ܐܝܬܠܢ ܚܕ ܐܪܚܐ ܕܐܝܩܪܐ، ܗܘ ܕܝܠܗ ܡܝܩܪܐ ܡܠܦܢܐ ܘܣܦܪܐ ܥܒܘܕ ܙܝܬܘܢ ܡܢ ܐܬܪܐ ܕܓܪܡܢ، ܟܕ ܦܠܝܚܐ ܝܠܗ ܚܕ ܦܘܠܚܢܐ ܕܓܢܒܪ̈ܐ ܘܡܘܬܝܐ ܝܠܗ ܠܐܝܬܘܬܐ ܬܪܝ ܟܬܒ̈ܐ ܥܠ ܡܘܣܝܩܝ ܐܬܘܪܝܬܐ. ܚܕ ܡܢܝܗܝ ܝܠܗ ܬܚܘܬ ܟܘܢܝܐ ܒܪܘܠܐ ܕܡܘܣܝܩܝ ܕܒܝܬ ܢܗܪܝܢ، ܘܗܘ ܐܚܪܢܐ ܝܠܗ ܡܘܣܝܩܝ ܣܘܪܝܝܬܐ ܚܕܬܐ. ܗܕܝܐ ܐܢܐ ܠܐ ܗܡܙܡܢ ܪܒܐ ܒܘܬ ܕܐܢܝ ܟܬܒ̈ܐ، ܠܐ ܗܡܙܡܢ ܐܚܪܢܐ ܒܘܬ ܕܐܢܝ ܟܬܒ̈ܐ، ܒܬ ܚܙܚ ܐܚܘܢܢ ܥܒܘܕ ܒܬ ܡܩܪܒ ܠܢ ܚܕܐ ܡܕܥܢܘܬܐ ܩܕܡܬܐ ܒܘܬ ܕܐܢܝ ܬܪܝ ܟܬܒ̈ܐ. ܡܚܠܬܐ ܪܒܝ ܣܡܝܪ. ܡܢ ܩܕܡ ܕܡܝܬܚ ܐܪܚܢܝ ܝܩܝܪܐ، ܡܚܠܬܐ ܒܛܠܒܐ ܝܘܢ، ܪܒܐ ܐܢܢܩܝܬܐ ܝܠܗ ܠܡܕܟܘܪܐ، ܟܠ ܚܘܪܙܐ ܕܗܓܝܢܐ ܐܬܘܪܝܐ ܡܨܝܬܘܢ ܚܙܝܬܘܢ ܠܗܘܢ ܓܘ website ܗܓܝܢܐ ܐܬܘܪܝܐ.com، ܥܠ page ܕܝܢ ܒܫܡܐ ܕܗܓܝܢܐ ܐܬܘܪܝܐ ܓܘ Facebook، ܥܠ channel ܕܝܢ ܓܘ YouTube، ܘܚܘܪܙܐ ܕܝܢ ܦܝܫܐ ܝܢܐ ܡܘܨܠܝܐ ܥܠ ܢܘܗܕܪܐ Live ܘܥܠ ܐܬܪܐ TV، ܥܠ ܐܝܩܪܐ ܕܟܠ ܦܪ̈ܓܢܢ ܓܘ ܦܪ̈ܝܫܐ ܐܬܪ̈ܘܬܐ ܕTV. ܘܪܒܐ ܐܢܢܩܝܬܐ ܝܠܗ ܡܢܕܪܫ ܠܡܕܟܘܪܐ، ܛܥܢܚ ܡܢܬܐ ܡܢ ܟܠ ܣܢܕܢ̈ܢ، ܡܢ ܟܠ ܗܝܪ̈ܢܢ، ܩܕ ܗܠ ܐܕܝܐ ܣܢܝܕܐ ܝܢܐ ܩܬܢ، ܗܘܝܪܐ ܝܢܐ ܩܬܢ، ܡܘܚܙܝܐ ܝܢܐ ܚܘܒܐ. ܡܚܠܬܐ ܠܐ ܡܨܝܢ ܐܕܝܐ ܟܠ ܫܡܢܘܟܘܢ ܬܚܪܢ ܠܗܘܢ، ܐܝܢܐ ܐܝܬܠܢ ܐܝܩܪܐ ܘܩܘܒܠܛܝܒܘܬܐ ܪܒܬܐ ܡܢ ܟܠ ܚܕ ܡܢܘܟܘܢ، ܐܢܝ ܕܝܢܐ ܡܝܩܪܐ ܣܪܓܘܢ ܘܪܕܐ، ܡܝܩܪܐ ܐܛܠܐ ܝܘܚܢܢ، ܡܝܩܪܐ ܐܢܘܪ ܐܬܘ، ܡܝܩܪܐ ܐܕܘܪܕ ܢܕܪܫܐܝ، ܘܫܪܟܐ ܘܫܪܟܐ. ܐܝܬܠܢ ܐܝܩܪܐ ܒܟܠ ܚܕ ܡܢܘܟܘܢ. ܐܝܢܐ ܐܕܝܐ ܩܒܠܚ ܒܫܝܢܐ ܐܪܚܢ ܝܩܝܪܐ، ܡܝܩܪܐ ܥܒܘܕ ܙܝܬܘܢ، ܕܐܟܝ ܕܦܘܩܕ ܠܗ ܪܒܝ ܣܡܝܪ. ܦܩܕܘܢ ܪܒܝ ܥܒܘܕ. ܐܠܟܣܢܕܪ. ܫܠܡܐ ܥܠܘܟܘܢ، ܪܡܫܘܟܘܢ ܛܒܐ. ܪܒܐ ܚܕܝܐ ܝܘܢ ܐܕܝܘܡ ܕܗܘܢ ܥܡܘܟܘܢ، ܒܥܝܢ ܛܠܒܢ ܠܘܟܘܢ ܥܐܕܘܟܘܢ ܗܘܐ ܒܪܝܟܐ. ܫܠܡܝ ܩܐ ܟܪܣܢܘܕܪ ܪܘܣܝܐ، ܩܐ ܓܢܐ، ܘܫܠܡܝ ܩܐ ܡܠܦܢܐ ܣܡܝܪ ܒܣܘܝܕܢ. ܪܒܐ ܚܕܝܐ ܝܘܢ ܓܗܐ ܐܚܪܬܐ ܒܬ ܗܘܢ ܐܕܝܘܡ ܐܪܚܐ ܕܝܘܟܘܢ ܠܐܟܐ ܓܘ ܗܓܝܢܐ ܐܬܘܪܝܐ. ܗܘܝܬܘܢ ܪܒܐ ܒܣܝܡܐ ܠܐܗܐ ܚܘܪܙܐ، ܚܘܪܙܐ ܡܪܕܘܬܢܝܐ، ܪܒܐ ܪܒܐ، ܝܥܢܝ ܐܝܬ ܠܝ ܚܕܘܬܐ ܕܗܘܢ ܫܘܪܟܐ ܡܢܘܟܘܢ ܐܕܝܘܡ. ܐܝܩܪܐ ܝܠܗ ܩܬܢ ܪܒܝ، ܐܝܩܪܐ ܝܠܗ ܩܬܢ. ܒܣܝܡܐ، ܒܣܝܡܐ ܪܒܐ ܪܒܐ. ܬܚܡܢܬܝ ܒܩܪ ܠܘܟ ܡܢܝ ܡܝܩܪܐ ܣܡܝܪ، ܒܗܡܙܡ ܚܕܟܡܐ ܥܠ ܟܬܒܐ ܕܝܝ. ܗܠܒܬ ܟܬܒܐ ܕܝܝ ܝܠܗ، ܡܘܕܝ ܐܡܪܢ، ܝܥܢܝ، ܣܒܒ ܐܚܢܢ ܥܡܐ ܕܝܢ ܦܝܫܠܗ ܬܠܝܩܐ ܐܘ ܒܘܪܒܙܐ ܓܘ ܕܘܢܝܐ، ܟܠܗ ܕܘܢܝܐ ܝܥܢܝ. ܐܝܬ ܗܘܐ ܠܢ ܥܣܩܘܬܐ ܕܚܙܢ ܚܕܐ ܢܩܨܬܐ، ܚܕܐ ܕܘܟܬܐ، ܒܚܙܢ ܙܡܪ̈ܝܬܐ ܕܝܢ، ܘܐܘܪܚܐ ܩܕܡܝܐ ܦܝܫ ܗܘܐ ܠܝ ܐܢܐ، ܐܝܬ ܗܘܐ ܠܝ ܐܗܐ chance ܝܥܢܝ، ܓܕܐ، ܦܪܣ ܠܝ ܟܬܒܐ ܕܝܝ، ܡܚܙܐ ܠܘܟ ܐܢܝ ܬܪܝ ܟܬܒ̈ܐ، ܐܝܬ ܒܚܒܫܐ ܝܘܢ ܐܢܝ ܟܠܗ record ܝܥܢܝ، كاسيت، ܩܘܢ̈ܐ، CDs، ܡܢ 100 ܫܢ̈ܐ ܘܐܬܝ ܝܥܢܝ. ܚܘܕܪ ܠܝ ܟܣܠܘܟܘܢ، ܠܦܪ̈ܓܢܐ ܡܝܩܪ̈ܐ ܚܕܐ slide، ܚܕܐ PowerPoint presentation، ܒܣ ܕܗܡܙܡ ܚܕܟܡܐ ܥܠ ܡܘܕܝ ܝܢܐ ܐܢܝ ܟܬܒ̈ܐ ܕܝܝ. ܗܠܒܬ ܐܝܬ ܠܝ ܬܠܬܐ ܟܬܒ̈ܐ، ܠܐ ܒܣ ܬܪܝ ܟܬܒ̈ܐ ܒܘܬ ܡܘܙܝܟܝ. ܐܢܝ ܬܪܝ ܟܬܒ̈ܐ ܩܕܡܝ̈ܐ ܡܐ ܚܙܝܬܘܢ ܝܠܗܘܢ ܒܘܫ ܙܘܕܐ كتالوج ܕܙܡܪ̈ܝܬܐ ܘܐܠܒܘܡ̈ܐ ܕܙܡܪ̈ܝܬܐ ܕܝܢ، ܘܟܬܒܐ ܬܪܝܢܐ ܝܠܗ، ܒܬ ܗܡܙܡ ܡܢ ܐܝܬ ܒܐܗܐ ܟܬܒܐ ܝܠܗ ܚܒܪ̈ܢܐ ܕܙܡܪ̈ܝܬܐ ܝܥܢܝ. Next slide, please. Next one again. So، ܫܪܚ ܒܐܗܐ ܟܬܒܐ ܝܠܗ ܟܬܒܐ ܬܪܝܢܐ ܕܝܝ ܒܘܬ ܡܘܙܝܟܝ، ܝܥܢܝ، ܒܬܪ ܡܐ ܦܪܣ ܠܝ ܟܬܒܐ ܕܝܝ ܩܕܡܝܐ ܫܢܬܐ 2007، ܚܙܐ ܠܝ ܐܝܬ ܒܨܝܪܘܬܐ ܓܘܪܬܐ ܒܐܗܐ ܟܬܒܐ ܩܕܡܝܐ، ܣܒܒ ܐܝܬ ܗܘܐ ܙܡܪ̈ܐ ܓܘܪ̈ܐ ܘܩܘܢ̈ܐ ܘܐܠܒܘܡ̈ܐ، ܠܝܬ ܗܘܐ ܠܝ ܡܘܕܥܢܘܬܐ ܐܝܬ ܗܘܐ ܐܢܝ ܐܠܒܘܡ̈ܐ، ܝܥܢܝ ܐܢܝ ܙܡܪ̈ܐ. ܒܬܪ ܡܐ ܦܪܣ ܠܝ ܐܗܐ ܟܬܒܝ ܩܕܡܝܐ، ܚܙܐ ܠܝ ܚܒܪ̈ܘܢܐ ܓܘܪ̈ܐ ܥܒܕ ܠܗܘܢ ܐܣܝܪܘܬܐ ܡܢܝ ܘܬܡܐ ܫܘܪܐ ܠܝ ܒܟܬܒܐ ܬܪܝܢܐ. ܘܗܕܟܐ ܒܥܝܢ ܗܡܙܡ ܚܕܟܡܐ ܥܠ ܐܗܐ ܟܬܒܐ. Next slide, please. ܫܘܪܐ ܠܝ ܬܫܥܝܬܐ، ܝܥܢܝ مكتب ܙܒܢܐ ܕܡܘܣܝܩܝ ܕܝܢ ܚܕܬܐ. ܗܠܒܬ ܐܢ ܐܢܐ ܐܡܪܢ ܡܘܣܝܩܝ ܚܕܬܐ، ܐܢܐ ܐܡܪܢ ܐܝܡܢ ܫܘܪܐ ܠܢ ܣܘܓܠܐ ܡܘܣܝܩܝ ܕܝܢ، ܬܡܐ ܫܘܪܐ ܠܝ ܒܐܗܐ ܡܘܣܝܩܝ ܚܕܬܐ. ܗܠܒܬ ܡܘܣܝܩܝ ܕܝܢ ܝܠܗ ܡܢ ܩܕܡ ܡܫܝܚܐ ܝܠܗ، ܝܠܗ ܪܒܐ ܥܬܝܩܬܐ، ܒܣ ܐܢܐ ܣܢܝܩܘܬܐ ܐܝܬ ܗܘܐ ܕܟܬܒܚ ܥܠ ܡܢܕܝ ܚܕܬܐ، ܡܘܕܝ ܐܝܬܠܢ ܐܕܝܘܡ، ܘܡܢ ܩܕܡ 100 ܫܢ̈ܐ ܗܠ ܐܕܝܘܡ ܡܢ ܐܝܬܠܢ ܡܘܣܝܩܝ. ܡܐ ܕܚܙܝܬܘܢ ܚܕܟܡܐ ܡܢ ܫܟܠ̈ܐ ܒܐܗܐ ܟܬܒܐ ܐܝܬ ܡܘܣܝܩܝ ܥܬܝܩܐ، ܐܗܐ ܡܚܨܘܨܐ، ܐܗܐ ܫܟܠܐ ܝܠܗ ܡܢ ܕܝܪܒܟܪ، ܚܕܐ ܝܗܠܐ ܕܡܘܣܝܩܝ، ܫܢܬܐ 1914 ܒܕܝܪܒܟܪ ܐܘܡܝ. Next, please. ܘܗܕܟܐ ܟܬܒ ܠܝ ܥܠ ܐܬܪ̈ܘܬܐ ܡܫܚܠܦ̈ܐ ܕܐܝܬ ܐܬܘܪ̈ܝܐ، ܐܝܟ ܛܘܦܣܐ ܐܝܪܢ، ܡܐ ܚܙܝܬܘܢ ܐܝܟ ܛܘܦܣܐ ܬܪܝ ܘܪܩ̈ܐ ܡܢ ܬܫܥܝܬܐ ܕܐܝܪܢ، ܡܠܦܢ̈ܐ ܓܘܪ̈ܐ ܟܬܒ ܠܝ ܚܝܘܬܝܗܝ ܘܦܘܠܚܢܐ ܕܝܗܝ ܡܐܟ ܪܒܝ ܘܝܠܝܡ ܕܢܝܐܝܠ، ܐܘܦ ܝܢ ܪܒܝ ܦܘܠܘܣ ܚܘܦܪܝ ܘܐܚܪ̈ܢܐ. Next, please. ܘܐܘܦ ܥܝܪܩ ܐܝܟ ܛܘܦܣܐ، ܐܝܬܠܢ ܗܘܐ، ܫܘܪܝ ܗܘܐ ܠܗ، ܝܥܢܝ ܡܘܕܝ ܐܡܪܢ، ܡܘܣܝܩܝ ܕܝܢ ܚܕܬܐ ܡܢ ܬܠܝܬܝ̈ܐ، ܩܡ ܚܕ ܕܪܐ، ܡܐܟ ܦܪ̈ܨܘܦܐ ܐܝܟ ܚܢܐ ܦܛܪܘܣ، ܝܘܚܢܢ ܦܛܪܘܣ، ܘܙܡܪ̈ܐ ܐܚܪ̈ܢܐ، ܐܝܟ ܡܐ ܚܙܝܬܘܢ ܐܗܐ ܫܟܠܐ ܝܠܗ ܒܝܒܐ. Next, please. ܘܡܢ ܬܡܐ ܙܝܠ ܠܝ ܠܐܡܪܝܟܐ، ܘܬܡܐ، ܐܘܦ ܬܡܐ ܒܚܙܢ ܗܠܒܬ ܐܕܝܘܡ ܝܠܗ ܐܡܪܝܟܐ، USA، ܝܠܗ ܐܗܐ ܝܠܗ ܐܬܪܐ ܕܐܝܬܠܢ ܒܘܫ ܙܘܕܐ productions ܡܘܣܝܩܝ ܕܝܢ، ܘܬܡܐ ܟܬܒ ܠܝ ܡܢ ܐܝܬܠܢ ܡܢ ܫܢܬܐ ܕ1912 ܐܝܬܠܢ ܩܘܢ̈ܐ، ܘܗܠ ܐܕܝܘܡ ܗܠܒܬ. ܒܬܪ ܐܬܐ ܠܝ ܠܝܘܪܘܦ، ܗܠܒܬ ܡܢ ܝܘܪܘܦ، ܡܢ ܩܘܪܒܐ ܕܦܠܓܐ ܕܐܫܬܝ̈ܐ، ܫܘܪܝܐ ܕܫܒܥܝ̈ܐ ܐܝܬܠܢ ܐܢܫ̈ܐ ܕܝܢ ܠܐܟܐ ܓܘ ܝܘܪܘܦ، ܡܢ ܐܝܬ ܗܘܐ ܠܢ ܬܡܐ ܫܘܪܝܐ ܕܡܘܣܝܩܝ ܕܝܢ. Next, please. ܚܙܐ ܠܝ ܐܝܬܠܢ ܟܬܒ̈ܐ ܐܚܪ̈ܢܐ، ܐܘ ܪܒܐ ܡܢܝܢܐ ܕܟܬܒ̈ܐ ܕmusic، ܝܥܢܝ ܐܝܬܠܢ ܟܬܒ̈ܐ ܕnotation، music nota، ܐܢܝ ܟܠܗ ܥܒܕ ܠܝ، ܟܠ ܟܬܒܐ ܐܝܬܠܗ ܚܕܟܡܐ summary، ܝܥܢܝ ܕܐܗܐ ܟܬܒܐ، ܡܘܕܝ ܚܒܫܐ ܗܘܐ ܠܐܗܐ ܟܬܒܐ، ܐܝܬ ܠܝ ܗܕܟܐ ܒܐܗܐ ܟܬܒܐ ܘܥܒܪ ܠܝ ܠܐܢܐ ܟܬܒ̈ܐ. Next slide, please. So، ܒܐܢܝ ܬܪܝ ܟܬܒ̈ܐ ܟܬܒ ܠܝ ܗܠܒܬ biographies ܕܡܘܣܝܩܘܪ̈ܐ، ܟܬܒ̈ܐ ܕܡܘܫܚܝܬ̈ܐ، ܙܡܪ̈ܐ، ܡܐ ܚܙܝܬܘܢ ܐܢܝ ܝܠܗ biographies، ܬܫܥܝܬܐ ܕܚܝ̈ܐ ܕܐܢܝ ܦܪ̈ܨܘܦܐ ܐܝܬ ܒܐܢܝ ܬܪܝ ܟܬܒ̈ܐ، ܡܐ ܚܙܝܬܘܢ ܠܐ ܒܥܝܢ ܗܡܙܡ، ܩܪܢ ܟܠܗ ܫܡܢ̈ܐ، ܝܥܢܝ ܫܡܢ̈ܐ ܒܘܫ ܙܘܕܐ ܐܝܬܠܗܘܢ ܐܝܩܪܐ ܘܐܝܬܠܗܘܢ ܫܡܐ ܓܘܪܐ ܒܡܘܣܝܩܝ ܕܝܢ، ܟܬܒ ܠܝ ܬܫܥܝܬܐ ܕܚܝ̈ܐ. Next slide, please. ܒܘܫ ܙܘܕܐ ܐܢܝ ܬܪܝ ܟܬܒ̈ܐ، ܚܒܫܐ ܝܘܢ ܡܐ ܗܘܡܙܡ ܠܝ، ܝܠܗ ܚܕ، ܡܘܕܝ ܐܡܪܢ، ܝܥܢܝ ܚܕ ܒܝܬ ܓܙܐ ܕܐܠܒܘܡ̈ܐ record. Next slide, please. ܐܝܟ ܛܘܦܣܐ، ܡܐ ܚܙܝܬܘܢ ܠܐܟܐ ܐܝܟ ܛܘܦܣܐ ܬܪܝ ܘܪܩ̈ܐ، ܒܚܙܝܬܘܢ ܟܠ ܐܠܒܘܡ ܐܝܬܠܗ ܚܕ ܕܘܟܬܐ، ܫܡܐ ܕܙܡܪܬܐ، ܫܡܐ ܕܟܬܒܐ ܕܙܡܪܬܐ، ܫܡܐ ܕܡܠܚܡܢܐ، ܝܥܢܝ ܡܘܣܝܩܝ، ܘܗܕܟܐ ܥܒܕ ܠܢ ܟܠܗ ܐܠܒܘܡ̈ܐ ܕܐܝܬܠܢ، ܝܥܢܝ ܩܘܪܒܐ، ܬܚܡܢܬܝ ܩܘܪܒܐ ܕ2000 ܐܠܒܘܡ̈ܐ ܐܝܬ ܒܐܢܝ ܬܪܝ ܟܬܒ̈ܐ. ܘܒܥܝܢ ܐܡܪܢ ܚܕ ܡܢܕܝ ܐܚܪܢܐ، ܟܠ ܙܡܪ̈ܝܬܐ ܒܬ ܚܙܝܬܘܢ ܒܐܢܝ ܬܪܝ ܟܬܒ̈ܐ ܐܝܬܠܢ digital ܡܢܝܗܝ، ܝܥܢܝ ܥܒܕ ܠܢ ܟܠ ܡܢܕܝ digital، ܝܥܢܝ ܐܝܬܠܢ MP3، ܐܕܝܘܡ ܐܝܬܠܢ ܩܘܪܒܐ ܕܒܘܫ ܙܘܕܐ ܡܢ 30000 ܙܡܪ̈ܝܬܐ ܐܝܬܠܢ، ܗܠܒܬ ܠܥܙܐ ܡܥܪܒܝܐ ܘܡܕܢܚܝܐ. Next slide, please. ܒܐܗܐ ܟܬܒܐ ܐܝܬܠܢ ܚܕ category، music ܕܥܘܡܪܐ، church music. Next slide. ܐܝܟ ܛܘܦܣܐ ܡܐ ܚܙܝܬܘܢ ܠܐܟܐ، ܟܡܐ ܫܟܠ̈ܐ ܕܐܠܒܘܡ̈ܐ ܕܨܠܘ̈ܬܐ ܘܩܝܢ̈ܬܐ ܕܥܕܬܐ ܝܥܢܝ. Next slide, please. ܘܐܝܬܠܢ ܚܕܐ chapter ܓܢܗ ܝܠܗ ܒܘܬ ܥܠܝܡ̈ܐ ܕܝܠܕ̈ܐ ܙܥܘܪ̈ܐ، ܐܠܒܘܡ̈ܐ ܕܝܠܕ̈ܐ ܙܥܘܪ̈ܐ، ܙܡܪ̈ܝܬܐ ܕܝܠܕ̈ܐ ܙܥܘܪ̈ܐ. Next slide. ܘܐܝܬܠܢ ܚܕ chapter ܓܢܗ ܝܠܗ ܡܘܫܚܝܬ̈ܐ، ܝܥܢܝ poems، ܐܠܒܘܡ̈ܐ، ܐܝܬܠܢ ܡܢܝܢܐ ܕܐܠܒܘܡ̈ܐ ܒܣ ܕܡܚܘܪ̈ܐ ܕܩܪܢ ܡܘܫܚܝܬ̈ܐ ܕܝܗܝ. Next slide, please. ܘܐܝܬܠܢ instrumental، ܐܘܦ instrumental ܐܝܬܠܢ ܡܢܝܢܐ ܓܘܪܐ ܕinstrumental albums. ܬܡܐ ܥܒܕܠܢ ܚܕ list ܒܚܙܝܬܘܢ ܟܠ album ܕܝܕܥܢ ܒܝܗ ܕinstrumental. Next slide, please. ܒܟܬܒܝ ܬܪܝܢܐ ܐܝܬܠܢ ܚܕܐ CD ܒܚܒܫܐ ܝܗܘܐ 20 ܙܡܪ̈ܝܬܐ، ܡܨܢ ܫܡܥܝܬܘܢ ܡܢ ܫܢܬܐ ܕ1917، ܒܥܝܢ ܐܡܪܢ ܗܕܝܐ، ܒܘܫ ܥܬܝܩܬܐ ܕܩܘܢ̈ܐ ܕܚܙܐ ܠܢ ܐܝܬܠܗ ܒܣܘܓܠܐ ܝܠܗ ܡܢ ܫܢܬܐ ܕ1917. ܚܕܐ ܡܢ ܐܢܝ ܙܡܪ̈ܝܬܐ ܒܬ ܫܡܥܝܬܘܢ ܠܢ ܒܐܗܐ CD ܒܐܗܐ. Next slide, please. So ܒܥܝܢ ܗܡܙܡ ܚܕܟܡܐ ܥܠ ܐܗܐ ܟܬܒܐ ܬܠܝܬܝܐ. ܐܗܐ ܟܬܒܐ ܦܝܫ ܗܘܐ ܠܗ ܚܕ ܦܘܠܚܢܐ ܡܫܬܘܬܦܐ ܡܘܕ ܚܘܝܕܐ ܕܥܠܝܡܘܬܐ ܕܐܬܘܪ̈ܝܐ ܕܠܐܟܐ ܓܘ German، IJM. ܥܒܕ ܠܝ ܡܢ ܚܡܫܐ ܓܘܢܩ̈ܐ ܐܚܪ̈ܢܐ. ܥܒܕ ܠܢ ܐܗܐ ܟܬܒܐ. Next slide, please. ܐܗܐ ܟܬܒܐ ܝܠܗ، ܡܐܟ ܗܡܙܡ ܠܝ، ܝܠܗ ܟܬܒܐ ܕܙܡܪܐ، ܕܙܡܪܐ، ܝܥܢܝ ܟܬܒ ܠܢ ܚܒܪ̈ܢܐ ܕܙܡܪ̈ܝܬܐ، ܘܐܬܢ ܒܥܝܬܘܢ ܫܡܥܝܬܘܢ ܠܙܡܪܬܐ ܘܙܡܪܝܬܘܢ ܡܢ ܙܡܪܬܐ، ܚܙܝܬܘܢ ܠܐܟܐ ܚܒܪ̈ܢܐ ܕܙܡܪܬܐ. ܟܬܒ ܠܢ ܐܢܝ ܙܡܪ̈ܝܬܐ ܒܐܬܘܬ̈ܐ ܕܠܬܝܢ، ܣܒܒ ܥܠܝܡܘܬܐ ܕܝܢ ܒܘܫ ܙܘܕܐ ܒGerman، ܠܐ ܡܨܢ ܩܪܢ ܒܠܫܢܐ ܕܝܢ ܐܘ ܐܬܘܬ̈ܐ ܕܝܢ. Next page, please. ܐܝܟ ܛܘܦܣܐ ܙܡܪ̈ܝܬܐ ܐܚܪ̈ܢܐ ܒܬ ܚܙܝܬܘܢ. ܚܒܝܫ ܠܢ 145 ܙܡܪ̈ܝܬܐ، ܟܬܒ ܠܢ ܚܒܪ̈ܢܐ ܕܐܢܝ ܙܡܪ̈ܝܬܐ. ܘ next slide, please. ܘܐܢܝ ܙܡܪ̈ܝܬܐ ܒܚܙܝܬܘܢ ܟܠܗ ܐܝܬ ܚܕܐ DVD ܒܓܘ ܕܐܗܐ ܟܬܒܐ، ܡܨܢ ܫܡܥܝܬܘܢ ܙܡܪ̈ܝܬܐ ܘܙܡܪܝܬܘܢ ܡܢ ܙܡܪ̈ܝܬܐ. ܘܗܕܟܐ ܗܠܒܬ ܐܢ ܐܝܬ ܠܘܟܘܢ ܒܘܩܪܐ ܡܐܝܟܐ ܡܨܢ ܫܩܠܢ ܐܢܝ ܟܬܒ̈ܐ. Next slide, please. ܐܝܬ ܠܝ ܚܕܐ website ܕܝܝ ܕܓܢܝ، ܡܐܟ ܚܙܝܬܘܢ www.aboudzitoun.com. ܬܡܐ ܒܚܙܝܬܘܢ ܡܢܝܢܐ ܓܘܪܐ ܡܢ ܟܬܒ̈ܐ ܕܝܝ، ܡܘܕܥܢܘܬܐ، videos، ܩܒܠܢ ܐܝܬ ܥܠ ܐܘܪܚܐ ܕshop، ܚܙܝܬܘܢ. Next slide, please. ܬܡܐ ܐܝܬ ܚܕ shop، ܬܡܐ ܡܨܢ ܫܩܠܝܬܘܢ ܟܬܒ̈ܐ ܕܝܝ، ܒܚܙܝܬܘܢ ܐܢܝ ܬܠܬܐ ܟܬܒ̈ܐ ܦܝܫܐ ܐܝܟܐ ܒܚܝܝܬܘܢ، ܗܠܒܬ ܠܐ ܒܣ US ܟܬܝܒ ܬܡܐ، ܐܘܦ Australia ܝܢ US، ܝܠܗ US ܝܥܢܝ، ܘܐܝܬܠܢ Europe ܘܐܝܬܠܢ ܒGerman ܐܝܟܐ ܕܐܢܐ ܒܚܝܢ. ܐܗܐ ܝܠܗ ܡܘܕܝ ܒܥܝܢ ܚܕܟܡܐ ܐܢ 10 دقيقة ܒܥܝܢ ܒܗܡܙܡ ܒܘܬ ܟܬܒܐ ܕܝܝ. ܐܢ ܐܗܐ ܝܠܗ ܡܘܕܝ ܐܢܐ ܒܥܝܢ ܗܡܙܡ ܗܘܐ ܐܕܝܘܡ، ܒܣ ܐܝܬ ܗܘܐ ܠܝ ܚܕ ܡܘܕܥܢܘܬܐ ܐܚܪܬܐ، ܗܠܒܬ ܐܝܬ ܠܝ ܚܕ ܟܬܒܐ ܐܚܪܢܐ ܝܠܗ، ܐܗܐ ܟܬܒܐ ܝܠܗ ܒܥܪܒܝܬ، ܝܠܗ ܒܘܬ ܡܢܕܝ ܫܘܚܠܦܐ ܝܠܗ ܡܢ music ܗܠܒܬ، ܒܣ ܡܠܦܢܐ ܢܥܘܡ ܦܐܝܩ، ܡܐ ܚܙܝܬܘܢ ܝܠܗ ܟܬܒܐ ܕܡܠܦܢܐ ܢܥܘܡ ܦܐܝܩ، ܐܝܬ ܠܗ ܦܘܠܚܢܐ ܐܘܦ ܐܘܪܚܐ ܕmusic، ܝܥܢܝ ܐܢ ܩܘܢ̈ܐ ܩܕܡܝ̈ܐ ܒܠܘܥܙܐ ܡܥܪܒܝܐ، ܦܠܚ ܗܘܐ ܠܗ ܢܥܘܡ ܦܐܝܩ ܒܐܗܐ ܩܘܢ̈ܐ ܬܪܝ ܙܡܪ̈ܝܬܐ ܡܢ ܚܒܪ̈ܢܐ ܕܢܥܘܡ ܦܐܝܩ ܝܘܢ. ܘܐܢܐ ܝܘܡܢ̈ܐ ܐܝܬ ܠܝ ܚܕ ܬܪܡܝܬܐ ܕܟܬܒ̈ܐ، ܬܪܝ ܟܬܒ̈ܐ ܐܚܪ̈ܢܐ، ܚܕ ܠܫܢܐ ܕGerman، ألماني، ܒܘܬ ܥܠ ܚܝܘܬܐ ܕܢܥܘܡ ܦܐܝܩ ܘܟܬܒܝܬ̈ܐ ܕܢܥܘܡ ܦܐܝܩ، ܘܐܝܬ ܠܝ ܚܕ ܟܬܒܐ ܒEnglish، ܐܗܐ ܡܠܘܐܐ، ܒܘܬ ܚܝܘܬܐ ܕܢܥܘܡ ܦܐܝܩ. ܐܗܐ ܝܠܗ ܡܘܕܝ ܐܢܐ ܐܝܬ ܠܝ، ܐܢ ܐܝܬ ܠܘܟܘܢ ܒܘܩܪ̈ܐ ܒܫܝܢܐ ܒܝܘܟܘܢ، ܡܝܩܪܐ ܣܡܝܪ ܘܡܝܩܪܬܐ ܓܢܐ. ܒܣܝܡܐ ܪܒܐ ܪܒܐ ܪܒܝ ܥܒܘܕ. ܩܕ ܝܗܒܠ ܠܘܟ ܐܝܐ ܥܕܢܘܟ ܘܫܘܪܟ ܠܘܟ ܥܡܢ ܐܕܝܘܡ، ܘܗܘܝܬ ܪܒܐ ܒܣܝܡܐ ܩܐ ܕܐܢܝ ܫܘܠܢ̈ܐ ܓܢܒܪ̈ܐ ܕܝܘܬ ܦܠܚܐ. ܐܢܐ ܝܕܥܢܘܟ ܡܢ ܟܡܐ ܫܢ̈ܐ، ܚܕ ܐܢܫܐ ܪܒܐ ܐܘܡܬܢܝܐ ܝܘܬ، ܪܒܐ ܟܫܝܪܐ. ܘܚܕ ܡܢܕܝ ܐܚܪܢܐ ܪܒܐ ܡܚܕܝܢܬܐ ܝܠܗ ܩܕ ܒܚܙܝܐ ܝܘܚ ܐܚܘܢܐ ܥܒܘܕ ܝܠܗ ܠܥܙܐ ܕܝܗ ܡܥܪܒܝܐ، ܘܚܙܝܐ ܝܘܚ ܕܐܟܝ ܝܠܗ ܗܡܙܘܡܐ ܠܥܙܐ ܡܕܢܚܝܐ ܕܠܐ ܬܪܩܠܬܐ ܒܟܠ ܦܫܝܛܘܬܐ. ܘܐܗܐ ܡܢܕܝ ܪܒܐ ܫܦܝܪܐ ܝܠܗ، ܪܒܐ ܒܣܝܡܐ ܝܠܗ. ܒܫܪܪܐ ܐܢܐ ܪܒܐ ܒܚܠܢ ܒܟܠܗ ܒܢܝ̈ ܐܘܡܬܢ ܕܝܕܥܝܢ ܬܪܘܝ ܠܥܙ̈ܐ. ܐܢܐ ܟܐ ܦܪܡܢ ܠܥܙܐ ܡܥܪܒܝܐ، ܒܣ ܠܐ ܝܘܢ، ܝܥܢܝ، ܡܓܘܪܒܐ، ܠܐ ܝܘܢ ܚܒܝܛܐ ܩܕ ܡܨܢ ܡܓܪܒܢ. ܐܝܬܠܘܟ ܗܕܝܐ ܥܕܢܐ، ܐܝܬܠܘܟ ܥܕܢܐ ܕܗܕܝܐ ܝܠܦܬ ܡܥܪܒܝܐ، ܠܐ ܝܠܗ ܪܒܐ ܐܣܩܐ. ܒܥܝܢ ܕܝܠܦܢ ܘܒܥܝܢ ܕܝܠܦܢ ܐܦ ܩܪܝܬܐ ܒܠܥܙܐ ܡܥܪܒܝܐ. ܒܥܝܢ ܚܕ ܦܪܨܘܦܐ ܕܡܠܦ ܠܝ ܡܗܝܪܝ ܫܘܪܝܐ. ܠܐ ܝܠܗ ܪܚܩܐ. ܐܗܐ ܡܢܕܝ ܪܒܐ ܪܒܐ ܫܦܝܪܐ ܝܠܗ ܘܐܚܢܢ ܣܢܝܩܐ ܝܘܚ ܕܦܪܡܚ ܠܚܕܕܐ. ܝܥܢܝ ܐܢ ܠܐ ܡܚܟܚ ܠܗ ܬܪܘܝ ܠܥܙ̈ܐ، ܐܢܢܩܝܬܐ ܝܠܗ، ܐܠܨܝܬܐ ܝܠܗ ܕܦܪܡܚ ܠܗ ܬܪܘܝ ܠܥܙ̈ܐ. ܐܗܐ ܡܢܕܝ ܪܒܐ ܗܠܒܬ ܐܝܬ ܥܣܩܘܬܐ ܠܚܘܝܕܐ ܐܢ ܠܐ ܦܪܡܢ ܠܚܕܕܐ، ܝܥܢܝ ܝܠܗ ܪܒܐ ܬܪܩܘܠܬܐ ܓܘܪܬܐ، ܝܥܢܝ، ܗܐ. ܝܐ، ܘܐܟܐ ܡܘܣܝܩܝ ܘܙܡܪܐ ܡܛܘܠܐ ܝܠܗ ܪܒܐ ܕܘܪܐ ܓܘܪܐ ܐܚܘܢܐ ܥܒܘܕ، ܝܥܢܝ ܡܢ ܩܕܡ ܟܡܐ ܫܢ̈ܐ ܐܣܩܐ ܗܘܐ ܦܪܡܚ ܗܘܐ ܚܕܕܐ، ܐܝܢܐ ܒܐܘܪܚܐ ܕܙܡܪܐ ܩܕ ܙܡܪܢ ܙܡܪܐ ܝܠܗ ܒܬܪܘܝ ܠܥܙ̈ܐ، ܝܥܢܝ ܣܘܓܐ ܝܢ ܒܘܫܝܘܬܐ ܕܙܡܪܢ، ܙܡܪܐ ܝܢܐ ܒܬܪܘܝ ܠܥܙ̈ܐ، ܘܐܗܐ ܡܢܕܝ ܡܗܝܘܪܐ ܝܠܗ ܩܬܢ ܩܕ ܦܪܡܚ ܚܕܕܐ. ܗܐ ܕܘܙ، ܐܢܐ ܪܒܐ ܚܕܝܐ ܝܘܢ ܒܚܙܢ ܙܡܪ̈ܐ ܡܕܢܚܝ̈ܐ ܒܙܡܪܝ ܡܥܪܒܝܐ ܘܒܚܙܢ ܡܥܪܒܝܐ ܙܡܪܝ ܡܕܢܚܝܐ. ܪܒܐ ܚܕܝܐ ܝܘܢ ܒܚܙܢ ܗܕܟܐ، ܡܘܕܝ ܐܡܪܢ، ܓܫܪܐ ܒܐܢܝ ܬܪܝ ܠܥܙ̈ܐ، ܝܥܢܝ، ܘܒܚܙܬ ܘܫܡܥܬ، ܝܥܢܝ، ܒܘܫ ܙܘܕܐ، ܐܢܐ ܒܥܝܢ ܡܕܟܪ ܚܘܪܝ ܫܡܥܘܢ ܩܦܠܘ، ܐܝܬ ܠܗ ܪܒܐ ܙܡܪ̈ܝܬܐ ܒܬܪܝ ܠܥܙ̈ܐ، ܝܥܢܝ، ܒܚܕܐ ܙܡܪܬܐ ܒܬܪܝ ܠܥܙ̈ܐ ܒܬ ܗܘܝ ܫܡܥܬ ܠܗ، ܘܒܬ ܚܙܬ ܬܡܐ ܠܝܬ ܦܘܪܫܘܢܝܐ ܓܘܪܐ، ܝܥܢܝ، ܡܢ ܐܢܝ ܬܪܝ ܠܥܙ̈ܐ. ܠܐ. ܗܐ. ܘܒܥܝܢ ܐܡܪܢ، ܐܚܢܢ ܐܕܝܘܡ ܦܚܠܬܐ ܒܬ ܗܘܝ ܠܢ ܬܪܝ ܛܘܦܣ̈ܐ. ܒܬ ܬܪܝ ܠܥܙ̈ܐ. ܡܚܠܝܬܐ ܒܪܒܝ. ܐܚܢܢ ܓܘ ܟܣܠܢ ܓܘ ܡܥܪܒܝܐ، ܝܥܢܝ، ܒܥܝܢ ܐܡܪܚ ܡܘܣܝܩܝ ܥܒܝܕ ܠܗ ܚܕ ܩܘܡܐ، ܚܕ revolution، ܫܢܬܐ ܕ1968، ܒܢ ܫܘܪܐ ܠܗ ܒܙܡܪܝ ܒܠܥܙܐ ܕܣܘܪܬ ܕܝܢ، ܝܥܢܝ ܒܠܥܙܐ ܕܡܚܟܘܝܐ ܝܢ ܐܚܢܢ، ܗܡܙܡܢ ܐܚܢܢ، ܡܢܕܝ ܚܕܬܐ ܗܘܐ ܠܗ، ܝܥܢܝ ܫܘܪܐ ܗܘܐ ܠܗ ܒܚܒܝܒ ܡܘܣܐ، ܒܙܡܪ̈ܝܬܐ ܕܚܒܝܒ ܡܘܣܐ، ܘܐܢܝ ܙܡܪ̈ܝܬܐ ܥܒܝܕ ܠܢ ܚܕ ܡܚܡܪܝ ܩܘܡܐ، ܝܥܢܝ، ܬܡܐ ܫܘܪܐ ܠܢ ܐܚܢܢ ܡܥܪܒܝܐ ܕܙܡܪܚ ܒܠܫܢܐ ܕܗܡܙܡܢ. ܩܕܡ ܡܢ ܐܢܝ ܙܡܪ̈ܝܬܐ ܐܝܬ ܗܘܐ ܒܣ ܙܡܪܐ ܒܠܫܢܐ ܥܬܝܩܐ ܕܝܢ. ܗܐ. ܘܝܗܘܐ ܗܘܐ ܣܗܡܐ ܙܘܕܐ ܣܘܓܝܬܐ ܕܥܕܬܐ. ܣܒܒ ܥܕܬܐ ܐܝܬ ܗܘܐ ܠܗ ܚܝܠܐ ܪܒܐ. ܠܐ، ܠܐ، ܡܠܦܢܐ ܢܥܘܡ ܦܐܝܩ، ܡܠܦܢܐ ܢܥܘܡ ܦܐܝܩ ܡܘܕܟܪ ܠܝ ܩܘܢܐ ܕܝܗ، ܝܥܢܝ ܫܢܬܐ ܕ1929، ܐܝܬ ܗܘܐ ܠܗ ܚܒܪ̈ܢܐ ܐܘܡܬܢܝ̈ܐ، ܒܣ ܟܠ ܡܢܕܝ ܒܠܫܢܐ ܥܬܝܩܐ ܝܗܘܐ ܠܗ. ܒܣ ܫܢܬܐ ܕ1968. ܪܒܝ ܦܚܠܝܬܘܢ ܠܢ ܐܝܢܐ ܥܕܢܢ، ܠܐ ܒܣ ܐܗܐ ܡܢܕܝ، ܐܝܐ ܡܕܥܢܘܬܐ، ܝܥܢܝ ܪܒܐ ܪܒܐ ܐܢܢܩܝܬܐ ܗܘܐ ܚܬܐ ܓܢܐ ܩܕ ܡܚܙܘܝܐ ܝܘܚ ܐܚܢܢ، ܝܥܢܝ ܐܘܡܬܐ ܐܬܘܪܝܬܐ ܕܝܢܢܬܐ ܝܠܗ ܐܝܩܪܐ ܩܐ ܟܠܝܗܝ ܙܡܪ̈ܐ ܕܝܢܐ ܦܠܚܐ ܓܘ ܐܡܢܐ ܕܙܡܪܐ ܘܡܘܣܝܩܝ ܐܬܘܪܝܬܐ. ܐܝ ܗܘܐ ܢܝܫܢ. ܒܣܝܡܐ ܪܒܐ ܪܒܐ ܐܚܘܢܐ ܥܒܘܕ. ܒܣܝܡܐ. ܗܘܝܬܘܢ ܒܣܝܡ̈ܐ ܘܛܠܒܢܘܟܘܢ ܫܢܬܐ ܒܪܝܟܬܐ، ܟܠ ܥܡܐ ܕܝܢ ܘܕܝܘܟܘܢ ܕܝܠܢܐܝܬ، ܗܓܝܢܐ ܐܬܘܪܝܐ، ܡܝܩܪܬܐ ܓܢܐ، ܡܝܩܪܐ ܣܡܝܪ، ܪܒܐ ܚܕܝܐ ܝܘܢ ܕܚܙܐ ܠܝ ܐܬܢ ܓܗܐ ܐܚܪܬܐ، ܘܒܥܝܢܘܟܘܢ ܚܘܪܙܐ ܒܣܝܡܐ، ܘܫܠܡܝ ܩܐ ܟܠ ܕܐܬܢ ܒܬܪ ܡܢܝ، ܙܡܪ̈ܐ ܡܝܩܪ̈ܐ. ܗܘܝܬܘܢ ܒܣܝܡ̈ܐ. ܒܣܝܡܐ. ܒܣܝܡܐ ܪܒܝ. ܒܣܝܡܐ ܪܒܐ ܪܒܐ. ܒܣܝܡܐ. ܪܒܐ ܪܒܐ. ܒܫܝܢܐ. ܝܐ ܒܫܝܢܐ. ܒܫܝܢܐ ܪܒܐ. ܒܣܝܡܐ. ܡܝܩܪܬܐ ܓܢܐ. ܦܪ̈ܓܢܢ ܡܘܚܒ̈ܐ، ܐܝܬܠܢ ܐܓܪܬܐ ܡܢ ܙܡܪܬܐ ܐܬܘܪܝܬܐ ܡܢ ܡܕܝܢܬܐ ܕܡܘܣܟܘ. ܐܕܝܘܡ ܐܝܢ ܠܐ ܝܠܗ ܥܡܢ ܒܣܒܒ ܐܝܬܠܗ ܚܘܪܙܐ ܐܚܪܢܐ ܓܘ ܡܕܝܢܬܐ ܐܚܪܢܐ ܓܘ ܐܬܪܝܢܝ، ܘܐܕܝܐ ܝܠܗ ܒܐܘܪܚܐ، ܘܐܓܪܬܗ ܫܘܕܪܐ ܠܗ ܡܢ ܩܕܡ ܥܕܢܐ ܩܕ ܗܘܝܐ ܥܡܢ ܓܘ ܚܘܪܙܢ، ܐܦܢ ܕܠܐ ܝܠܗ ܒܝܕܥܝܐ ܠܫܢܐ ܕܝܡܐ، ܦܪܡܘܝܐ ܝܠܗ ܚܕܟܡܐ ܐܝܢܐ ܠܐ ܝܠܗ ܗܡܙܘܡܐ، ܘܒܙܡܪܐ ܝܠܗ ܒܠܫܢܐ ܦܪܢܣܝܐ ܣܗܡܐ ܙܘܕܐ، ܒܠܫܢܐ ܐܘܪܘܣܢܝܐ، ܒܠܫܢܐ ܐܝܛܠܢܝܐ، ܐܝܢܐ ܒܟܠ ܪܘܚܗ، ܒܟܠ ܠܒܗ ܝܠܗ ܐܬܘܪܝܬܐ، ܘܫܡܥܚ ܠܗ ܐܓܪܬܐ ܕܡܝܩܪܬܐ ܢܝܢܐ ܕܝܠܘܢ ܡܢ ܡܕܝܢܬܐ ܕܡܘܣܟܘ. ܐܠܟܣܢܕܪ. ܟܠ ܫܘܦܪܐ ܕܕܘܢܝܐ ܡܩܡ ܥܝܢܝ ܓܡܥܝ، ܫܒܘܩ ܡܢܟܝ ܠܐ ܚܙܝ، ܫܒܘܩ ܩܠܟܝ ܠܐ ܫܡܥܝ، ܐܢܝ ܬܪܝ ܣܦܬܝ ܐܚܟܝ ܫܡܟܝ ܒܪܬܡܝ، ܕܐܟܝ ܐܢܝ ܥܝܢܝ، ܕܐܟܝ ܐܢܝ ܒܟܝܬܐ ܓܫܩܝ. ܠܐ ܒܕܝܟܝ ܠܐ ܡܨܢ ܚܝܢ، ܥܠ ܚܘܒܟܝ ܕܥܝ ܘܨܝܢ، ܓܠܝ ܒܕܡ ܡܚܠܬܐ ܦܪܓܢܢ ܡܘܚܒܐ، ܗܘܐ ܠܗ ܟܬܪܐ ܬܟܢܝܩܝܐ. ܐܓܪܬܐ ܕܙܡܪܬܐ ܡܘܚܒܬܐ ܢܝܢܐ ܕܝܠܘܢ ܐܕܝܐ ܒܬ ܡܫܡܥܚ ܠܗ ܩܬܘܟܘܢ. ܐܝܬܠܢ ܐܪܚܐ ܐܚܪܢܐ. Surprise. ܫܠܡܐ ܠܘܟ ܥܙܝܙܐ، ܫܠܡܐ، ܫܠܡܐ. ܫܠܡܐ ܠܘܟܘܢ، ܪ̈ܘܚܡܐ ܡܘܚܒ̈ܐ، ܫܠܡܐ ܠܘܟܘܢ ܟܠܘܟܘܢ، ܪܒܐ ܚܕܝܢ ܗܘܐ ܐܕܝܘܡ ܝܘܡܐ ܐܢܐ، ܐܘܦ ܐܢܐ ܙܝܘܟܘܢ ܡܢܘܟܘܢ، ܪܫܐ ܕܫܢܬܐ ܐܘ ܚܘܪܙܐ ܕܪܫܐ ܕܫܢܬܐ ܘܥܐܕܐ. ܛܠܒܢܘܟܘܢ ܥܐܕܐ ܒܪܝܟܐ ܩܐ ܬܪܘܟܘܢ، ܩܐ ܟܠ ܐܢܫ̈ܐ ܕܝܢ ܓܘ ܟܠܗ ܬܒܝܠ، ܓܘ ܟܠܗ ܕܘܢܝܐ، ܩܐ ܟܠ ܐܬܘܪܝܐ ܓܘ ܟܠܗ ܬܒܝܠ. ܫܠܡܐ ܘܐܝܩܪܐ. ܪܒܝ، ܡܕܥ ܠܗ ܐܪܚܐ ܕܩܕ ܐܝܬܠܢ. ܒܣܝܡܐ ܪܒܐ ܪܒܐ ܙܡܪܐ ܡܘܚܒܐ ܘܥܙܝܙܐ ܝܘܣܦ ܟܟܢ. ܒܫܝܢܐ، ܒܫܝܢܐ، ܒܫܝܢܐ ܒܝܘܟܘܢ. ܐܚܘܢܢ ܝܘܣܦ، ܝܢ ܝܘܣܦ، ܝܠܗ ܡܥܪܒܝܐ، ܘܒܚܙܝܐ ܝܘܚ ܕܐܟܝ ܒܦܫܝܛܘܬܐ ܡܟܝܘܐ ܝܠܗ ܠܥܙܐ ܡܕܢܚܝܐ، ܐܗܐ ܡܢܕܝ ܡܕܟܪܝ ܡܩܕܡ ܥܕܢܐ ܪܒܐ ܐܝܩܪܐ ܓܘܪܐ ܝܠܗ ܩܬܢ. ܐܚܘܢܐ ܝܘܣܦ، ܡܨܝܬ ܝܗܒܬ ܠܢ ܚܕܐ ܡܕܥܢܘܬܐ ܟܬܝܡܬܐ ܒܘܬ ܓܢܘܟܘܢ ܩܕܡ ܐܙܠܚ ܠܩܕܡܐ ܘܡܫܡܥܬ ܠܢ ܚܕܟܡܐ ܡܢ ܙܡܝܪ̈ܝܬܐ ܕܝܘܟܘܢ. ܐܢܐ ܒܩܕܡܝܘܬܐ ܝܗܒܢ ܪܒܐ ܫܠܡܐ ܩܐ ܓܢܐ، ܩܐ ܡܣܩܕܬܐ ܕܓܢܗ ܡܢܢ، ܡܢ ܟܠܢ، ܡܢ messages، ܟܠ ܚܕ 5 دقيقة ܫܕܪܢ ܚܕ message ܩܐ ܟܠ ܡܢܕܝ ܕܦܐܫ ܡܘܪܝܙܐ، ܦܐܫ ܓܘܓ ܨܦܝܝ، ܝܗܒܚ ܠܟܝ ܫܠܡܐ ܘܐܝܩܪܐ ܘܗܡܫܐ ܡܢܬܝܬܐ، ܥܙܝܙܬܐ. ܐܢܐ ܒܩܕܡܝܘܬܐ، ܐܢܐ ܫܡܝ ܝܠܗ ܓܘܙܦ ܟܟܢ، ܟܠ ܚܕ ܝܕܥ ܠܝ ܒܘܫ، ܐܢܫ̈ܐ ܕܡܥܪܒܐ ܝܕܥܝ ܠܝ ܒܘܫ ܙܘܕܐ ܡܢ ܐܢܫ̈ܐ ܕܡܕܢܚܐ، ܐܦ ܐܢ ܡܕܢܚܝ̈ܐ ܝܕܥܝ ܠܝ ܪܒܐ. ܐܝܢܐ ܐܢܐ ܝܠܝ ܚܕ ܦܪܨܘܦܐ، ܚܕ ܥܝܒܐ ܝܠܗ ܕܐܡܪ ܥܠ ܓܢܝ ܐܡܢܐ، ܐܝܢܐ ܡܚܝܢܐ ܕܩܝܬܪܐ ܘܐܝܬ ܠܝ ܚܕ ܚܘܪܙܐ، ܡܩܪܒܢܐ ܕܚܘܪܙܐ ܝܘܢ ܓܘ ܐܣܝܪܝܐ TV، ܐܝܬ ܠܝ talk show ܕܝܝ، ܕܫܡܗ ܓܘܙܦ ܟܟܢ live show. ܟܐ ܡܝܬܝܢ ܗܘܐ ܙܡܪ̈ܐ ܘܝܥܒܕܚ ܚܘܪܙܐ ܡܒܣܡܢܐ، ܡܙܡܪܐ، ܡܢ ܓܚܟܐ ܘܗܕܟܐ ܡܢܕܝܢ̈ܐ. ܐܢܐ ܝܠܝ ܒܒܐ ܕܐܪܒܥܐ ܝܠ̈ܐ، ܬܪܝ ܒܢܬ̈ܐ ܘܬܪܝ ܒܢܘܢ̈ܐ، ܘܐܘܦ ܙܐ ܦܝܫ ܠܝ ܗܕܝܐ ܣܒܘܢܐ، ܐܝܬ ܠܝ ܚܕܐ ܢܘܚܬܐ، ܘܡܐܟܐ ܐܡܪܢ ܫܠܡܝ ܩܐ ܟܠܗ ܐܢܫ̈ܐ ܕܒܝܬܝ ܘܛܠܒܢ ܥܐܕܐ ܒܪܝܟܐ ܒܠܥܙܐ ܡܕܢܚܝܐ. ܐܝܢܐ ܒܥܝܢ ܐܢܐ ܡܫܡܥܢ ܚܕܟܐ ܩܐ ܐܢܫ̈ܐ ܕܝܢ ܘܡܘܚܒܢ ܕܓܒܐ ܡܕܢܚܝܐ، ܚܕܟܐ ܒܠܥܙܐ ܡܥܪܒܝܐ، ܡܣܒܒ ܠܐ ܝܕܥܢ ܟܡܐ ܫܡܥܝ ܠܗ، ܡܣܒܒ ܐܘܡܬܐ ܐܬܘܪܝܬܐ ܗܡܫܐ ܓܪܓ ܟܐ ܬܚܪܚ، ܓܪܓ ܠܐ ܡܢܫܚ ܗܡܫܐ ܐܘܡܬܐ ܐܬܘܪܝܬܐ ܐܝܬ ܠܗ ܬܪܝ ܠܥܙ̈ܐ، ܝܠܗܘܢ ܠܥܙܐ ܡܥܪܒܝܐ ܘܡܕܢܚܝܐ. ܠܝܬ ܐܘܦ ܚܕܐ ܐܘܡܬܐ ܓܘ ܕܘܢܝܐ ܠܝܬ ܕܐܝܬ ܠܗ ܐܚܟܝ ܚܕ ܠܥܙܐ. ܟܠܗ ܐܡܘܬ̈ܐ ܕܕܘܢܝܐ، ܟܠܗ ܐܬܪ̈ܘܬܐ ܕܕܘܢܝܐ ܐܝܬ ܠܗܘܢ ܒܘܫ ܙܘܕܐ ܡܢ ܬܪܝ ܘܬܠܬܐ ܘܐܪܒܥܐ ܘܚܡܫܐ ܘ10 ܠܥܙ̈ܐ. ܦܐ ܐܚܢܢ ܐܝܬ ܠܢ ܬܪܝ ܠܥܙ̈ܐ ܪ̈ܫܝܐ ܝܠܗܘܢ ܡܥܪܒܝܐ ܘܡܕܢܚܝܐ. ܘܐܗܐ ܡܢܕܝ ܠܐ ܡܢܫܚ ܠܗ ܘܦܝܫܚ، ܬܗܘܐ ܠܢ ܐܝܩܪܐ ܘܚܩܪܐ ܘܐܝܩܪܐ ܒܬܪܘܝ، ܕܐܢܝ ܝܠܗܘܢ ܝܪܬܘܬܐ ܘܥܬܪܐ، ܥܬܝܪܘܬܐ ܩܐ ܐܘܡܬܢ ܐܬܘܪܝܬܐ. ܐܢܐ ܒܥܝܢ ܗܡܙܡܢ ܚܕܟܡܐ ܚܒܪ̈ܢܐ ܒܡܥܪܒܝܐ ܐܢ ܝܗܒܝܬ ܠܝ ܦܣܣܐ، ܣܒܒ ܒܥܝܢ ܡܫܡܥܢܘܟܘܢ ܡܥܪܒܝܐ. ܟܘܡܢܘ ܫܠܘܡܐ ܘܒܫܝܢܐ ܠܟܠܝܟܘܢ، ܠܘܚܕܟܘܢ ܦܪܓ، ܗܪܟܐ ܡܘ ܐܬܪܐ ܕܣܘܝܕ، ܗܪܟܐ ܥܡܝܟܘܢ ܓܘܙܦ ܟܟܢ، ܛܠܝܒ ܡܢܝ ܡܚܘܪܬܘ ܓܢܐ ܕܣܡܢܘ ܫܡܘ ܕܡܫܬܘܬܦܘܢܘܬܘ ܒܬܚܪܙܬܬܐ ܕܟܬܝܒܐ ܕܥܐܕܘ ܘܕܪܝܫܐ ܕܫܬܘ. ܐܘܢܘ ܡܢ ܟܠܦܘܣ ܠܟܘ ܚܘܫܘܢ ܪܘܚܝ ܙܡܘܪܘ ܥܡ، ܒܣ ܟܘ ܒܥܢܘ ܩܘܠܝ ܕܚܘܕܡ ܥܣܒܘܬܘ ܕܟܘ ܒܥܢܘ، ܝܥܢܝ ܐܘܢ ܩܘܫܝܕܝ ܟܘ ܙܡܪܢܘ ܐܥܡܐ ܠܫܢ ܕܚܘܕܡ ܥܣܒܘܬܘ ܕܙܡܪܬܘ ܠܐ ܬܝܘ ܙܝܬ ܡܘܚܐ. ܐܘܢܘ ܢܩܘܫܘ ܕܩܝܬܘܪܘ ܐܘ ܟܬܠܝ ܚܘܪܙܘ، ܐܘ ܟܬܠܝ ܬܚܪܙܬܘ ܪܘܚܝ ܒܐܣܝܪܝܐ ܛܝܒܐ ܚܕ ܟܘ ܕܥܠܝ. ܡܪܟܐ ܥܠ ܕܪܒܘ ܕܗܓܝܢܐ ܐܬܘܪܝܐ ܟܘ ܒܥܢܘ ܛܠܒܢܘ ܥܐܕܘ ܒܪܝܟܘ ܠܣܘܪ̈ܝܐ ܕܒܪܝܬܘ ܟܠܗ. ܐܚܢܢ ܟܡܝܢܐ ܣܘܪ̈ܝܐ، لأنه ܟܝܬܘ ܐܝ ܣܘܪܝܘܬܘ، ܐܝ ܐܘܡܬܘ ܣܘܪܝܝܬܘ ܟܬܠܐ ܬܪܝ ܠܥܙ̈ܐ ܪ̈ܫܘܝܐ، ܠܥܙܘ ܡܥܪܒܘܝܘ ܘܠܥܙܘ ܡܕܢܚܘܝܘ. ܐܚܢܢ ܟܡܝܢܐ ܠܗ ܒܣܘܪܝܬ، ܐܚܢܢ ܟܡܠܝܢܐ ܒܣܘܪܝܬ، ܗܢ ܟܡܠܝ ܒܣܘܪܬ. ܠܫܢܘ ܚܝܘ ܐܘܡܬܘ ܚܕܘܝܘ ܟܠܘܙܡ ܝܠܦܝܢܐ ܕܫܡܥܝܢܐ ܠܬܪܝ ܠܥܙ̈ܐ. ܘܕܝܠܗ ܢܘܝܬܝ ܐܓܪܬܝ ܕܝ ܠܙܡܘܪ̈ܐ ܡܕܢܚܘܝܐ، ܐܓܪܬܝ ܝܠܗ ܕܝܠܢܐܝܬ ܩܐ ܙܡܪ̈ܢ، ܗܡܫܐ ܩܐ ܙܡܪ̈ܢ ܡܕܢܚܝܐ، ܕܡܥܒܪܝ ܙܡܪܐ ܡܥܪܒܝܐ ܓܘ ܚܘܪܙܐ ܕܡܫܬܘܝܬ̈ܐ ܕܝܗܝ، ܩܕ ܐܢܫ̈ܐ ܐܬܘܪ̈ܝܐ ܫܡܥܝ ܘܝܕܥܝ ܐܘܦ ܐܗܐ ܠܥܙܐ ܝܠܗ ܕܝܗܝ، ܠܐ ܝܠܗ ܕܐܢܫ̈ܐ ܐܚܪ̈ܢܐ. ܐܗܐ ܠܥܙܐ ܝܠܗ ܕܐܬܘܪܝܘܬܐ، ܐܝܬܠܗ ܬܪܝ ܠܥܙ̈ܐ. ܒܠܟܐ ܡܣܩܕ ܠܝ ܓܢܘܟܘܢ ܒܐܢܝ ܚܒܪ̈ܢܐ، ܐܝܢܐ ܗܡܫܐ ܒܥܝܢ ܐܡܪܢ ܩܕ ܐܢܫ̈ܐ ܝܕܥܝ ܐܝܬܠܢ ܬܪܝ ܠܥܙ̈ܐ ܕܠܐ ܡܢܫܚ ܠܗܘܢ. ܐܘܢܘ ܐܕܝܘܡ ܪܚܡ ܠܝ ܕܡܩܕܡܢܘ ܟܡܐ ܙܡܪܝܘܬܐ ܐܘ ܡܓܪܒܢܘ ܕܡܩܕܡܢܘ ܟܡܐ ܙܡܪܝܘܬܐ، ܡܩܕܡܢܘ ܙܡܪܬܘ ܒܩܕܡܝܬܘ ܕܥܐܕܘ، ܕܟܬܝܘ ܗܘܪܘ ܥܝܢ ܒܘܦܪܬܘ، ܡܩܕܡܝܢܐ ܠܗ ܥܠ مناسبة ܕܥܐܕܘ ܙܥܘܪܘ، ܕܟܡܝܢܐ ܥܐܕܘ ܒܪܝܟܘ، ܘܕܗܘܐ ܫܝܢܘ ܘܚܠܡܘܢܘ ܛܒܘ ܠܥܡܘ ܒܘ ܙܒܢܘ ܒܝܫܢܘ ܕܟܘܪܘܢܐ. ܗܕܝܐ ܡܩܪܘܢܐ ܩܬܘܟܘܢ ܚܕ ܙܡܪܬܐ ܒܠܥܙܐ ܡܥܪܒܝܐ ܐܘ ܠܫܢܐ ܣܦܪܝܐ، ܕܝܠܗ ܕܝܠܢܐܝܬ ܩܐ ܥܐܕܐ ܙܥܘܪܐ، ܩܐ ܡܘܠܕܐ ܕܡܫܝܚܐ. ܒܫܡܥܐ ܝܬܘܢ ܨܦܝܝ؟ ܠܐ ܝܕܥܢ ܕܐܟܝ ܝܦܠܛ. ܪܒܐ ܨܦܝܝ. ܨܦܝܝ ܝܢܐ. ܨܦܝܝ، ܐܘܟܝ. ܗܘܪܘ ܥܝܢ ܒܘܦܪܬܘ ܩܘܠ ܚܕ ܘܦܨܝܚܘ، ܝܠܕ ܠܢ ܒܐܡܪܬܘ ܡܘܪܝܘ ܡܫܝܚܘ. ܗܘܪܘ ܥܝܢ ܒܘܦܪܬܘ ܩܘܠ ܚܕ ܘܦܨܝܚܘ، ܝܠܕ ܠܢ ܒܐܡܪܬܘ ܡܘܪܝܘ ܡܫܝܚܘ. ܫܘܒܚܘ ܠܐܠܗܘ ܒܪܘܡܘ، ܠܐܪܥܘ ܫܝܢܘ ܘܫܠܘܡܘ، ܚܕܘܬܘ ܠܟܠܗ ܥܠܡܘ. ܗܘܪܘ ܥܝܢ ܒܘܦܪܬܘ ܩܘܠ ܚܕ ܘܦܨܝܚܘ، ܝܠܕ ܠܢ ܒܐܡܪܬܘ ܡܘܪܝܘ ܡܫܝܚܘ. ܡܢ ܥܘܡܩܐ ܥܠܘܝܐ ܙܡܪ ܚܝܠܘܬܘ، ܡܢ ܥܘܡܩܐ ܬܚܬܘܝܐ ܪܥܘܬܘ. ܡܢ ܥܘܡܩܐ ܥܠܘܝܐ ܙܡܪ ܚܝܠܘܬܘ، ܡܢ ܥܘܡܩܐ ܬܚܬܘܝܐ ܪܥܘܬܘ. ܫܘܒܚܘ ܠܐܠܗܘ ܒܪܘܡܘ، ܠܐܪܥܘ ܫܝܢܘ ܘܫܠܘܡܘ. ܫܘܒܚܘ ܠܐܠܗܘ ܒܪܘܡܘ، ܠܐܪܥܘ ܫܝܢܘ ܘܫܠܘܡܘ، ܚܕܘܬܘ ܠܟܠܗ ܥܠܡܘ. ܝܘܢܣ ܩܘ ܫܦܝܪܘ ܫܒܪܘܢܘ ܛܒܘ، ܐܠܗܘ ܫܪܝܪܘ ܦܘܪܩܘ ܪܒܘ. ܝܘܢܣ ܩܘ ܫܦܝܪܘ ܣܒܘܢܘ ܛܒܘ، ܐܠܗܘ ܫܪܝܪܘ ܦܘܪܩܘ ܪܒܘ. ܫܩܝܠܝ ܡܝܟܪܘܦܘܢ ܡܬܘܠܝ ܥܠ ܛܒܠܝܬܐ ܩܕ ܦܠܛܐ ܨܦܝܝ، ܠܐ ܝܕܥܢ ܦܠܛ ܠܗ ܨܦܝܝ. ܪܒܐ ܨܦܝܝ ܠܗ، ܒܣܝܡܐ ܪܒܐ. ܒܣܝܡܐ ܪܒܐ، ܚܝܬ، ܚܝܬ. ܟܡܐ ܕܠܝ ܥܕܢܐ ܦܪܩ ܠܗ ܩܕ ܝܕܥܢ ܕܠܐ ܫܩܠܢ ܥܕܢܐ ܐܢ ܐܝܬܠܘܟ ܚܕ ܡܢܕܝ ܕܐ ܐܡܪܬ، 2 ܕܩܝܩ̈ܐ 3 ܥܕܢܐ ܒܬ ܝܗܒܚ ܠܘܟ، ܩܕ ܡܝܬܚ ܠܗܘܢ ܐܢ ܐܚܪ̈ܢܐ ܐܪ̈ܚܢ ܝܩܝܪ̈ܐ. ܐܝܬܠܝ ܚܕܐ ܙܡܪܬܐ ܐܚܪܬܐ ܒܝܡ ܐܡܪܢ ܩܬܘܟܘܢ ܚܕ ܬܪܝ ܓܪ̈ܓܐ ܡܢܗ ܕܝܠܗ ܥܠ ܠܫܢܐ ܥܡܡܝܐ، ܝܥܢܝ ܣܘܪܬ ܡܥܪܒܝܐ، ܕܝܠܗ ܢܐܝܬ ܥܠ ܪܫܐ ܕܫܢܬܐ ܡܘܠܕܝܬܐ ܝܥܢܝ. ܪܒܐ ܨܦܝܝ. ܐܡܪܢ ܩܬܘܟܘܢ. ܐܩܕܘܢ ܡܝܩܪܐ ܓܘܙܦ. ܐܕܝܘܡ ܪܫܐ ܕܫܢܬܐ، ܥܐܕܐ ܚܕܬܐ ܕܡܘܠܕܐ، ܩܘܝܡ ܐܪܬܐ ܕܒܝܬ ܠܚܡ، ܣܓܕܐ ܡܠܟܐ ܠܝܠܘܕܐ. ܐܕܝܘܡ ܪܫܐ ܕܫܢܬܐ، ܥܐܕܐ ܚܕܬܐ ܕܡܘܠܕܐ، ܩܘܝܡ ܐܪܬܐ ܕܒܝܬ ܠܚܡ، ܣܓܕܐ ܡܠܟܐ ܠܝܠܘܕܐ. ܐܕܠܠܝܐ ܠܝܬܐ ܫܢܬܐ، ܟܕ ܫܘܗܪܝܢܐ ܠܣܦܪܝܬܐ، ܟܕ ܠܗ ܥܡܐ ܒܛܠܢܐ، ܘܐܚܢܢ ܠܝܬܠܢ ܡܕܪܫܬܐ. ܐܕܠܠܝܐ ܠܝܬܐ ܫܢܬܐ، ܟܕ ܫܘܗܪܝܢܐ ܠܣܦܪܝܬܐ، ܟܕ ܠܗ ܥܡܐ ܒܛܠܢܐ، ܘܐܚܢܢ ܠܝܬܠܢ ܡܕܪܫܬܐ. ܐܕܝܘܡ ܪܫܐ ܕܫܢܬܐ، ܥܐܕܐ ܚܕܬܐ ܕܡܘܠܕܐ، ܩܘܝܡ ܐܪܬܐ ܕܒܝܬ ܠܚܡ، ܣܓܕܐ ܡܠܟܐ ܠܝܠܘܕܐ. ܐܕܝܘܡ ܪܫܐ ܕܫܢܬܐ، ܥܐܕܐ ܚܕܬܐ ܕܡܘܠܕܐ، ܩܘܝܡ ܐܪܬܐ ܕܒܝܬ ܠܚܡ، ܣܓܕܐ ܡܠܟܐ ܠܝܠܘܕܐ. ܒܣܝܡܐ ܪܒܐ ܡܝܩܪܐ ܓܘܙܦ، ܒܣܝܡܐ ܪܒܐ، ܚܝܬ، ܚܝܬ. ܒܫܝܢܐ ܒܝܘܟܘܢ. ܚܕܐ ܓܗܐ ܐܚܪܬܐ ܛܠܒܢ ܥܐܕܐ ܒܪܝܟܐ ܩܐ ܟܠ ܒܢܝ̈ ܐܘܡܬܝ، ܕܠܐ ܬܦܘܬ ܫܡܢ̈ܐ، ܥܕܬܘܬ̈ܐ، ܐܝܟܐ ܕܗܘܝ، ܣܒܒ ܝܘܚ ܚܕܐ ܐܘܡܬܐ ܕܠܐ ܦܘܪܫܘܢܝܐ ܕܥܕܬܘܬ̈ܐ. ܐܗܐ ܡܢܕܝ ܕܠܐ ܡܢܫܚ ܠܗ ܘܕܠܐ ܦܘܪܫܘܢܝܐ ܕܠܥܙ̈ܐ. ܚܕܘ ܐܘܡܬܘܢ، ܐܘܡܬܐ ܣܘܪܝܝܬܐ، ܐܘܡܬܐ ܐܬܘܪܝܬܐ ܐܡܪܚ ܠܗ ܒܠܥܙܐ ܡܕܢܚܝܐ، ܒܠܥܙܐ ܡܥܪܒܝܐ ܐܡܪܚ ܠܗ ܐܘܡܬܐ ܣܘܪܝܝܬܐ ܐܘ ܐܬܘܪܝܬܐ ܝܠܗ ܚܕ، ܠܝܬ ܦܘܪܫܘܢܝܐ أبداً. ܦܛܠܒܢ ܫܠܡܝ ܘܐܝܩܪܝ ܩܐ ܟܠܘܟܘܢ، ܘܗܘܝܬܘܢ ܪܒܐ ܒܣܝܡ̈ܐ ܥܠ ܕܐܗܐ ܚܘܪܙܐ ܒܣܝܡܐ، ܘܫܠܡܝ ܘܚܘܒܝ ܩܐ ܟܠ ܡܫܪܟܢ̈ܐ، ܟܠ ܡܫܘܬܦܢ̈ܐ ܕܐܗܐ ܚܘܪܙܐ، ܡܢ ܙܡܪ̈ܐ ܘܡܠܢ̈ܐ ܘܐܡܢ̈ܐ، ܚܒܪ̈ܘܬܝ ܟܠܝܗܝ. ܫܠܡܝ ܘܚܘܒܝ. ܬܘܕܝ، ܬܘܕܝ ܓܘܙܦ، ܒܣܡܐ ܓܢܘܟܘܢ. ܒܣܡܐ ܓܢܘܟܘܢ ܐܡܢܢ ܝܩܝܪܐ ܘܡܘܚܒܐ، ܘܗܘܝܬܘܢ ܪܒܐ ܪܒܐ ܒܣܝܡ̈ܐ ܕܫܘܪܟ ܠܘܟܘܢ ܥܡܢ ܐܕܝܘܡ. ܫܝܢܐ. ܝܩܝܪܬܐ ܓܢܐ. ܪܒܝ ܣܡܝܪ، ܒܚܫܒܢ ܡܛܐ ܠܢ ܥܠ ܕܗܝ ܥܕܢܐ ܕܡܫܡܥܚ ܠܗ ܐܓܪܬܐ ܕܙܡܪܬܐ ܢܝܢܐ ܕܝܠܘܢ ܡܢ ܡܕܝܢܬܐ ܕܡܘܣܟܘ. ܐܝ ܕܝܠܗ ܒܙܡܪܐ ܒܠܫܢܐ ܦܪܢܣܝܐ ܣܗܡܐ ܙܘܕܐ، ܒܠܫܢܐ ܐܝܛܠܢܝܐ، ܒܠܫܢܐ ܐܘܪܘܣܢܝܐ. ܐܕܝܐ ܐܓܪܬܐ ܒܬ ܗܘܝܐ ܒܠܫܢܐ ܐܘܪܘܣܢܝܐ ܘܐܢܐ ܒܬ ܬܪܓܡܢܗ ܩܬܘܟܘܢ. ܬܝܡܘܢ ܫܡܥܚ ܠܗ ܐܓܪܬܐ ܕܢܝܢܐ. ܫܠܡܐ ܠܘܟܘܢ ܐܬܘܪ̈ܝܐ. Я приветствую весь ассирийский народ всего мира и хочу от души поздравить всех нас с наступающим Новым годом, с наступающим Рождеством Христовым. И, конечно, пожелать много счастья, много любви, много здоровья. Мне очень приятно, что я имею эту возможность поздравить мой ассирийский народ с Новым годом. И, конечно, я как певица, которая не пою ассирийские песни, но я мечтаю, что когда-нибудь я всё-таки буду их петь. И я пою европейский репертуар, но я никогда не забываю сказать со сцены, что я ассирийка. ܡܝܩܪܬܐ ܢܝܢܐ ܒܕܪܝܐ ܝܠܗ ܫܠܡܐ ܥܠ ܟܠ ܦܪ̈ܓܢܢ، ܥܠ ܟܠ ܒܢܝ̈ ܐܘܡܬܢ، ܘܪܒܐ ܒܚܕܝܐ ܝܠܗ ܘܐܡܪܐ ܝܠܗ ܪܒܐ ܒܚܕܝܐ ܝܘܢ ܩܕ ܐܝܬ ܠܝ ܐܗܐ ܦܪܣܬ ܩܕ ܒܪܟܢ ܥܐܕܐ ܘܫܢܬܐ ܚܕܬܐ ܕܒܐܬܝܐ ܝܠܗ ܥܠ ܟܠܘܟܘܢ، ܥܠ ܟܠ ܒܢܝ̈ ܐܘܡܬܝ ܩܕ ܐܕܝܐ ܩܬܝ ܒܚܙܝܐ ܘܒܫܡܥܐ ܝܢܐ، ܐܦܢ ܕܐܢܐ ܠܐ ܝܘܢ ܗܡܙܘܡܐ ܒܠܫܢܐ ܕܝܡܐ، ܐܝܢܐ ܐܢܐ ܒܟܠ ܠܒܝ ܝܘܢ ܥܡܘܟܘܢ ܘܒܩܨܐ ܪܡܐ ܗܡܫܐ ܒܐܡܪܐ ܝܘܢ ܩܕ ܐܢܐ ܝܘܢ ܐܬܘܪܝܬܐ. И что мы, как, не имея своего государства, как этнос, мы сохранились. И я всегда, вот честно вам могу сказать, что я не перестаю удивляться, насколько у нас сильная генетическая память. ܘܐܢܐ ܪܒܐ ܒܚܕܝܐ ܝܘܢ ܩܕ ܐܢܐ ܝܘܢ ܐܬܘܪܝܬܐ، ܘܪܒܐ ܒܚܕܝܐ ܝܘܢ ܩܕ ܕܡܐ ܕܐܬܘܪ̈ܝܐ ܒܓܪܝܐ ܝܠܗ ܓܘ ܘܪܝܕܐ ܕܝܝ. То, что мы, память предков, можно сказать, которую мы сохранили. Поэтому как этнос мы сохранились: и музыка, и язык, и танцы. Очень красивые ассирийские. ܘܐܚܢܢ ܗܠ ܐܕܝܐ ܦܝܫܐ ܝܘܚ، ܐܚܢܢ ܚܘܡܝܐ ܝܘܚ ܪܩܕܢ ܘܙܡܪܢ ܘܬܫܥܝܬܢ، ܗܝܝܘܬܢ، ܘܗܠ ܐܕܝܐ ܐܚܢܢ ܝܘܚ. И я хочу сказать мою заветную мечту. Но я думаю, что я повторю мечту всех ассирийцев, чтобы когда-нибудь мы вернулись на наши исконные земли и на территории, те, которые нам принадлежали много веков назад. ܘܐܢܐ ܐܝܬ ܠܝ ܚܕܐ ܨܠܡܢܬܐ، ܘܒܚܫܒܢ ܐܝܐ ܨܠܡܢܬܐ ܠܐ ܝܠܗ ܐܚܟܝ ܐܕܝ، ܝܠܗ ܕܟܠ ܒܢܝ̈ ܐܘܡܬܝ، ܩܕ ܐܚܢܢ ܕܥܪܚ ܥܠ ܐܬܪܐ ܕܝܢ، ܩܕ ܐܚܢܢ ܗܘܝ ܠܢ ܐܬܪܐ ܕܓܢܢ، ܗܘ ܐܬܪܐ ܓܢܒܪܐ ܩܕ ܐܚܢܢ ܬܘܠܩ ܠܢ. И я бы назвала бы эту страну Родина-мать Ассирия. Может быть, мы этого не увидим, но пусть наши потомки это увидят. И, конечно, дорогие ассирийцы, мы сильны, когда мы вместе. Мы должны быть вместе, мы должны объединяться и дружить, и общаться. И я хочу сказать, что, в общем-то, когда мы вместе, мы сила. Мои отдельные благодарности, конечно, Жанне Юхановой за возможность поздравить мой народ с Новым годом. И я ܘܒܠܟܐ ܕܐܚܢܢ ܠܐ ܡܛܚ ܥܠ ܕܗܘ ܢܝܫܢ، ܠܐ ܚܙܚ ܠܐܬܪܢ، ܐܝܢܐ ܗܡܘܢܐ ܝܘܢ ܝܘܒܠܐ ܕܒܐܬܝܐ ܝܠܗ ܡܢ ܒܬܪ ܕܝܢ ܒܬ ܡܛܐ ܥܠ ܕܐܗܐ ܢܝܫܐ، ܘܒܬ ܫܩܠܝ ܠܗ ܐܬܪܐ ܘܒܬ ܗܘܝ ܓܘ ܐܬܪܐ. ܘܪܒܐ ܐܢܢܩܝܬܐ ܝܠܗ ܩܕ ܐܚܢܢ ܗܘܚ ܚܘܝܕܐ ܥܡ ܐܘܕܠܐ. ܚܘܝܕܐ ܝܠܗ ܟܡ ܐܢܢܩܝܐ ܩܐ ܐܘܡܬܐ ܕܝܢ. ܐܚܢܢ ܠܙܡ ܗܘܚ ܚܘܒܢ̈ܐ ܥܡ ܐܘܕܠܐ، ܐܝܕܐ ܒܐܝܕܐ ܘܗܝ ܥܕܢܐ ܒܬ ܡܛܚ ܥܠ ܢܝܫܢ. ܘܐܝܬ ܠܝ ܩܘܒܠܛܝܒܘܬܐ ܪܒܬܐ ܡܢ ܗܓܝܢܐ ܐܬܘܪܝܐ ܩܐ ܕܐܗܐ ܦܪܣܬ ܩܕ ܐܢܐ ܐܘܕܝܘܝܐ ܠܝ ܩܐ ܒܪܟܬܐ ܕܥܐܕܐ ܘܫܢܬܐ ܚܕܬܐ ܩܐ ܒܢܝ̈ ܐܘܡܬܝ. Я люблю мой народ, и я горжусь, что я ассирийка. И, дорогие друзья, поздравляю вас с Новым годом. Будьте счастливы, будьте здоровы. Пусть Господь хранит нас всех для того, чтобы мы смогли дальше верить и надеяться, что мы всё-таки вернёмся на нашу родину, Ассирию. С Новым годом! ܐܢܐ ܪܒܐ ܡܚܘܒܐ ܝܘܢ ܐܘܡܬܐ ܕܝܝ ܘܡܫܬܗܘܪܐ ܝܘܢ ܩܕ ܐܢܐ ܝܘܢ ܐܬܘܪܝܬܐ، ܘܚܕܐ ܓܗܐ ܐܚܪܬܐ ܫܢܬܐ ܚܕܬܐ ܘܥܐܕܐ ܗܘܝ ܒܪܝܟܐ ܥܠ ܟܠ ܚܕ ܡܢܘܟܘܢ، ܘܗܘܝܬܘܢ ܚܕܝܐ ܦܨܝܚܐ ܘܣܠܡܬ، ܘܐܠܗܐ ܚܡܝ ܠܗܘܢ ܐܬܘܪ̈ܝܐ ܓܘ ܟܠ ܕܘܢܝܐ. D'inverno il sole è stanco, a letto presto se ne va, non ce la fa più, non ce la fa più. La notte adesso scende con le sue mani fredde su di me, Ma che freddo fa, ma che freddo fa. Basterebbe una carezza per un cuore di ragazza, forse allora sì che t'amerai. Cos'è la vita senza l'amore? È solo un albero che foglie non ha più. Ehi, sai, sai, il vento, un vento freddo, come le foglie e le speranze butta giù. Ma questa vita cos'è se manchi tu? Mi sento una farfalla che sui fiori non vola più, che non vola più, che non vola più. Mi son bronzata al fuoco del tuo grande amore che si è spento già. Ma che freddo fa, ma che freddo fa. Tu ragazzo m'hai delusa, hai rubato dal mio viso quel sorriso che non tornerà. Cos'è la vita senza l'amore? È solo un albero che foglie non ha più. Ehi, sai, sai, il vento, un vento freddo, come le foglie e le speranze butta giù. Ma questa vita cos'è se manchi tu? Cos'è la vita senza l'amore? È solo un albero che foglie non ha più. Ehi, sai, sai, il vento, un vento freddo, come le foglie e le speranze butta giù. Ma questa vita cos'è se manchi tu? Non mi ami più, che freddo fa. Cos'è la vita se manchi tu? Ma questa vita cos'è se manchi tu? ܦܪ̈ܓܢܢ ܡܘܚܒ̈ܐ، ܡܛܐ ܠܗ ܥܕܢܐ ܫܡܥܚ ܠܗ ܐܓܪܬܐ ܕܥܠܝܡܬܐ ܐܬܘܪܝܬܐ ܡܢ ܐܬܪܐ ܕܟܢܕܐ، ܙܡܪܬܐ ܒܙܡܪܐ ܝܠܗ ܙܡܪܐ ܐܟܕܝܡܝܐ، ܙܡܪܐ ܟܠܣܝܟ، ܙܡܪܬܐ ܕܐܘܦܪܐ، ܣܘܦܪܢܘ، ܥܙܝܙܬܐ ܓܢܝܠ ܝܘܣܦ. ܘܒܐܝܢ ܠܐ ܡܨܝܐ ܐܕܝܘܡ ܫܪܟܐ ܥܡܢ ܓܘ ܚܘܪܙܐ ܚܝܐ، ܐܝܢܐ ܐܓܪܬܗ ܫܘܕܪܬܐ ܝܠܗ ܩܐ ܐܘܡܬܐ ܘܬܪܝ ܙܡܪ̈ܝܬܐ ܗܡ ܗܕܐ ܫܘܕܪܬܐ ܝܠܗ ܥܠ ܐܝܩܪܐ ܕܟܠ ܚܕ ܡܢܘܟܘܢ ܦܪ̈ܓܢܢ ܡܘܚܒ̈ܐ ܩܕ ܐܕܝܐ ܥܡܢ ܝܬܘܢ. ܦܩܕܘܢ ܫܡܥܚ ܠܗ ܐܓܪܬܐ ܕܥܙܝܙܬܐ ܓܢܝܠ ܝܘܣܦ. Silent night, holy night, all is calm, all is bright, round yon virgin mother and child, holy infant, so tender and mild, sleep in heavenly peace, sleep in heavenly peace. ܫܠܡܐ ܠܘܟܘܢ ܦܘܪ̈ܓܢܐ ܡܘܚܒ̈ܐ، ܫܡܝ ܓܢܝܠ ܝܘܣܦ. ܐܢܐ ܝܘܢ soprano opera singer ܡܢ Toronto, Canada. ܒܪܘܟܘܢ ܥܐܕܐ ܘܪܫܐ ܕܫܢܬܐ ܕܟܠܘܟܘܢ ܗܘܐ ܒܪܝܟܐ. ܘܒܣܝܡܐ ܪܒܐ ܗܓܝܢܐ ܐܬܘܪܝܐ ܩܐ ܕܐܝܐ ܦܘܪܣܬ، ܘܒܣܝܡܬܐ ܪܒܐ ܥܙܝܙܬܐ ܓܢܐ ܘܥܙܝܙܐ ܣܡܝܪ. ܗܕܝܐ ܫܒܩܢܘܟܘܢ ܡܢ ܬܪܝ ܙܡܪ̈ܝܬܐ، ܩܕܡܝܬܐ ܝܠܗ Silent Night، ܐܘ ܠܝܠܐ ܫܠܝܐ. ܙܡܪܢ ܠܫܢܐ ܕEnglish ܘܠܫܢܐ ܕܝܢ. ܙܡܝܪܬܐ ܕܬܪܝ ܝܠܗ Rejoice Greatly, O Daughter of Zion, from Handel's oratorio, The Messiah. ܝܗܘܐ live performance from the University of Toronto's Christmas concert. I hope you enjoy. ܒܣܝܡܐ ܪܒܐ. ܦܪ̈ܓܢܢ ܡܘܚܒ̈ܐ، ܫܡܥ ܠܘܟܘܢ ܩܠܐ ܫܦܝܪܐ، ܩܠܐ ܒܣܝܡܐ ܕܥܙܝܙܬܐ ܓܢܝܠ ܝܘܣܦ ܡܢ ܐܬܪܐ ܕܟܢܕܐ، ܘܐܕܝܐ ܐܙܠܚ ܠܩܕܡܐ ܓܘ ܚܘܪܙܐ ܕܝܢ. ܒܚܘܪܙܐ ܕܗܓܝܢܐ ܐܬܘܪܝܐ ܝܘܚ ܥܡܘܟܘܢ ܩܐ ܒܪܟܬܐ ܕܥܐܕܐ ܘܫܢܬܐ ܚܕܬܐ ܕܒܐܬܝܐ ܝܠܗ ܥܠ ܟܠ ܒܢܝ̈ ܐܘܡܬܢ، ܡܢܝ ܐܝܟܐ ܕܒܚܝܐ ܝܬܘܢ، ܠܐ ܦܪܫܘܢܝܐ، ܕܐܟܝ ܕܦܘܩܕ ܠܗ ܡܩܪܐ ܓܘܙܦ ܟܟܢ، ܡܢܝ ܒܡܘܕܝ ܠܥܙܐ ܗܡܙܘܡܐ ܝܠܗ، ܠܥܙܐ ܡܥܪܒܝܐ، ܠܥܙܐ ܡܕܢܚܝܐ، ܐܚܢܢ ܝܘܚ ܚܕܐ ܐܘܡܬܐ، ܐܚܢܢ ܐܝܬܠܢ ܚܕ ܠܫܢܐ، ܐܚܢܢ ܐܝܬܠܢ ܚܕ ܫܡܐ ܘܚܕܐ ܐܬܐ. ܐܙܠܚ ܠܩܕܡܐ ܓܘ ܚܘܪܙܢ، ܟܠ ܚܘܪܙܐ ܕܗܓܝܢܐ ܐܬܘܪܝܐ ܡܨܝܬܘܢ ܚܙܝܬܘܢ ܠܗܘܢ ܥܠ website hagionatoriya.com، ܥܠ page ܕܝܢ ܓܘ Facebook ܡܢܕܪܫ ܒܫܡܐ ܕܗܓܝܢܐ ܐܬܘܪܝܐ، ܘܗܡ ܗܕܐ ܥܠ channel ܕYouTube. ܚܘܪܙܐ ܕܝܢ ܦܝܫܐ ܝܢܐ ܦܪܝܣܐ ܥܠ ܢܘܗܕܪܐ Live ܥܠ ܐܝܩܪܐ ܕܟܠ ܦܪ̈ܓܢܢ ܩܕ ܝܢܐ ܓܘ ܐܬܪܐ ܕܐܒܗ̈ܬܢ ܘܥܠ ܐܬܪܐ TV. ܐܕܝܐ ܡܢܕܪܫ ܐܝܬܠܢ ܚܕܐ ܐܓܪܬܐ ܐܚܪܬܐ ܡܢ ܥܙܝܙܬܐ ܐܝܠܘܢܐ ܕܢܗܘ، ܒܠܥܙܐ ܡܥܪܒܝܐ، ܕܐܟܝ ܕܐܡܝܪܢ ܡܢ ܩܕܡ ܥܕܢܐ، ܐܚܢܢ ܝܘܚ ܚܕܐ ܐܘܡܬܐ ܘܝܠܗ ܚܕ ܠܫܢܐ، ܠܐ ܦܪܫܘܢܝܐ ܡܘܕܝ ܠܥܙܐ، ܩܘܪܒܐ ܕ130 ܠܥܙܐ ܐܚܢܢ ܐܝܬܠܢ. ܘܥܙܝܙܬܐ ܐܝܠܘܢܐ ܠܐ ܡܨܝܐ ܗܘܐ ܐܘܕܙܘ ܫܪܟܐ ܗܘܐ ܥܡܢ ܓܘ ܚܘܪܙܐ ܚܝܐ، ܐܝܢܐ ܐܓܪܬܐ ܒܟܠ ܚܘܒܐ ܘܐܝܩܪܐ ܫܘܕܪܬܐ ܝܠܗ ܩܬܘܟܘܢ ܦܪ̈ܓܢܢ ܡܘܚܒ̈ܐ. ܦܩܕܘܢ ܫܡܥܚ ܠܗ ܐܓܪܬܐ ܕܙܡܪܬܐ ܐܬܘܪܝܬܐ ܐܝܠܘܢܐ ܕܢܗܘ. ܥܐܕܐ ܕܡܘܠܘܕܐ ܕܡܪܢ ܝܫܘܥ ܡܫܝܚܐ ܒܪܝܟܐ، ܟܛܠܒܢܐ ܫܢܬܐ ܒܪܝܟܬܐ ܠܗ ܥܡ ܥܐܕܢ ܟܠܗ ܒܒܪܝܬܐ، ܕܗܘܝܐ ܫܢܬܐ ܡܠܝܬܐ ܫܝܢܐ ܘܦܨܝܚܘܬܐ ܘܚܠܡܢܐ ܛܒܐ. ܝܠ̈ܐ ܒܢܬ̈ܐ ܐܙܚ ܠܫܗܪܐ، ܐܕܝܘܡ ܝܘܡܐ ܪܩܕܐ ܙܡܪܐ. ܝܠ̈ܐ ܒܢܬ̈ܐ ܐܙܚ ܠܫܗܪܐ، ܐܕܝܘܡ ܝܘܡܐ ܪܩܕܐ ܙܡܪܐ. ܚܕܟܐ ܓܠܕܝ ܥܕܢܢ ܠܐܪܥܐ، ܚܙܢ ܩܘܡܟ ܡܚܡܝܢ ܢܗܪܐ. ܚܕܟܐ ܓܠܕܝ ܥܕܢܐ ܠܐܪܥܐ، ܚܙܢ ܩܘܡܟ ܡܚܡܝܢ ܢܗܪܐ. ܝܘܢܝܣ ܒܝܬܐ ܒܬ ܙܡܪܢ، ܗܝܓܗ ܕܦܪܚܬ ܒܬ ܕܒܚܢ. ܨܠܚ ܠܢܗܪܐ ܚܘܬ ܐܝܠܢ̈ܐ، ܕܡܝܐ ܕܝܘܢܐ ܝܢܩܝ ܩܒܢ̈ܐ. ܨܠܚ ܠܢܗܪܐ ܚܘܬ ܐܝܠܢ̈ܐ، ܕܡܝܐ ܕܝܘܢܐ ܝܢܩܝ ܩܒܢ̈ܐ. ܚܕܟܐ ܓܠܕܝ ܥܕܢܢ ܠܐܪܥܐ، ܚܙܢ ܩܘܡܟ ܡܚܡܝܢ ܢܗܪܐ. ܚܕܟܐ ܓܠܕܝ ܥܕܢܢ ܠܐܪܥܐ، ܚܙܢ ܩܘܡܟ ܡܚܡܝܢ ܢܗܪܐ. ܝܘܢܝܣ ܒܝܬܐ ܒܬ ܙܡܪܢ، ܗܝܓܗ ܕܦܪܚܬ ܒܬ ܕܒܚܢ. ܨܠܚ ܠܢܗܪܐ ܚܘܬ ܐܝܠܢ̈ܐ، ܕܡܝܐ ܕܝܘܢܐ ܝܢܩܝ ܩܒܢ̈ܐ. ܨܠܚ ܠܢܗܪܐ ܚܘܬ ܐܝܠܢ̈ܐ، ܕܡܝܐ ܕܝܘܢܐ ܝܢܩܝ ܩܒܢ̈ܐ. ܚܕܟܐ ܓܠܕܝ ܥܕܢܢ ܠܐܪܥܐ، ܚܙܢ ܩܘܡܟ ܡܚܡܝܢ ܢܗܪܐ. ܚܕܟܐ ܓܠܕܝ ܥܕܢܢ ܠܐܪܥܐ، ܚܙܢ ܩܘܡܟ ܡܚܡܝܢ ܢܗܪܐ. ܦܪ̈ܓܢܢ ܡܘܚܒ̈ܐ، ܫܡܥ ܠܘܟܘܢ ܩܠܐ ܒܣܝܡܐ ܕܐܝܠܘܢܐ ܕܢܗܘ، ܙܡܪܬܐ ܟܫܝܪܬܐ، ܩܕ ܐܝܬܠܗ ܝܘܠܦܢܐ ܥܠܝܐ ܓܘ ܫܒܝܠܐ ܕܐܘܡܢܘܬܐ، ܓܘ ܫܒܝܠܐ ܕܙܡܪܐ ܐܟܕܝܡܝܐ، ܘܒܐܝܠܘܢܐ ܕܐܟܝ ܙܡܪܬܐ ܕܡܢ ܩܕܡ ܥܕܢܐ ܙܡܝܪܗ ܥܙܝܙܬܐ ܓܢܝܠ، ܩܘܒܠܬܐ ܝܠܗ ܝܘܠܦܢܐ ܐܟܕܝܡܝܐ. ܘܐܕܝܐ ܐܝܬܠܢ ܐܪܚܐ ܝܩܝܪܐ ܡܢ ܐܬܪܐ ܕܣܘܝܕܢ، ܐܢ ܠܐ ܝܘܢ ܒܚܠܛܐ، ܐܪܚܢ ܚܕܟܐ ܛܫܘܐ ܒܐܬܝܐ ܝܢܐ، ܡܝܩܪܐ ܢܦܠ ܫܡܥܘܢ، ܐܢ ܠܐ ܝܘܢ ܒܚܠܛܐ ܝܠܗ ܐܕܝܐ ܥܡܢ. Okay، ܩܒܠܚ ܠܗ ܒܫܝܢܐ ܪܒܝ ܣܡܝܪ، ܦܩܘܕ، ܡܕܥ ܠܗ ܐܪܚܢ ܝܩܝܪܐ. ܪܒܐ ܒܫܝܢܐ، ܐܪܚܐ ܝܩܝܪܐ، ܡܝܩܪܐ ܙܡܪܐ ܘܐܡܢܐ ܢܘܦܠ ܫܡܥܘܢ ܡܢ ܡܠܟܘܬܐ ܕܣܘܝܕܢ. ܢܘܦܠ ܡܫܘܪܝܐ ܝܠܗ ܡܚܝܐ keyboard ܘܒܙܡܪܐ ܡܢ 15 ܫܢ̈ܐ، ܘܩܕܡܬܐ ܓܘ ܡܠܟܘܬܐ ܕܓܪܡܢ، ܘܡܢ 2008 ܝܠܗ ܓܘ، ܩܕܡܬܐ ܦܚܠܬܐ ܓܘ ܐܬܪܐ ܕܓܪܡܢ، ܘܡܢ 2008 ܡܫܘܢܝܐ ܝܠܗ ܠܡܠܟܘܬܐ ܕܣܘܝܕܢ، ܘܗܠ ܗܕܝܐ ܦܪܝܣܐ ܝܠܗ ܐܪܒܥܐ ܕܒܩ̈ܐ ܚܒܝܨ̈ܐ ܝܢ CDs، ܒܬ ܒܚܒܫܐ ܝܢܐ ܚܕ ܡܢܝܢܐ ܓܘܪܐ ܕܙܡܝܪ̈ܝܬܐ، ܘܙܡܝܪܐ ܝܠܗ، ܘܚܕ ܓܗܐ ܚܕ ܦܪܨܘܦܐ ܒܫܡܐ ܕܒܢܝ ܐܢܕܪܣܘܢ ܡܢ ܝܗܠܐ ܕܐܒܐ، ܡܚܝܐ ܝܠܗ ܡܢܗ ܕܝܗ ܡܘܣܝܩܐ، ܢܩܝܫܐ ܝܠܗ ܡܘܣܝܩܐ ܡܢܗ، ܩܕ ܗܘ ܡܘܩܪܒܐ ܝܠܗ ܙܡܪܬܐ ܕܢܝܢܐ ܘܢܝܢܘܐ ܩܐ 3000 ܐܢܫ̈ܐ، ܘܝܗܘܐ 50 ܦܪ̈ܨܘܦܐ ܒܢܩܫܐ ܘܒܙܡܪܐ ܥܡ ܕܐܗܐ ܝܗܠܐ. ܡܝܩܪܐ ܢܘܦܠ، ܐܢ ܕܝܢ ܡܘܢܫܝܐ ܚܕ ܡܢܕܝ ܡܨܝܬ ܡܕܥܬ ܠܢ، ܘܦܩܘܕ ܡܩܪܒ ܠܢ ܐܢ ܙܡܝܪ̈ܝܬܐ ܕܡܓܘܒܝܐ ܝܘܬ ܩܐ ܕܐܗܐ ܝܘܡܐ. ܗܘܝܬܘܢ ܒܣܝܡ̈ܐ ܪܒܐ. ܫܠܡܝ ܘܚܘܒܝ ܘܐܝܩܪܝ ܩܐ ܟܠܘܟܘܢ، ܥܒܘܕ̈ܐ ܕܗܓܝܢܐ ܐܬܘܪܝܐ ܒܣܡܐ ܓܢܘܟܘܢ. ܐܡܪܢ ܥܐܕܐ ܕܡܘܠܕܐ ܕܡܪܢ ܝܫܘܥ ܡܫܝܚܐ ܗܘܐ ܒܪܝܟܐ ܠܟܠܘܟܘܢ، ܐܝܟܐ ܕܝܬܘܢ ܒܚܝܐ. ܗܠܒܬ ܚܕ ܡܢܕܝ ܐܚܟܝ ܗܕܝܐ ܐܢܐ ܝܘܢ ܗܡܙܘܡܐ ܡܢܘܟܘܢ ܡܢ ܡܕܝܢܬܐ ܕܫܝܟܓܘ، ܓܘ USA، ܐܬܝܐ ܗܘܐ ܠܝ ܠܐܟܐ ܩܐ ܡܫܬܘܝܬ̈ܐ ܕChristmas ܘܪܫ ܫܢܬܐ. ܩܐ ܒܘܬ ܗܕܟ ܗܕܝܐ ܝܠܗ ܟܣܠܢ ܣܥܬ 11 ܩܕܡܬܐ تقريبا. ܝܘܢ ܓܘ ܡܕܝܢܬܐ ܕܫܝܟܓܘ، ܠܐܟܐ ܓܘ ܒܝܬܐ ܕܚܕ ܝܠܐ ܚܙܡܐ ܚܒܪܐ ܥܙܝܙܐ ܥܨܡ ܣܘܠܩܐ. So ܒܕܪܝܢ ܫܠܡܐ ܠܟܠܘܟܘܢ، ܒܪܟܢ ܥܐܕܘܟܘܢ ܪܫ ܫܢܬܘܟܘܢ، ܗܘܝܬܘܢ ܒܣܝܡ̈ܐ ܪܒܐ ܩܐ ܟܬܘܟܘܢ، ܚܘܪܙܐ ܪܒܐ ܣܘܕܢܐ ܥܒܕܐ ܝܬܘܢ. ܐܚܪܢܐ ܐܘܦ ܐܢܐ ܡܨܢ ܡܩܪܒܢ ܚܕܟܡܐ ܚܒܪ̈ܢܐ ܩܐ ܟܠܗ ܒܢܝ̈ ܡܠܬܝ ܐܝܟܐ ܕܝܢܐ ܒܚܝܐ ܒܕܐܗܐ ܢܣܒܬ ܕܡܘܠܕܐ ܕܡܪܢ ܝܫܘܥ ܡܫܝܚܐ ܘܪܫ ܫܢܬܐ ܚܕܬܐ. ܫܪܢ ܒܚܕܐ ܙܡܪܬܐ ܟܠ ܐܢܫܐ ܝܕܥ ܠܗ ܓܘ ܕܘܢܝܐ، ܪܒܐ ܠܫܢܐ ܥܒܝܕܘܢ. ܫܡܥܐ ܝܬܘܢ ܩܠܝ؟ ܗܐ، ܗܐ، ܫܡܥܚ ܪܒܐ ܨܦܝܝ. ܪܒܐ ܨܦܝܝ. ܗܝ ܙܡܪܬܐ ܕܗܠܠܘܝܐ ܟܬܝܒܢ ܠܗ ܚܒܪ̈ܢܐ ܒܠܫܢܐ ܕܓܢܢ، ܙܡܪܢ ܚܕ ܩܛܥܐ ܙܥܘܪܐ ܡܢܗ ܡܩܪܒܢ ܠܗ ܩܐ ܟܠܘܟܘܢ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܨܠܘܬܐ، ܡܢ 2000 ܫܢ̈ܐ ܡܘܩܪܒܬܐ. ܗܕܟܐ ܒܗܘܚ ܕܠܐ ܙܕܘܥܬܐ، ܚܩܪܚ ܫܡܘܟ ܒܟܠ ܕܘܟܬܐ، ܝܫܘܥ ܡܫܝܚܐ ܒܡܠܟܘܬܐ. ܗܠܠܘܝܐ، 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 ܗܠܠܘܝܐ. ܡܝܩܪܐ ܣܡܝܪ. ܒܣܡܐ ܓܢܘܟܘܢ. ܐܝܬܠܘܟܘܢ ܙܡܝܪܬܐ ܐܚܪܬܐ ܕܡܩܪܒܝܬܘܢ؟ ܐܝܬ ܠܝ ܙܡܪܬܐ ܕܓܢܝ ܝܠܗ، ܚܒܪ̈ܢܐ ܘܩܝܢܬ̈ܐ ܕܓܢܝ. ܗܘܐ ܒܪܝܟܐ ܥܐܕܘܟܘܢ، ܐܘܦ ܐܝ ܚܕ ܩܛܥܐ ܙܡܪܢ ܡܢܗ ܩܐ ܕܝܘܟܘܢ. ܫܡܥܐ ܝܬܘܢ ܚܕܟܡܐ ܩܠܝ ܫܝܠܐ، ܐܢ ܝܘܡܢ̈ܐ ܟܠܗ ܙܡܪܐ ܝܘܢ ܠܐܟܐ ܡܢ ܩܕܡ ܥܐܕܐ ܘܝܘܡܐ ܕܥܐܕܐ ܐܘܦ ܬܡܠ ܙܡܪܢ ܗܘܐ. ܒܣ ܠܐ ܬܚܡܢܝܬܘܢ، ܠܐ ܝܠܗ ܚܕ ܩܛܪܐ. ܐܝ ܙܡܪܬܐ ܡܩܪܒܢ ܠܗ ܩܐ ܟܠܘܟܘܢ. ܐܠܗܐ ܡܗܝܪܘܟ. ܦܩܕܘܢ، ܦܩܕܘܢ. ܒܣܝܡܐ ܪܒܐ. ܗܘܐ ܒܪܝܟܐ ܥܐܕܘܟܘܢ، ܒܪܝܟܬܐ ܪܫ ܕܫܢܬܘܟܘܢ، ܒܢܝ̈ ܐܘܡܬܝ ܐܝܟܐ ܕܝܬܘܢ، ܡܪܝܐ ܡܙܝܕ ܚܘܒܘܟܘܢ، ܐܠܗܐ ܡܙܝܕ ܚܘܒܘܟܘܢ. ܗܘܐ ܒܪܝܟܐ ܥܐܕܘܟܘܢ، ܒܪܝܟܬܐ ܪܫ ܕܫܢܬܘܟܘܢ، ܒܢܝ̈ ܐܘܡܬܝ ܐܝܟܐ ܕܝܬܘܢ، ܡܪܝܐ ܡܙܝܕ ܚܘܒܘܟܘܢ، ܐܠܗܐ ܡܙܝܕ ܚܘܒܘܟܘܢ. ܡܘܪܐ ܚܕܢܐ ܒܣܝܡܬܐ، ܟܠܢ ܒܢܘܢ̈ܐ ܕܚܕܐ ܐܘܡܬܐ، ܒܚܕ ܠܫܢܐ ܗܡܙܡܬܐ، ܪܩܕܐ ܘܙܡܪܐ ܠܩܕܡܬܐ. ܡܘܪܐ ܚܕܢܐ ܒܣܝܡܬܐ، ܟܠܢ ܒܢܘܢ̈ܐ ܕܚܕܐ ܐܘܡܬܐ، ܒܚܕ ܠܫܢܐ ܗܡܙܡܬܐ، ܪܩܕܐ ܘܙܡܪܐ ܠܩܕܡܬܐ. ܗܘܐ ܒܪܝܟܐ ܥܐܕܘܟܘܢ، ܒܪܝܟܬܐ ܪܫܐ ܕܫܢܬܘܟܘܢ، ܒܢܝ̈ ܐܘܡܬܝ ܐܝܟܐ ܕܝܬܘܢ، ܡܪܝܐ ܡܙܝܕ ܚܘܒܘܟܘܢ، ܐܠܗܐ ܡܙܝܕ ܚܘܒܘܟܘܢ. ܗܘܐ ܒܪܝܟܐ ܥܐܕܘܟܘܢ. ܒܣܝܡܐ ܪܒܐ ܪܒܐ ܙܡܪܐ ܝܩܝܪܐ، ܐܦ ܥܐܕܘܟܘܢ ܒܪܝܟܐ. ܒܣܝܡܐ، ܒܣܝܡܐ ܪܒܐ ܩܐ ܕܝܘܟ. ܒܣܡܐ ܓܢܘܟܘܢ ܟܕ ܐܚܬܘܢ ܝܬܘܢ ܠܐ ܗܪ ܙܡܪܐ ܒܣ ܡܘܣܝܩܘܪܐ ܘܩܪܝܘܬܘܢ ܡܘܣܝܩܐ، ܘܗܡܫܐ ܡܓܪܘܒܘܬܘܢ ܕܝܠܦܘܬܘܢ ܡܢܕܝܢ̈ܐ ܚܕܬ̈ܐ ܘܡܥܒܪܬܘܢ ܓܘ ܙܡܝܪ̈ܬܘܟܘܢ ܡܢܕܝܢ̈ܐ ܚܕܬ̈ܐ. ܪܒܐ ܪܒܐ ܡܢܕܝ ܡܚܕܝܢܐ ܝܠܗ. ܒܣܝܡܐ ܪܒܐ. ܘܐܝܩܪܐ، ܒܣܡܐ ܓܢܘܟܘܢ. ܒܣܝܡܐ. ܐܘܦ ܓܢܘܟܘܢ ܒܣܝܡܐ. ܚܬܐ ܓܢܐ، ܒܣܝܡܐ. ܒܫܒܩ ܠܘܟܘܢ ܒܫܝܢܐ، ܒܫܒܩ ܠܘܟܘܢ ܒܫܝܢܐ. ܚܬܐ ܓܢܐ. ܒܫܝܢܐ، ܐܠܗܐ ܡܢܘܟ. ܪܒܝ ܣܡܝܪ، ܪܒܝ ܐܘܕܝܫܘ ܡܘܫܐ ܝܠܗ ܥܡܢ. ܪܒܐ ܪܒܐ ܨܦܝܝ، ܚܙܚ ܐܢ ܡܒܝܢ ܠܐܟܐ. ܡܝܩܪܐ ܐܘܕܝܫܘ ܡܘܫܐ، ܫܡܥܝܬ ܠܝ؟ ܫܡܥܢܘܟ ܪܒܐ، ܫܡܥܢܘܟ ܥܙܝܙ. ܪܒܐ ܪܒܐ ܒܫܝܢܐ. ܡܝܩܪܐ ܐܘܕܝܫܘ ܝܠܗ. ܒܣܝܡܐ ܪܒܐ ܪܒܝ ܣܡܝܪ، ܕܐܟܝ ܨܦܝܝ؟ ܒܣܝܡܐ، ܒܣܝܡܐ، ܨܦܝܝ، ܪܫ ܪܫܝ. ܙܡܪܐ ܐܘܕܝܫܘ ܡܘܫܐ ܝܠܗ ܦܐܢ ܡܢ ܐܬܪܐ ܕܣܘܝܕܢ، ܟܕ ܚܝܢܐ ܘܚܘܬܪܘܢ ܠܐܟܐ ܓܘ ܕܗܘ ܐܬܪܐ ܡܢ ܫܢ̈ܐ، ܐܝܢܐ ܓܗܐ ܩܕܡܝܬܐ ܬܦܝܩܐ ܝܘܚ ܒܚܕܕܐ ܓܘ ܡܕܝܢܬܐ ܕܟܪܣܢܕܪ، ܒܐܬܪܐ ܕܪܘܣܝܐ، ܟܕ ܦܝܫܐ ܝܗܘܐ ܩܕ ܙܡܪ ܗܘܐ ܓܘ ܚܕ ܥܐܕܐ ܕܚܘܒܐ ܕܦܐܫ ܙܘܝܚܐ ܓܘ ܡܬܐ ܕܐܘܪܡܝ، ܡܬܐ ܐܬܘܪܝܬܐ ܐܘܪܡܝ ܟܠ ܫܢܬ. ܝܗܘܐ ܡܩܕܡ 3 ܝܢ 4 ܫܢ̈ܐ. ܐܝܩܪܝ ܪܒܐ ܓܘܪܐ ܝܗܘܐ ܬܦܩܬܐ ܒܝܘܟܘܢ ܘܚܙܝܘܟܘܢ ܚܕܕܐ ܡܢ ܒܬܪ ܕܗܝܓܗ. ܘܗܕܝܐ، ܐܚܘܢܐ ܐܘܕܝܫܘ، ܡܨܝܬ ܝܗܒܬ ܠܢ ܚܕܐ ܡܕܥܢܘܬܐ ܩܕܡܬܐ ܒܘܬ ܓܢܘܟܘܢ ܘܡܩܪܒܬ ܠܢ ܙܡܝܪ̈ܝܬܐ ܕܝܬܘܢ ܡܓܘܒܝܐ ܠܗ ܐܕܝܘܡ ܝܘܡܐ ܩܕ ܡܫܡܥܬܢ. ܡܕܥܢܘܬܐ ܒܘܬ ܕܝܝ، ܒܘܬ ܚܝܘܬܝ؟ ܚܕ ܡܢܕܝ ܟܪܝܐ ܒܘܬ ܕܝܝ، ܒܘܬ ܙܡܪܘܟܘܢ، ܒܘܬ ܟܡܐ ܡܠܫܡܐ CD ܝܘܬܘܢ ܥܒܝܕܐ، ܟܡܐ ܡܘܕܝ ܙܡܝܪ̈ܝܬܐ، ܚܕ ܡܢܕܝ ܟܪܝܐ ܩܕ ܡܫܡܥܬܢ. ܐܘܕܝܫܘ ܡܘܫܐ ܝܠܗ ܡܢ ܐܬܪܐ ܕܥܝܪܩ، ܒܝܬ ܢܗܪܝܢ. ܘܚܝܢ، ܫܢܬܐ 2095 ܦܠܝܛܢ ܡܢ ܐܬܪܐ، ܘܗܠ ܗܕܝܐ ܠܐܟܐ ܝܘܢ. ܫܢܬܐ 2017، 1917 ܥܒܝܪܐ ܠܝ ܠܐܟܐ ܣܘܝܕܢ، ܘܐܝܬ ܠܝ ܐܪܒܥܐ ܣܝܕܝ̈ܬܐ ܗܠ ܗܕܝܐ، ܘܐܝܬ ܠܝ ܙܡܪ̈ܝܬܐ ܐܚܪ̈ܢܐ ܡܠܝܢ̈ܐ ܩܕ ܬܪܝ ܣܝܕܝ̈ܬܐ ܐܚܪ̈ܢܐ، ܒܣ ܐܚܪ̈ܢܐ ܝܕܥܬ، ܐܝܟ ܕܝܕܥܬ، ܗܕܝܐ ܥܒܝܪܗ ܝܘܡܐ ܕCD، ܦܡܨܠܘܝܐ ܚܕܐ ܙܡܪܬܐ ܐܝܟ ܡܨܝܬܢ ܝܥܢܝ. ܗܕܟ ܝܠܗ، ܗܕܟ ܝܠܗ. ܐܘܟܝ، ܚܙܚ ܡܘܕܝ ܒܬ ܡܫܡܥܬ ܠܢ ܐܕܝܘܡ. ܐܢܐ ܡܫܘܕܪܢ ܬܪܝ video clip ܩܐ ܓܢܐ ܥܙܝܙܬܐ. ܚܕܐ ܙܡܪܬܐ ܝܘܢ ܟܬܝܒܗ ܩܐ ܒܪܬܝ، ܚܫ ܗܘܐ ܠܗ ܠܐܘܣܬܪܠܝܐ ܘܗܘܐ ܠܗ ܐܘ ܟܘܪܘܢܐ ܦܝܫ ܠܗ ܬܡܐ. ܟܬܝܒܐ ܝܢ ܚܕܐ ܙܡܪܬܐ ܩܐ ܙܡܪܬܐ ܩܕܡܝܬܐ ܩܕ ܪܩܕܐ ܗܘܐ ܡܢܝ، ܐܢܐ ܘܐܝܐ ܪܩܕܚ ܗܘܐ. ܐܝܢܐ ܠܐ ܗܘܐ ܠܗ، ܝܐ ܐܝܟ ܕܝܕܥܬ، ܝܥܢܝ ܐܗܘܠܬܐ ܕܕܘܢܝܐ ܘܐܘ ܟܘܪܘܢܐ ܠܐ ܗܘܐ ܠܗ. ܦܣܘܓܠܢ ܗܘܐ ܠܗ ܐܝܟ ܓܘ studio ܘܫܘܕܪܢ ܗܘܐ ܠܗ ܩܐܠܗ، ܘܐܝܐ ܠܐ ܝܕܥܐ ܗܘܐ. ܕܘܙܘܬܐ ܐܝܐ ܠܐ ܝܕܥܐ ܗܘܐ، ܒܣ ܬܡܐ ܩܡ ܫܡܥ ܠܗ ܗܠ ܐܘ ܩܡ ܩܪܝ ܠܗ ܫܡܐ ܕܙܡܪܬܐ، ܘܙܡܪܬܐ ܗܕܟܐ ܝܠܗ ܘslow ܝܠܗ ܟܬܝܒܬܐ ܠܒܒܗ. ܐܝܢܐ ܒܩܠܝ ܝܘܢ ܘܣܘܓܠ ܠܗ ܘܡܫܘܕܪܐ ܠܗ ܩܐܠܗ ܕܝܗ. ܪܒܐ ܨܦܝܝ. ܡܫܡܥܢܘܟܘܢ ܚܕ ܐܝܐ مقطع ܪܒܐ ܟܪܝܐ ܡܢܗ. ܪܒܐ ܨܦܝܝ، ܦܩܕܘܢ. ܦܩܕ ܒܝܡܐ ܝܐ ܡܠܟܬܝ، ܝܘܢܐ ܕܫܠܡܐ ܝܐ ܝܘܢܐ ܕܫܠܡܐ. ܗܘܝ ܡܚܘܪܬܐ ܥܠ ܕܗܝ ܩܘܡܬܟ ܟܡܐ ܒܠܚܡܐ ܝܐ ܝܘܢܝ ܫܠܡܐ. ܬܓܐ ܪܫܟ ܡܠܟܝܬ̈ܐ ܫܘܦܪܐ ܕܡܝܐ ܝܐ ܝܘܢܝ ܫܠܡܐ. ܬܐ ܚܒܩܢܟ ܓܘ ܕܪܥܢܢܝ ܣܢܝܩܐ ܠܚܢܢܐ ܝܐ ܝܘܢܝ ܫܠܡܐ. ܪܒܐ ܡܓܠܕܐ ܥܠ ܕܐܗܐ ܝܘܡܐ ܝܘܢ ܗܘܐ ܒܣܦܪܐ ܝܐ ܝܘܢܝ ܫܠܡܐ. ܪܒܐ ܨܦܝܝ. ܒܣܡܐ ܓܢܘܟܘܢ، ܗܐ، ܗܐ. ܝܘܢ ܫܠܡܐ ܡܘܬܢܐ ܝܠܗ ܪܒܐ، ܚܕ ܠܒܐ ܪܒܐ ܪܚܡܢܐ ܐܝܬ ܠܗ، ܦܫܡܐ ܙܡܪܬܐ ܡܢ ܗܕܟܐ ܩܡ ܡܬܢ ܗܘܐ ܠܗ ܝܘܢ ܫܠܡܐ. ܒܣܡܐ ܓܢܘܟܘܢ، ܒܣܡܐ ܓܢܘܟܘܢ. ܘܐܡܝܪܘܟ ܡܫܘܕܪܘܬ video clip ܩܕ، ܡܝܩܪܬܐ ܓܢܐ، ܐܝܬܠܢ video clip ܡܚܙܚ ܠܗ ܕܝܬ، ܙܡܪܐ ܡܘܫܐ؟ ܪܒܐ ܨܦܝܝ، ܡܨܚ ܚܙܚ ܠܗ؟ ܠܐ، ܠܐ، ܝܐ ܪܒܝ، ܠܐ. ܟܠ ܩܕܡܬܐ ܡܪܫܢܚ ܡܢ ܫܢܬܐ، ܐܡܪܢ ܩܕܡܬܟ ܒܪܝܟܬܐ. ܝܗܒܢܚ ܘܪܕܐ ܣܡܘܩܐ ܡܢ ܬܪܝ ܘܪ̈ܕܐ ܫܦܝܪ̈ܐ، ܣܦܬܐ ܚܕ ܡܢ ܫܘܩܬܐ. ܟܠܝܐ ܝܘܢ ܥܠܘܢ ܡܪܝܫܚ، ܓܫܘܩܐ ܓܘܕܐ ܦܬܚ، ܝܐ ܡܪܝܐ ܡܘܕ ܫܘܦܪܐ ܝܠܗ ܓܢܝ ܚܠܦ ܥܕܝܢܬܐ. ܒܩܡ ܨܝܪ̈ܐ ܡܗܝܪ̈ܐ، ܓܪܝܫܐ ܠܘܚ̈ܐ ܫܦܝܪ̈ܐ، ܐܝܟ ܕܠܘܚܐ ܕܝܢ ܚܙܝܐ، ܘܐܢܬ ܡܝܩܬܐ ܘܥܝܢܟ ܟܝܡܐ. ܟܘܣܟ ܒܘܪܒܙܐ ܠܦܬܟ، ܣܪܝܩܐ ܬܪܘܝܬܐ ܠܦܦܟ، ܡܢ ܚܘܒ ܟܘܣܟ ܒܙܝܢ ܙܘܓܐ ܚܠܝܐ ܣܦܬܟ. ܠܐ، ܠܐ ܝܘܢ ܣܒܥܐ ܡܢ ܕܠܘܚܐ ܫܦܝܪܐ، ܚܠܡܬܘܢ ܟܠܝܐ ܘܗܝܪܐ. ܡܪܫܢܚ ܡܕܫܢܬܐ، ܝܢ ܕܥܪܢ ܡܢܕܪܫ ܕܢܚܐ، ܓܘ ܕܘܟܬܐ ܫܚܝܢܐ. ܝܢ ܦܠܛܚ ܩܡ ܬܪܥܐ ܕܒܝܬܢ، ܝܬܒܚ ܚܘܬ ܐܝܠܢܬܐ، ܬܙܐ ܫܡܫܐ ܙܪܩܐ ܝܠܗ ܒܬܪ ܛܘܪ̈ܢܐ ܘܟܠ ܪܘܬܐ. ܫܡܥܚ ܠܩܠܐ ܕܛܝܪ̈ܐ، ܣܘܕܢ ܙܡܪܐ ܙܡܪܬܐ، ܙܟܡܐ ܕܐܟܝ ܕܝܦܪܚܐ ܡܢ ܐܝܠܢܐ ܠܐܝܠܢܬܐ. ܓܪܒܚ ܩܕ ܗܘܚ ܚܕܝܐ، ܕܘܢܝܐ ܠܐ ܝܠܗ ܒܩܪܢܬܐ، ܟܠ ܝܘܡ ܕܓܢܝ ܡܚܝܢ ܘܝܘܡܐ ܠܝܬ ܠܗ ܕܝܪܬܐ. ܠܐ ܬܚܡܢ ܒܝܘܡܐ ܕܥܒܝܪܗ، ܬܚܡܢ ܩܘܕܡܐ ܩܕܡܬܐ، ܡܘܪܚ ܝܘܡܐ ܒܚܕܘܬܐ، ܗܠ ܥܕܢܐ ܕܓܢܝܐ ܫܡܫܐ. ܟܠ ܩܕܡܬܐ ܡܪܫܢܚ ܡܢ ܫܢܬܐ، ܐܡܪܢ ܩܕܡܬܟ ܒܪܝܟܬܐ. ܩܕܡܬܟ ܒܪܝܟܬܐ. ܒܣܡܐ ܓܢܘܟܘܢ، ܡܚܕܘܢ ܦܪܡܐ ܠܐ ܗܘܐ ܐܝܐ ܙܡܪܬܐ، ܡܘܕܝ ܒܪܐ ܠܗ؟ ܠܐ، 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 ܠܐ ܬܚܡܢܬ، ܠܐ ܬܚܡܢܬ. ܐܚܪܬܐ ܕܐܝܬܠܢ، ܐܚܪܬܐ ܕܙܡܪܬܐ ܐܝܬܠܢ، ܐܝ، ܒܬ ܡܫܡܥܚ ܠܗ ܚܕܟܡܐ ܦܝܫܐ ܒܣܒܒ ܗܝܪܢܢ ܠܐ ܝܠܗ ܐܬܘܪܝܐ ܘܠܫܢܐ ܠܐ ܝܕܥ، ܘܐܘܦ ܒܬܠܩܐ ܝܠܗ. ܗܐ، ܡܬܚ ܠܗ ܐܚܪܬܐ ܙܡܪܬܐ ܚܕܟܡܐ ܦܝܫܐ. ܠܐ، ܠܐ ܝܠܗ ܚܕ ܡܢܕܝ، ܠܐ. ܐܝܐ ܝܗܘܐ ܫܡܐ ܠܘܚܐ، ܠܘܚܐ ܚܕ ܬܚܡܢܬܐ، ܝܥܢܝ ܕܐܟܝ ܗܘܝܐ ܒܪܬܐ ܕܡܝܟܬܐ ܘܟܘܣܐ ܒܘܪܒܙܐ ܠܦܬܐ ܘܗܕܟܐ، ܝܥܢܝ ܚܘܒܐ ܨܦܝܐ ܕܩܕܡܬܐ، ܠܐ ܐܬ ܗܕܝܐ. ܐܝܢܐ ܚܘܒܐ ܨܦܝܐ ܪܨܦܝܐ ܗܘܐ ܩܕܡܬܐ ܘܗܕܝܐ ܐܚܘܢܐ ܡܘܫܐ. ܗܘܝܬܘܢ ܒܣܝܡ̈ܐ ܡܝܩܪܐ ܥܒܕܝܫܘܥ، ܒܣܝܡ̈ܐ ܪܒܐ ܩܕ ܡܘܬܝ ܠܘܟܘܢ ܥܕܢܐ ܘܗܘܝ ܠܘܟܘܢ ܥܡܢ. ܥܙܝܙܬܐ ܓܢܐ، ܪܒܐ ܒܚܕܝܐ ܝܘܢ ܒܝܘܟܘܢ ܬܪܘܟܘܢ ܩܕ ܗܘܐ ܠܘܟܘܢ ܦܘܪܣܬ ܩܐ ܬܦܩܚ ܚܕܐ ܓܗܐ ܐܚܪܬܐ ܓܘ ܕܐܗܐ ܚܘܪܙܐ ܫܦܝܪܐ ܕܝܘܟܘܢ. ܘܪܒܐ ܒܚܕܝܐ ܝܘܢ ܗܡܢ، ܣܒܒ ܐܢܐ ܡܓܠܕܐ ܠܐ ܝܘܢ ܚܙܝܐ ܠܟܝ ܓܢܐ، ܘܒܚܝܠܐ ܕܐܠܗܐ ܥܕܢܬ̈ܐ ܐܚܪ̈ܢܐ ܒܬ ܬܦܩܚ ܘܐܬܚ ܠܐܬܪܐ ܕܪܘܣܝܐ ܚܕܐ ܓܗܐ ܐܚܪܬܐ. ܗܐ ܩܕ ܠܐܬܪܐ ܕܪܘܣܝܐ، ܡܬܐ ܕܐܘܪܡܝ، ܟܡܐ ܒܣܡܬܐ ܥܕܢܐ ܡܘܥܒܪܢ ܬܡܐ. ܝܐ ܐܢܐ ܗܘܐ ܠܝ ܗܘܐ ܠܟܝ ܩܘܠܐ ܩܕ ܟܬܒܢ ܚܕܐ ܙܡܪܬܐ ܒܘܬ ܚܪܬܐ، ܐܢ ܕܐܬ ܒܘܬ ܚܪܬܐ ܩܕ ܙܡܪ ܕܗܘ ܝܘܡܐ ܕܚܘܒܐ ܓܘ ܡܕܝܢܬܐ، ܡܬܐ ܕܐܘܪܡܝ. ܐܢܐ ܠܐ ܝܘܢ ܡܘܢܫܝܐ ܗܡܢܬ، ܒܣ ܐܚܪܢܐ ܗܘܐ ܠܗ ܐܢܝ ܐܗܘܠܬ̈ܐ ܘܗܕܟܐ ܗܘܐ ܠܗ. ܗܪ ܩܚ ܡܢ ܕܐܗܐ ܟܘܪܘܢܐ ܘܒܣܦܪܚ ܐܠܘܟ ܡܝܩܪܐ ܥܒܕܝܫܘܥ. ܥܙܝܙܬܐ، ܒܣܝܡܬܐ ܪܒܐ ܪܒܐ. ܪܒܐ ܨܦܝܝ، ܒܣ ܫܪܛܐ ܕܙܡܪܢ ܥܒܕܝܫܘܥ ܠܐ ܐܙܠܢ ܐܢܐ ܡܢܗ ܕܝܗ ܠܐ ܐܬܐ، ܗܕܟܐ ܝܠܗ ܐܡܝܪܐ، ܠܐ ܗܕܟܐ. ܪܒܝ ܣܡܝܪ، ܐܚܪܢܐ ܠܐ ܒܕܝܘܟ ܠܐ ܗܘܝܐ. ܐܠ ܡܬܐ ܕܐܘܪܡܝ ܓܪ ܡܘܕܝ ܐܬܝܬܘܢ، ܗܕܟܐ ܠܐ ܗܘܝܐ. ܗܠܒܬ، ܗܠܒܬ، ܗܠܒܬ. ܒܣܝܡܐ ܪܒܐ ܪܒܐ ܐܚܘܢܐ ܥܒܕܝܫܘܥ ܩܐ ܥܙܝܙܬܐ، ܒܣܝܡܐ. ܘܐܝܬ ܠܝ ܣܒܪܐ ܗܪ ܒܬ ܬܦܩܚ ܒܚܕܕܐ ܒܥܕܢܬ̈ܐ ܐܚܪ̈ܢܐ. ܒܚܝܠܐ ܕܐܠܗܐ، ܒܚܝܠܐ ܕܐܠܗܐ ܪܒܝ. ܐܝܬ ܦܝܫܐ ܡܢ ܕܐܢܝ ܠܐ ܦܪܩ ܠܗ؟ ܡܘܕܝ ܒܥܝܬ ܐܡܪܬ ܡܝܩܪܐ ܥܒܕܝܫܘܥ؟ ܐܢ ܐܝܬܠܘܟ ܚܕ ܡܢܕܝ ܐܢܢܩܝܐ ܦܩܘܕ. ܠܐ، ܐܚܪ ܒܬ ܐܘܪܚܐ ܕܐܗܐ ܚܘܪܙܐ ܒܥܝܢ ܒܪܟܢ ܥܐܕܐ ܕܡܘܠܕܐ ܕܡܪܢ ܩܐ ܟܠܗ ܒܢܝ̈ ܐܘܡܬܝ ܐܝܟܐ ܕܝܢܐ ܒܚܝܐ. ܒܚܝܠܐ ܕܐܠܗܐ ܗܡܫܐ ܗܘܝ ܓܘ ܡܢܬܝܬܐ ܘܗܘܝ ܚܕܝܐ ܘܦܨܝܚܐ. ܘܐܘܦ ܙܐ ܫܢܬܐ ܚܕܬܐ 2022 ܗܘܝܐ ܒܪܝܟܬܐ ܥܠ ܟܠܝܗܝ، ܘܐܝܬ ܠܝ ܣܒܪܐ ܩܕ ܐܗܐ ܫܢܬܐ ܗܘܝܐ ܡܠܝܬܐ ܡܢ ܚܘܒܐ، ܡܠܝܬܐ ܡܢ ܫܠܡܐ، ܡܠܝܬܐ ܡܢ ܒܘܪ̈ܟܬܐ. ܐܚܢܝ ܗܡܫܐ ܐܡܝܪܚ ܗܕܟܐ، ܒܣ ܡܘ ܥܒܕܚ، ܠܐ ܝܠܗ ܒܐܝܕܢ. ܝܥܢܝ ܫܢܬܐ ܒܬܪ ܫܢܬܐ ܒܘܫ ܝܢܐ، ܒܘܫ ܚܙܝܐ، ܝܥܢܝ ܐܚܢܝ ܐܝܬܠܢ ܣܒܪܐ ܦܪܩܚ ܡܢ ܕܐܗܐ ܟܘܪܗܢܐ، ܡܢ ܕܐܗܐ ܟܘܪܘܢܐ. ܒܚܝܠܐ ܕܐܠܗܐ ܫܢܬܐ 2022 ܒܗܘܝܐ ܒܘܫ ܒܣܝܡܬܐ ܘܒܘܫ ܡܚܕܝܢܬܐ. ܚܘܒܝ ܘܐܝܩܪܝ ܩܐ ܟܠܘܟܘܢ، ܘܒܚܝܠܐ ܕܐܠܗܐ، ܐܠܗܐ ܡܚܕܝ ܠܘܟܘܢ ܘܢܛܪ ܠܘܟܘܢ ܩܐ ܕܐܗܐ ܚܘܪܙܐ ܪܒܐ ܫܦܝܪܐ ܕܬܪܘܟܘܢ ܡܝܩܪܬܐ ܓܢܬ ܘܪܒܝ ܣܡܝܪ. ܒܣܝܡܐ ܪܒܐ. ܐܠܗܐ ܡܙܝܕ ܐܝܩܪܘܟ، ܒܣܝܡܐ ܪܒܐ. ܝܐ ܒܫܝܢܐ، ܒܫܝܢܐ. ܒܫܝܢܐ، ܐܠܗܐ ܡܢܘܟ. ܦܪ̈ܓܢܢ ܡܘܚܒ̈ܐ، ܪܒܝ ܣܡܝܪ، ܐܪܚܢ ܝܩܝܪܐ ܝܠܗ ܥܡܢ ܡܢ ܐܬܪܐ ܕܐܡܪܝܟܐ، ܝܠܗ ܙܡܪܐ، ܝܠܗ ܥܠܝܡܐ ܘܫܘܪܝܐ ܝܠܗ ܒܙܡܪܐ ܒܠܫܢܐ ܦܪܣܝܐ، ܣܒܒ ܒܪܝܐ ܕܐܘܪܡܝ ܝܠܗ، ܘܐܢܝ ܚܕ ܐܫܬܐ ܫܢ̈ܐ ܝܠܗ ܓܘ ܐܡܪܝܟܐ، ܘܗܠ ܐܕܝܐ ܦܝܫܐ ܝܢܐ ܦܪܝܣܐ ܐܪܒܥܐ ܙܡܪ̈ܝܬܐ ܒܠܫܢܐ ܕܝܡܐ، ܘܦܠܚܐ ܝܠܗ ܘܟܠܘܫܐ ܝܠܗ ܩܕ ܙܡܪ ܒܠܫܢܐ ܕܝܡܐ، ܘܒܘܫ ܪܒܐ ܙܡܪ̈ܝܬܐ ܗܘܝ ܠܗ. ܝܠܗ ܥܙܝܙܐ ܒܢܝܠ ܒܝܬ ܝܘܣܦ ܡܢ ܐܬܪܐ ܕܐܡܪܝܟܐ، ܩܒܠܚ ܠܗ ܒܚܫܝܢܐ ܓܘ ܚܘܪܙܢܝ، ܘܫܡܥܚ ܠܗ ܐܓܪܬܗ ܩܐ ܐܘܡܬܐ ܐܬܘܪܝܬܐ. ܪܒܐ ܒܚܕܘܬܐ. ܫܠܡܐ ܠܘܟ ܥܙܝܙܐ. ܫܠܡܐ ܠܘܟܘܢ، ܒܕܐܝܢ ܫܠܡܐ ܡܢ ܓܒܐ ܕܓܢܝ. ܒܪܘܟܘܢ ܥܐܕܐ ܕܡܘܠܕܐ ܕܡܪܢ ܘܫܢܬܐ ܚܕܬܐ 2022 ܩܐ ܟܠܗ ܓܫܩܢ̈ܐ ܩܐ ܕܝܘܟܘܢ ܘܟܠܗ ܓܫܩܢ̈ܐ ܡܐܝܟܐ ܕܐܗܐ ܕܘܢܝܐ ܒܚܙܝܐ ܝܘܢ ܐܗܐ ܚܘܪܙܐ ܫܦܝܪܐ. ܒܣܝܡܐ. ܒܣܝܡܐ. ܒܣܝܡܐ ܪܒܐ ܥܙܝܙܐ. ܒܣܝܡܐ. ܘܐܝܬܠܢ ܟܠܝܦ ܩܕ ܫܘܕܪܐ ܠܗ ܩܬܢ ܥܙܝܙܐ ܒܢܝܠ، ܙܡܪܬܐ ܐܚܪܝܬܐ ܩܕ ܦܠܝܛ ܠܗ ܒܠܫܢܐ ܕܝܡܐ، ܘܪܒܐ ܫܦܝܪܬܐ ܘܪܒܐ ܣܘܕܢܬܐ، ܘܩܠܘܟ ܪܒܐ ܚܠܝܐ ܘܒܣܝܡܐ. ܐܢܐ ܚܫܝܬܐ ܩܡ ܐܕܝܐ، ܐܝܡܢ ܫܡܥ ܠܝ ܩܠܘܟ، ܠܐ ܝܘܢ ܒܝܕܥܝܐ ܡܢܝ ܡܢ ܚܒܪ̈ܘܬܝ ܡܘܨܠܝܐ ܗܘܐ ܓܘ Facebook، ܫܡܥ ܠܝ ܩܠܘܟ ܘܡܘܚܒ ܠܝ ܩܕ ܦܝܫܚ ܚܒܪ̈ܘܬܐ ܘܩܕ ܝܕܥܢ ܡܢܝ ܝܠܗ ܙܡܪܐ ܒܝܕ ܚܕ ܚܠܝܐ ܩܠܐ. ܚܝܬ ܥܙܝܙܐ، ܚܝܬ. ܙܡܪܬܘܟ ܡܫܡܥܚ ܠܗ ܐܕܝܐ ܩܐ ܟܠ ܦܪ̈ܓܢܢ ܩܕ ܥܡܢ ܝܢܐ ܓܘ ܚܘܪܙܢ. ܡܫܡܥܚ. ܟܡܐ ܕܐܝܢ ܡܪܐ ܠܐ ܒܬ ܗܡܘܢܝ، ܒܣ ܓܫܩ ܕܘܒܬ ܫܕܘܢܝ، ܠܝܬ ܠܗ ܦܝܕܐ ܐܝܒܬ ܪܚܩܚ ܢܘܝܢܐ ܕܝܡܬ ܠܐ ܠܝܢܐ ܢܘܝܢܝ. ܩܡܘ ܠܐ ܒܬ ܒܫܡܥܐ ܐܠܝ، ܚܕܟܐ ܚܘܒܐ ܡܢ ܠܒܐ ܚܠܝ، ܩܡܘ ܠܐ ܡܐ ܒܕܪܝܐ ܕܐܠܝ، ܪܒܐ ܒܓܠܕܘܬܐ ܒܚܘܒܐ ܦܠܝ. ܡܢܕܪܫ ܡܘ ܥܒܕܬ، ܡܢܕܪܫ ܒܥܝܢܟ، ܐܬܝ ܒܬ ܣܪܐ ܒܠܒܝ ܒܚܙܢܟ، ܠܐ ܒܬ ܡܢܝ ܠܒܝ ܠܐ ܫܠܐ. ܠܒܝ ܠܒܝ ܒܕܘܬ ܒܝܕܥܝܐ ܒܬ، ܠܝܬ ܡܢܕܝ ܥܒܕܢܟ ܒܚܙܝܐ ܒܬ، ܗܕܐ ܡܪܐ ܒܢ ܠܐ ܡܘܪܝ ܩܡܘ. ܡܢܕܪܫ ܡܘ ܥܒܕܬ، ܡܢܕܪܫ ܒܥܝܢܟ، ܐܬܝ ܒܬ ܣܪܐ ܒܠܒܝ ܒܚܙܢܟ، ܠܐ ܒܬ ܡܢܝ ܠܒܝ ܠܐ ܫܠܐ. ܠܒܝ ܠܒܝ ܒܕܘܬ ܒܝܕܥܝܐ ܒܬ، ܠܝܬ ܡܢܕܝ ܥܒܕܢܟ ܒܚܙܝܐ ܒܬ، ܗܕܐ ܡܪܐ ܒܢ ܠܐ ܡܘܪܝ ܩܡܘ. ܠܒܝ ܠܐ ܫܒܩܬ ܠܒܢܘܫܘ، ܩܒܘܠܢ ܗܝ ܡܘܕ ܐܬ ܒܪܝܫܘ، ܥܫܩ ܝܘܢ ܩܐ ܬܪܘܝ ܥܝܢܬܐ. ܗܬܪܐ ܓܗܐ ܠܐ ܡܢܫܝ ܠܝ ܡܪܢ ܩܬܟ ܟܠܝ ܛܫܝ ܠܝ، ܐܝܟ ܒܥܝܢܟ ܐܬ ܢܒܝ ܠܝ. ܡܢܕܪܫ ܡܘ ܥܒܕܬ، ܡܢܕܪܫ ܒܥܝܢܟ، ܐܬܝ ܒܬ ܣܪܐ ܒܠܒܝ ܒܚܙܢܟ، ܠܐ ܒܬ ܡܢܝ ܠܒܝ ܠܐ ܫܠܐ. ܠܒܝ ܠܒܝ ܒܕܘܬ ܒܝܕܥܝܐ ܒܬ، ܠܝܬ ܡܢܕܝ ܥܒܕܢܟ ܒܚܙܝܐ ܒܬ، ܗܕܐ ܡܪܐ ܒܢ ܠܐ ܡܘܪܝ ܩܡܘ. ܡܢܕܪܫ ܡܘ ܥܒܕܬ، ܡܢܕܪܫ ܒܥܝܢܟ، ܐܬܝ ܒܬ ܣܪܐ ܒܠܒܝ ܒܚܙܢܟ، ܠܐ ܒܬ ܡܢܝ ܠܒܝ ܠܐ ܫܠܐ. ܠܒܝ ܠܒܝ ܒܕܘܬ ܒܝܕܥܝܐ ܒܬ، ܠܝܬ ܡܢܕܝ ܥܒܕܢܟ ܒܚܙܝܐ ܒܬ، ܗܕܐ ܡܪܐ ܒܢ ܠܐ ܡܘܪܝ ܩܡܘ. ܡܢܕܪܫ ܡܘ ܥܒܕܬ، ܡܢܕܪܫ ܒܥܝܢܟ، ܐܬܝ ܒܬ ܣܪܐ ܒܠܒܝ ܒܚܙܢܟ، ܠܐ ܒܬ ܡܢܝ ܠܒܝ ܠܐ ܫܠܐ. ܠܒܝ ܠܒܝ ܒܕܘܬ ܒܝܕܥܝܐ ܒܬ، ܠܝܬ ܡܢܕܝ ܥܒܕܢܟ ܒܚܙܝܐ ܒܬ، ܗܕܐ ܡܪܐ ܒܢ ܠܐ ܡܘܪܝ ܩܡܘ. ܡܢܕܪܫ ܡܘ ܥܒܕܬ، ܡܢܕܪܫ ܒܥܝܢܟ، ܐܬܝ ܒܬ ܣܪܐ ܒܠܒܝ ܒܚܙܢܟ، ܠܐ ܒܬ ܡܢܝ ܠܒܝ ܠܐ ܫܠܐ. ܠܒܝ ܠܒܝ ܒܕܘܬ ܒܝܕܥܝܐ ܒܬ، ܠܝܬ ܡܢܕܝ ܥܒܕܢܟ ܒܚܙܝܐ ܒܬ، ܗܕܐ ܡܪܐ ܒܢ ܠܐ ܡܘܪܝ ܩܡܘ. ܡܚܠܝܬܐ، ܡܚܠܝܬܐ ܐܝܬ ܗܘܐ ܠܢ ܟܬܪܐ. ܚܝܬ ܥܙܝܙܐ. ܚܝܬ ܩܐ ܕܐܗܐ ܙܡܪܬܐ ܫܦܝܪܬܐ. ܘܗܡܘܢܐ ܝܘܢ ܟܠ ܦܪ̈ܓܢܢ ܡܘܚܒܐ ܠܗܘܢ ܙܡܪܬܐ ܘܡܘܚܒ ܠܗܘܢ ܩܠܘܟ ܕܐܟܝ ܕܐܢܐ ܡܘܚܒ ܠܝ ܚܫܝܬܐ ܡܢ ܩܕܡ ܐܕܝܐ. ܐܢ ܐܝܬܠܘܟ ܚܕ ܡܢܕܝ ܕܐܡܪܬ ܩܐ ܐܘܡܬܐ، ܩܐ ܟܠ ܫܡܥܢ̈ܢ ܦܩܘܕ، ܡܢ ܩܕܡ ܕܫܒܩܢܘܟ ܒܫܝܢܐ ܘܩܒܠܚ ܠܗ ܐܪ̈ܚܐ ܐܚܪ̈ܢܐ. ܐܢܐ ܐܚܟܝ ܒܥܝܢ ܬܢܢ ܡܢܬܐ ܡܢ ܟܠ ܕܐܢܝ ܐܢܫ̈ܐ ܩܕ ܗܘܝܐ ܠܗܘܢ ܩܐ ܕܝܝ ܩܐ ܕܐܗܐ ܙܡܪܬܐ، ܩܕ ܥܒܘܕ ܒܪܟܘ، ܩܕ ܟܬܝܒܐ ܠܗ ܚܒܪ̈ܢܐ ܟܬܝܒܐ ܠܗ ܚܘܪ̈ܘܬܝ ܦܪ̈ܣܝܐ ܩܕ ܗܘܝܐ ܠܗܘܢ ܡܘܙܝܟܘ ܙܪܙܚ. ܗܠܒܬ ܐܗܐ ܙܡܪܬܐ ܝܗܘܐ ܦܪܣܬ، ܓܢܝ ܝܗܘܐ ܦܪܣܬ ܙܡܪܬܘ، ܘܫܘܚܠܦܐ ܠܗ ܡܝܕܠܐ ܠܫܢܐ ܣܘܪܬ، ܕܥܒܘܕ ܒܪܟܘ ܗܘܐ ܒܣܝܡܐ، ܟܬܝܒܐ ܠܗ ܚܒܪ̈ܢܐ ܡܘܠܚܡܐ ܠܗ ܪܒܐ ܫܦܝܪܐ. ܘܗܪ ܗܕܟܐ ܗܘܐ ܒܣܝܡܐ ܢܝܢܘܣ ܬܪܢܝܘܢ AMB-SAT، ܩܐ ܕܝܝ ܗܘܝܪܐ، ܗܠܒܬ ܗܕܝܐ ܠܐ ܝܠܗ ܦܘܠܚܢܐ AMB-SAT، ܐܝܢܐ ܩܐ ܕܝܝ ܗܘܝܪܐ ܩܕ ܐܢܐ ܡܛܢ ܥܠ ܕܥܒܘܕ ܒܪܟܘ ܘܗܡܙܡܢ ܡܢܗ، ܐܢܐ ܡܢܕܝܢ̈ܐ ܡܪܝܙܚ ܠܗܘܢ ܒܚ ܠܗܘܢ ܩܕܡܝ ܘ music video ܝܠܗ ܓܘ ܐܘܪܡܝ، ܓܘ ܡܕܝܢܬܐ ܓܢܝ ܒܝܬ ܠܗ، ܒܝܕ ܚܘܝܪ̈ܘܬܝ، ܗܘܝ ܒܣܝܡ̈ܐ ܕܪܒܐ ܙܚܡܬ ܓܪܫ ܠܗܘܢ ܩܕ ܐܗܐ ܡܢܕܝ ܐܬܝܐ ܠܐܝܬܘܬܐ. ܚܕ ܡܢܕܝ ܠܝܬ ܠܝ ܩܐ ܬܢܘܝܐ، ܐܚܟܝ ܒܥܝܢ ܚܕܐ ܓܗܐ ܐܚܪܬܐ ܒܪܟܢ ܥܐܕܐ ܕܡܘܠܕܐ ܕܡܪܢ ܩܐ ܟܠܘܟܘܢ، ܘܗܪ ܗܕܟܐ ܫܢܬܐ ܚܕܬܐ، 2022، ܒܚܝܠܐ ܕܐܠܗܐ ܗܘܝܐ ܚܕܐ ܫܢܬܐ ܨܦܝܝ، ܡܠܝܬܐ ܡܢ ܒܘܪ̈ܟܬܐ ܘܪܚܩܐ ܡܢ ܟܠ ܚܕ ܡܪܥܐ ܘܡܢܕܝܢ̈ܐ ܨܘܢ̈ܐ. ܒܣܝܡܐ ܥܙܝܙܐ، ܡܛܐ ܛܠܢܝܫ ܘܚܠܝܐ، ܗܘܝ ܠܘܟ ܪܒܐ ܙܡܪ̈ܝܬܐ، ܡܚܕܬ ܠܗ ܐܘܡܬܘܟ ܒܩܠܘܟ ܘܒܙܡܪ̈ܝܬܘܟ، ܘܟܠܫܬ ܘܦܠܚܬ ܘܟܘ ܡܬܘܕܬ ܗܘܝ ܩܐ ܝܘܬܪܢܐ ܕܐܘܡܬܐ، ܩܐ ܢܛܪܬܐ ܕܪܘܚܢܝܬܐ ܕܠܫܢܢ ܘܡܪܕܘܬܢ ܘܫܪܟܐ. ܘܒܣܝܡܐ ܪܒܐ ܩܕ ܡܘܬܒ ܠܘܟ ܥܕܢܐ ܘܗܘܐ ܠܘܟ ܥܡܢ ܓܘ ܚܘܪܙܐ. ܒܣܝܡܐ ܐܚܬܘܢ ܩܕ ܝܗܒܐ ܠܘܟܘܢ ܦܪܣܬ ܩܕܝ. ܗܘܝܬܘܢ ܒܣܝܡ̈ܐ. ܒܫܘܫܢܐ. ܫܢܐ. ܪܒܝ ܣܡܝܪ، ܒܚܫܒܢ ܐܕܝܐ ܗܝܪܢܢ ܗܙܪ ܠܗ ܩܕ ܡܫܡܥ ܠܗ ܟܠܝܦ ܕܡܝܩܪܐ ܐܘܕܝܫܘ، ܟܠܝܦ ܬܪܝܢܬܐ ܩܕ ܐܝܬܠܢ، ܘܡܢ ܒܬܪ ܗܕܐ ܐܙܠܚ ܠܩܕܡܐ ܓܘ ܚܘܪܙܢ. ܦܪ̈ܓܢܢ ܡܘܚܒ̈ܐ، ܦܩܕܘܢ ܫܡܥܚ ܠܗ ܡܢܕܪܫ ܩܠܐ ܕܐܘܕܝܫܘ ܡܘܫܢ. ܦܩܕ ܒܝܡܐ ܝܐ ܡܠܟܬܝ، ܝܘܢܝ ܫܠܡܐ ܝܐ ܝܘܢܝ ܫܠܡܐ. ܗܘܝ ܡܚܘܪܬܐ ܥܠ ܕܗܝ ܩܘܡܬܟ، ܟܡܐ ܒܠܚܡܐ ܝܐ ܝܘܢܝ ܫܠܡܐ. ܬܓܐ ܪܫܟ ܡܠܟܝܬ̈ܐ، ܫܘܦܪܐ ܕܡܝܐ ܝܐ ܝܘܢܝ ܫܠܡܐ. ܬܓܐ ܪܫܟ ܡܠܟܝܬ̈ܐ، ܫܘܦܪܐ ܕܡܝܐ ܝܐ ܝܘܢܝ ܫܠܡܐ. ܬܚܩܢܟ ܓܘ ܕܪܥܢܢܝ، ܣܢܝܩܐ ܠܚܢܢܐ ܝܐ ܝܘܢܝ ܫܠܡܐ. ܪܒܐ ܡܓܠܕܐ ܥܠ ܕܐܗܐ ܝܘܡܢ ܘܒܣܦܪܐ ܝܐ ܝܘܢܝ ܫܠܡܐ. ܬܚܒܩܢܟ ܓܘ ܕܪܥܢܢܝ، ܣܢܝܩܐ ܠܚܢܢܐ ܝܐ ܝܘܢܝ ܫܠܡܐ. ܪܒܐ ܡܓܠܕܐ ܥܠ ܕܐܗܐ ܝܘܡܢ ܘܒܣܦܪܐ ܝܐ ܝܘܢܝ ܫܠܡܐ. ܒܝܡܐ ܕܡܝܐ ܫܡܝܐ ܨܦܝܬܐ، ܥܝܒܐ ܬܢܒܘܪ ܒܙܡܬܡܐ. ܦܬܚ ܐܚܙܪܝܪ ܕܫܡܫܐ، ܡܠܟܝܢܝ ܠܣܗܪܐ ܒܕܡܝܐ. ܚܕܪܘܢܐ ܐܢ ܚܙܡܢܐ، ܐܢܐ ܐܝܟ ܟܘܟܒܐ ܒܠܝܐ. ܚܕܪܘܢܐ ܐܢ ܚܙܡܢܐ، ܐܢܐ ܐܝܟ ܟܘܟܒܐ ܒܠܝܐ. ܬܟܠܬ ܝܪܚ ܐܗܐ ܠܝܠܐ، ܓܠܕܐ ܠܐ ܐܬܐ ܠܬܝܡܐ. ܗܡܢ ܥܠܝ ܠܝܠܐ ܚܘܠܡܐ، ܝܐ ܡܠܟܬܝ ܝܠܗ ܫܪܪܐ. ܬܟܠܬ ܝܪܚ ܐܗܐ ܠܝܠܐ، ܓܠܕܐ ܠܐ ܐܬܐ ܠܬܝܡܐ. ܗܡܢ ܥܠܝ ܠܝܠܐ ܚܘܠܡܐ، ܝܐ ܡܠܟܬܝ ܝܠܗ ܫܪܪܐ. ܐܙܡܝܪܬܐ ܫܠܝܬܐ ܘܣܘܕܢܬܐ، ܟܠ ܐܬܘܬܐ ܘܐܢ ܚܒܪܢܐ. ܫܘܟܢܐ ܩܐ ܟܠܘ ܚܬܢܐ، ܩܐ ܟܠ ܚܕ ܚܒܪܐ ܘܝܕܥܢܐ. ܦܐܫ ܬܘܚܪܘܢܝܐ ܓܘ ܠܒܢ، ܐܗܐ ܠܝܠܐ ܟܡܐ ܣܘܕܢܐ. ܦܐܫ ܬܘܚܪܘܢܝܐ ܝܐ ܓܘ ܠܒܢ ܐܗܐ ܠܝܠܐ ܟܡܐ ܣܘܕܢܐ. ܗܘܝܬ ܒܪܝܟܬܐ ܝܐ ܡܠܟܬܝ، ܚܠܦܬ ܕܗܘ ܠܒܟܝ ܪܚܡܢܐ. ܗܘܝܬ ܒܪܝܟܐ ܝܐ ܡܠܟܝܢܝ، ܫܘܦܪܘܟ ܕܡܝܐ ܠܒܘܪܓܐ ܪܡܐ. ܗܘܝܬ ܒܪܝܟܬܐ ܝܐ ܡܠܟܬܝ، ܚܠܦܬ ܕܗܘ ܠܒܟܝ ܪܚܡܢܐ. ܗܘܝܬ ܒܪܝܟܐ ܝܐ ܡܠܟܝܢܝ، ܫܘܦܪܘܟ ܕܡܝܐ ܠܒܘܪܓܐ ܪܡܐ. ܗܘܝܬܘܢ ܚܕܝܐ ܒܚܝܘܟܘܢ، ܕܡܝܬܘܢ ܐܠܝܘܢ ܫܠܡܐ. ܝܘܢܐ ܕܫܠܡܐ ܒܝܕ ܥܒܕܝܫܘܥ ܡܘܫܐ. ܡܢܕܪܫ ܛܥܢܢ̈ܐ ܕܡܢܬܐ ܝܘܚ ܡܢ ܙܡܪܢ ܥܒܕܝܫܘܥ ܡܘܫܐ ܩܐ ܕܐܗܐ video clip ܡܫܘܕܪܐ ܠܗ ܩܐܠܢ. ܐܕܝܐ ܚܬܐ ܓܢܐ. ܘܡܚܠܝܬܐ ܪܒܝ ܣܡܝܪ، ܘܒܥܝܢ ܗܘܐ ܡܕܟܪܢ ܗܘܐ ܠܗ ܫܡܐ ܕܚܬܢܐ ܩܕ ܚܙܐ ܠܢ ܐܕܝܐ، ܥܙܝܙܢ ܪܡܣܢ ܝܥܩܘܒ، ܩܕ ܝܠܗ ܙܡܪܐ، ܩܕ ܝܠܗ ܟܠܘܫܐ ܩܐ ܙܡܪ̈ܝܬܐ ܫܦܝܪ̈ܐ، ܩܕ ܥܒܕܐ ܠܗ project ܫܦܝܪ̈ܐ ܩܐ ܢܛܪܬܐ ܕܠܫܢܐ ܘܩܐ ܢܛܪܬܐ ܕܡܪܕܘܬܢ ܘܐܘܡܢܘܬܢ. ܚܝܬ ܥܙܝܙܐ، ܘܗܡܘܢܐ ܝܘܢ ܓܘ ܕܥܬܝܕ، ܓܘ ܚܘܪܙܐ ܕܒܐܬܝܐ ܝܢܐ ܡܢܕܪܫ ܒܬ ܗܘܝܬ ܥܡܢ. ܐܝܢܐ ܐܕܝܐ ܐܙܠܚ ܠܩܕܡܐ ܓܘ ܚܘܪܙܢ، ܘܡܢܕܪܫ ܫܡܥܚ ܠܗ ܩܠܐ ܕܥܙܝܙܬܐ ܐܝܠܘܢܐ ܕܢܗܘ، ܙܡܪܬܐ ܐܬܘܪܝܬܐ، ܩܕ ܚܕܟܡܐ ܡܢ ܩܕܡ ܥܕܢܐ ܚܕ ܙܡܪܬܐ ܫܡܝܥܐ ܠܢ، ܐܝܬܠܢ ܙܡܪܬܐ ܐܚܪܬܐ ܡܫܡܥܚ ܠܗ ܥܠ ܐܝܩܪܐ ܕܟܠ ܦܪ̈ܓܢܢ، ܗܠ ܕܗܝ ܥܕܢܐ ܕܩܒܠܚ ܠܗܘܢ ܐܪ̈ܚܐ ܐܚܪ̈ܢܐ ܕܩܕ ܓܪܓ ܗܘܝ ܓܘ ܚܘܪܙܢ. ܗܩܕܘ. ܪܒܐ ܨܦܝܝ. ܦܪ̈ܓܢܢ ܡܘܚܒ̈ܐ، ܡܕܪܐ ܝܘܚ ܥܡܘܟܘܢ ܓܘ ܚܘܪܙܐ ܚܝܐ ܕܗܓܝܢܐ ܐܬܘܪܝܐ ܒܟܠ ܚܘܒܢ ܘܐܝܩܪܢ. ܪܒܝ ܣܡܝܪ، ܥܡܢ ܝܠܗ ܙܡܪܬܢ ܡܘܚܒܬܐ ܠܝܕܐ ܠܘܢܕܘ، ܡܕܥܬ ܠܗ. ܪܒܐ ܪܒܐ ܨܦܝܝ، ܪܒܐ ܪܒܐ ܨܦܝܝ، ܪܒܐ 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 ܒܫܝܢܐ ܝܩܪܬܐ ܙܡܪܬܢ. ܡܚܠܝܬܐ ܚܕܟܡܐ ܩܠܐ ܠܐ ܝܠܗ ܪܒܐ ܦܠܛܐ، ܠܐ ܝܘܢ ܪܒܐ ܒܫܡܥܐ، ܓܪܘܒܢ ܚܕܟܡܐ ܡܕܪܘܣܐ ܩܠܐ. ܪܒܐ ܒܫܝܢܐ ܡܝܩܪܬܐ ܙܡܪܬܢ ܠܝܕܐ ܠܘܢܕܘ، ܫܒܚܐ ܝܠܗ ܠܡܒܚܘܪܐ ܩܕ ܙܡܪܬܐ ܠܝܕܐ ܝܠܗ ܒܪܝܬܐ ܒܐܬܪܐ ܕܣܘܪܝܐ ܡܢ ܚܒܘܪ، ܘܬܡܐ ܩܪܝܬܐ ܝܠܗ 4 ܫܢ̈ܐ ܡܘܣܝܩܝ، ܘܒܬܪ ܕܗܝܓܗ ܫܘܢܝܬܐ ܝܠܗ ܠܐܬܪܐ ܕܐܡܪܝܟܐ ܘܚܝܐ ܝܠܗ ܓܘ ܐܬܪܐ ܕܐܡܪܝܟܐ، ܘܗܠ ܗܕܝܐ ܛܒܥܬܐ ܝܠܗ ܘܦܪܝܣܬܐ ܫܒܥܐ ܕܒܩ̈ܐ ܚܒܝܨ̈ܐ ܝܢ CD ܕܙܡܝܪ̈ܝܬܐ. ܘܗܕܝܐ ܪܒܐ ܒܫܝܢܐ ܙܡܪܬܢ ܡܝܩܪܬܐ، ܩܕ ܡܩܪܒܬ ܠܗ ܐܓܪܬܟܝ ܩܐ ܕܐܗܐ ܝܘܡܢ̈ܐ ܕܥܐܕܐ ܘܪܫܐ ܕܫܢܬܐ ܩܐ ܒܢܝ̈ ܐܘܡܬܢ، ܘܚܙܚ ܡܘܕܝ ܙܡܝܪ̈ܝܬܐ ܕܡܓܘܒܝܬܐ ܩܕ ܡܫܡܥܬ ܠܢ. ܦܩܕ. ܩܠܐ. ܚܕܟܡܐ ܐܝܬܠܢ problem ܡܢ ܩܠܐ، ܚܕ دقيقة. ܐܘܟܝ. ܐܘܟܝ، ܪܒܐ ܨܦܝܝ. ܚܒܝܒܝ ܦܪ̈ܓܢܐ، ܐܝܬܠܝ ܣܒܪܐ ܩܛܪܐ ܙܥܘܪܐ ܒܬ ܦܐܫ ܫܪܝܐ. ܗܕܝܐ ܡܝܩܪܬܐ ܠܝܕܐ، ܒܫܡܥܐ ܝܬ ܠܝ؟ ܒܫܡܥܐ ܝܘܚ ܗܕܝܐ ܨܦܝܝ. ܪܒܐ ܨܦܝܝ. ܗܕܝܐ ܦܩܕ ܡܩܪܒ ܐܓܪܬܟܝ ܘܚܙܚ ܡܘܕܝ ܒܬ ܡܫܡܥܬ ܠܢ ܩܐ ܕܐܗܐ ܝܘܡܐ ܕܐܕܝܘܡ. ܫܠܡܝ ܘܚܘܒܝ ܘܐܝܩܪܝ ܩܐ ܟܠܘܟܘܢ ܐܚܬܘܢ ܓܘ ܐܬܪܐ ܕܪܘܣܝܐ، ܘܥܐܕܘܟܘܢ ܗܘܐ ܒܪܝܟܐ، ܘܥܐܕܐ ܕܟܠܗ ܥܡܐ ܐܬܘܪܝܐ ܗܘܐ ܒܪܝܟܐ، ܘܪܫܐ ܕܫܢܬܐ ܒܐܬܝܐ ܝܠܗ ܗܕܝܐ، ܙܐ ܐܘܦ ܒܚܝܠܐ ܕܐܠܗܐ ܒܬ ܗܘܝܐ ܐܝܐ ܫܢܬܐ ܓܘ ܨܚܘܬܐ ܘܡܢܬܝܬܐ ܘܚܘܒܐ ܘܚܘܝܕܐ ܓܘ ܟܠܗ ܒܢܝ̈ ܐܘܡܬܢ. ܐܝܬܠܝ ܪܒܐ ܒܚܕܝܐ ܝܘܢ ܐܢܐ ܒܕܐܗܐ ܦܪܣ ܚܙܘܐ ܩܕ ܦܘܠܛ ܠܘܟܘܢ ܠܐܝܬܘܬܐ. ܐܗܐ ܚܕ ܡܢܕܝ، ܝܥܢܝ، ܐܢܫ̈ܐ ܕܪܘܣܝܐ ܗܡܫܐ ܝܠܗ ܐܢܫ̈ܐ ܪܒܐ ܚܘܡܝܐ culture ܕܝܢ، ܚܘܡܝܐ ܐܝܬܘܬܢ، ܚܘܡܝܐ ܠܫܢܢ، ܦܐ ܐܘܐ ܡܢܕܝ ܪܒܐ ܨܦܝܝ ܝܠܗ، ܘܐܝܬܠܢ ܐܝܩܪܐ ܘܫܘܗܪܐ ܒܝܘܟܘܢ ܥܙܝܙ̈ܐ. ܐܢܬ ܡܝܩܪܐ ܘܡܝܩܪܬܐ ܓܢܐ. ܒܣܝܡܐ ܪܒܐ ܪܒܐ ܙܡܪܬܢ ܚܒܝܒܬܐ. ܐܕܝܐ ܡܢ ܗܘܙ̈ܐ ܘܚܒܪ̈ܢܐ ܕܟܬܒܢ ܘܡܘܣܝܩܪܢ ܘܙܡܪܢ ܡܘܚܒܐ ܐܒܕܘܪ ܡܘܣܐ، ܙܡܪܬܐ ܕܓܪܝܒܘܬܐ ܒܚܕ ܡܘܠ ܗܕܟܐ، ܝܥܢܝ ܓܪܫܚ ܠܗ ܣܒܒ ܡܝܩܪܐ ܡܝܫܘ ܓܝܘܪܓܝܣ ܝܠܗ ܡܢܢܝ، ܐܚܢܝ ܒܫܩܠܚ ܝܐ ܦܪܣܬ ܕܐܡܪܢ ܨܠܚ ܓܘ ܙܡܪ̈ܝܬܐ. ܓܪܝܒܘܬܐ. ܐܘܦ ܙܡܪܬܐ ܗܠܒܬ ܦܝܫܬܐ ܝܠܗ ܙܡܝܪܬܐ ܠܙܡܪܢ ܡܫܡܗܐ ܣܪܓܘܢ ܝܘܚܢܐ. ܒܚܠܝܬ ܠܢ ܗܐ ܦܣܣܐ ܥܡܘܟ، ܡܝܩܪܐ ܣܪܓܘܢ. ܓܘܕ، ܓܘܕ ܝܐ ܡܝܫܘ. ܓܪܝܒܘܬܐ، ܗܘܪ ܝܐ ܓܪܝܒܘܬܐ. ܡܢܝ ܡܫܚܕ ܠܝ ܬܡܠܐ ܬܘܬܒܘܬܐ؟ ܡܢܝ ܡܫܚܕ ܠܝ ܬܡܠܐ ܬܘܬܒܘܬܐ؟ الله، الله. ܠܡܪ̈ܙܢܐ ܕܐܛܠܢܛܝܩ ܠܓܢܝ ܠܐ ܬܘܬܐ. ܣܦܪܐ ܝܘܢ ܕܝܪܝ ܒܢܘܢ̈ܐ ܕܥܫܬܪܘܬܐ. ܣܦܪܐ ܝܘܢ ܕܝܪܝ ܒܢܘܢ̈ܐ ܕܥܫܬܪܘܬܐ. الله. ܠܦܐ ܕܝܡܐ ܕܡܝ ܕܡܝ ܠܓܘܠܦܢ̈ܐ، ܡܫܝܢܐ ܙܢܓܝܪ ܓܘ ܨܕܪܐ ܕܛܘܪ̈ܢܐ. ܪܣܘܠܝ ܬܪܝ ܬܠܬܐ ܩܝܩܘܢ̈ܐ، ܡܫܚܕܝ ܠܝ ܩܘܕܡܐ ܕܕܝܪܝ ܚܙܡܢ̈ܐ. ܕܘܪܘܢ ܕܘܪܘܢ ܝܐ ܟܢܝܫ̈ܐ ܠܡܘܛܢ̈ܐ، ܕܘܪܘܢ ܕܘܪܘܢ ܝܐ ܟܢܝܫ̈ܐ ܠܡܘܛܢ̈ܐ. ܝܐ ܚܘܢܝ ܩܝܕ ܠܠܒܝ، ܐܝܬܠܝ ܐܠܦܐ ܘܚܕ ܡܪܥܐ. ܩܐ ܕܗܘ ܬܪܝ ܓܢܐ، ܘܩܐ ܕܗܘ ܓܢܣܐ ܘܕܙܪܥܐ. ܝܐ ܐܚܘܢܝ ܩܝܕ ܠܠܒܝ، ܐܝܬܠܝ 1001 ܡܪܥܐ. ܩܐ ܕܗܘ تاريخ ܫܛܪܢܐ، ܘܩܐ ܕܗܘ ܓܢܣܐ ܘܕܙܪܥܐ. ܒܬܪ 1000 ܫܢ̈ܐ ܐܚܪ̈ܢܐ، ܕܠܐ ܫܐܦ ܦܬ ܕܪܐ. ܒܬܪ 100 ܫܢ̈ܐ ܐܚܪ̈ܢܐ، ܕܠܐ ܫܐܦ ܦܬ ܕܪܐ. ܫܡܥ ܠܝ ܬܐ ܫܡܥ ܠܝ، ܒܘܠܒܘܠ ܙܪܝ. ܫܡܥ ܠܝ ܬܐ ܫܡܥ ܠܝ، ܒܘܠܒܘܠ ܙܪܝ. ܟܐ ܘܕܝܐ ܝܘܢܝ ܫܡܫܝ ܝܐ ܢܪܝ، ܝܐ ܣܪܝ. ܟܐ ܘܕܝܐ ܫܡܫܝ ܝܘܢܝ ܝܐ ܣܪܝ، ܝܐ ܣܪܝ. ܘܐܝܐ ܐܝܕܐ ܫܡܝܐ ܘܐܝܐ ܢܘܚܡܝ، ܘܐܝܐ ܐܝܕܐ ܫܡܝܐ ܘܐܝܐ ܢܘܚܡܝ، ܐܪܙܐ ܕܣܘܣܝܬܟ ܒܪܝܙ ܠܩܠܡܝ، ܠܩܠܡܝ. ܐܪܙܐ ܕܣܘܣܝܬܟ ܒܪܝܙ ܠܩܠܡܝ، ܠܩܠܡܝ. ܣܡܝܪ ܐܝܬܠܗ ܟܬܪܐ، ܡܝܩܪܬܐ ܠܝܕܐ. ܐܢ ܐܝܬܠܟܝ ܡܝܩܪܬܐ ܕܢܐ. ܒܣܡܬܐ، ܒܣܡܬܐ. ܒܣܡܬܐ، ܒܣܡܬܐ. ܪܒܐ ܚܕܝ ܠܝ ܩܕ ܗܘܐ ܠܟܝ ܥܡܢ ܓܘ ܚܘܪܙܢ، ܒܝܕ ܚܕ ܐܣܩܘܝܬ̈ܐ، ܦܪ̈ܓܢܢ ܠܐ ܝܢܐ ܒܝܕܥܝܐ ܩܕ ܐܚܢܢ ܩܘܪܒܐ ܒܬ ܚܕ ܝܪܚܐ ܟܠܢ ܡܘܕܠܐ ܕܐܟܝ ܦܘܩܕ ܠܗ ܓܘܙܦ ܡܢ ܩܕܡ ܕܝܗ، ܗܘܝܚ ܗܡܙܘܡܐ ܥܡ ܡܘܕܠܐ، ܗܘܝܚ ܟܘܕܢܐ ܓܘ ܝܣܘܪܐ ܥܡ ܡܘܕܠܐ ܩܐ ܡܪܝܙܬܐ ܕܐܗܐ ܚܘܪܙܐ، ܘܪܒܐ ܐܣܩܐ ܝܠܗ ܡܪܝܙܬܐ ܕܗܕܟܐ ܚܘܪܙܐ ܘܟܠܢ ܝܘܚ ܓܘ ܟܠܗ ܕܘܢܝܐ ܒܘܪܒܙܐ، ܘܥܕܢܢ ܠܐ ܝܠܗ ܒܕܒܩܐ ܥܡ ܡܘܕܠܐ. ܕܝܢ ܒܠܝܠܐ ܕܝܘܟܘܢ ܩܕܡܬܐ ܝܠܗ، ܐܘܣܬܪܠܝܐ ܗܠܐ ܕܡܝܟܐ ܝܢܐ، ܩܕܡܬܐ ܓܠܕܐ ܝܠܗ، ܣܥܬ 5 ܝܠܗ، ܣܥܬ 5 ܝܠܗ ܬܡܐ ܒܚܫܒܢ. ܪܒܐ ܐܣܩܐ ܝܠܗ، ܐܝܢܐ ܗܘܝܬܘܢ ܟܠܘܟܘܢ ܒܣܝܡ̈ܐ ܩܕ ܩܘܒܠܐ ܠܘܟܘܢ ܟܝܬܐ ܕܝܢ ܘܗܘܐ ܠܘܟܘܢ ܥܡܢ ܘܡܘܚܙܐ ܠܘܟܘܢ ܚܘܒܐ، ܐܝ ܩܕܡܝܬܐ ܐܗܐ ܚܘܒܘܟܘܢ ܡܚܙܘܝܘܬܘܢ ܩܐ ܐܘܡܬܐ. ܐܕܝܐ ܐܢ ܡܚܘܒܐ ܝܘܬ ܚܕ ܡܢܕܝ ܐܡܪܬ ܩܐ ܟܠ ܫܡܥܢ̈ܢ، ܩܐ ܟܠ ܦܪ̈ܓܢܢ، ܦܩܘܕ ܡܝܩܪܬܐ ܠܝܕܐ. ܗܠܒܬ ܐܢܐ ܪܒܐ ܒܚܕܝܐ ܝܘܢ ܡܢܕܝ ܩܕܡܝܐ ܡܐܟ ܕܐܡܝܪܝ ܩܕ ܐܗܐ ܦܪܣ ܚܙܘܐ ܐܬܐ ܠܗ ܠܐܝܬܘܬܐ ܡܢ ܐܬܪܐ ܕܪܘܣܝܐ ܬܡܐ ܩܕ ܐܚܬܘܢ ܗܘܝܬܘܢ ܗܡܫܐ ܚܘܡܝܐ ܐܗܐ culture ܕܝܢ ܘܐܝܬܘܬܢ ܘܠܫܢܢ، ܘܚܕ ܡܢܕܝ ܝܠܗ، ܝܥܢܝ، ܐܝܩܪܐ ܩܐ ܕܝܢ ܘܩܐ ܟܠܗ ܐܘܡܬܐ ܐܬܘܪܝܬܐ ܩܕ ܐܚܬܘܢ ܥܒܕܬܘܢ ܐܗܐ ܫܘܠܐ. ܡܓܕ ܚܝܝܬܘܢ، ܝܥܢܝ ܐܢܐ ܐܝܓܗ ܕܚܙܝܢܟܘܢ ܘܚܙܝܢ ܓܘܕܐ ܕܥܫܬܪ ܒܪܩܕܐ ܒܝܕ ܐܢ ܪܩܕܐ ܘܒܝܕ ܐܢ ܣܩܠܐ ܫܦܝܪܐ، ܪܫܝ ܓܒܪ، ܝܥܢܝ ܒܥܝܚ ܡܚܙܚ ܩܐ ܐܘܡܘܬ̈ܐ ܐܚܪ̈ܢܐ، ܒܥܝܚ ܡܘܕܝ ܐܝܬ ܠܗ culture ܕܝܢ ܡܚܙܚ ܐܚܬܘܢ. ܣܒܒ ܐܚܬܘܢ ܝܬܘܢ ܡܘܪܝܙܐ ܒܚܕ ܣܩܠܐ ܪܒܐ ܫܦܝܪܐ. ܘܒܥܝܢ ܐܡܪܢ ܩܐ ܐܘܡܬܐ ܐܬܘܪܝܬܐ، please، ܝܥܢܝ ܥܐܕܘܟܘܢ ܗܘܐ ܒܪܝܟܐ ܘܪܫܐ ܕܫܢܬܘܟܘܢ ܒܪܝܟܬܐ، ܘܐܗܐ ܥܐܕܐ ܥܒܪ ܒܚܘܒܐ ܘܚܕܘܬܐ ܘܡܢܬܝܬܐ ܩܐ ܟܠܗ ܒܢܘܢ̈ܐ ܕܐܘܡܬܢ، ܘܣܢܘܕܘܢ ܐܗܐ ܦܪܣ ܚܙܘܐ ܕܝܠܗ ܗܕܟܐ ܦܪܣ ܚܙܘܐ ܫܦܝܪܐ ܒܐܬܝܐ ܐܠܢ. ܣܒܒ ܐܚܢܢ ܓܪܓ ܠܝܬ ܠܢ ܐܬܪܐ، ܐܝܢܐ ܓܪܓ ܐܣܪܚ ܒܚܕܕܐ ܒܗܕܟܐ ܫܘܠܢ̈ܐ ܩܕ ܗܘܚ ܡܢ ܥܕܬܐ، ܡܢ ܐܘܡܬܐ، ܟܠܢ ܗܘܐ ܐܣܘܪܐ ܚܝܠܢܐ ܩܐ ܕܝܢ، ܩܕ ܐܚܢܝ ܡܢܬܝܚ ܡܝܩܪܬܐ ܓܢܐ. ܪܒܐ ܡܚܘܒܢ ܩܐ ܕܝܟܝ ܐܬܝ ܘܡܝܩܪܐ ܣܡܝܪ ܩܕ ܥܒܝܕ ܠܘܟܘܢ ܐܗܐ ܚܘܪܙܐ ܥܙܝܙܬܐ. ܒܣܡܬܐ، ܒܣܡܬܐ. ܟܘ ܗܘܝܐ ܡܚܒܬ ܚܕܐ ܥܘܢܝܬܐ ܕܙܡܪܬ، ܡܚܠܝܬ ܚܘܪܙܢܝ، ܡܢ ܕܩܡ ܫܒܩܚ ܠܟܝ ܒܫܝܢܐ. ܕܚܠܐ، ܐܢܐ ܗܕܝܐ ܒܙܡܪܢ ܚܕ part ܡܢ ܟܬܒܐ ܡܗܝܪܐ ܘܡܘܣܝܩܘܪܢ ܡܢܚܐ ܘܝܠܝܡ ܕܢܝܐܝܠ، ܣܒܒ ܠܐ ܟܠܗ ܐܘܡܘܬ̈ܐ ܐܝܬ ܠܗ ܙܡܪܐ ܡܚܬܪܐ ܕܐܘܦܪܐ، ܐܘܦ ܐܚܢܢ ܚܕܟܡܐ ܒܠܟܐ ܕܡܨܚ، ܝܥܢܝ، ܙܡܪܚ ܘܐܝܬ ܠܢ ܡܘܣܝܩܘܪ̈ܐ ܓܘܪ̈ܐ ܩܕ ܥܒܝܕܐ ܗܘܐ ܡܢܕܝ. خاشق لي نبل على صدرك نينوى. خاشق لي نبل على صدرك نينوى ܡܠܟܬܐ ܒܪܝܬܐ. ܩܘܡ ܕܣܪܦܝܢ ܡܢ ܓܘܦܪܟ ܚܕܟܡܐ ܚܝܠܐ ܠܪܘܚܝ ܫܘܪܫܝܬܐ. ܫܒܘܩ ܠܝ ܠܚܪܒܝ ܓܫܩܝ، ܒܢܝܬܟ ܥܬܝܩܐ ܒܚܡܝܡܘܬܐ ܢܫܩܝ. ܫܒܘܩ ܠܝ ܠܪܘܚܟ ܒܝܕ ܕܡܥܝ ܡܫܝ، ܩܪܝܢ ܬܫܥܝܬܐ ܡܗܝܪܬܐ. ܗܘܝܬܘܢ ܒܣܝܡ̈ܐ ܪܒܐ. ܚܝܬ، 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 ܚܝܬ. ܐܢܬ ܗܘܝܬ ܒܣܝܡܬܐ ܪܒܐ ܡܝܩܪܬܐ ܠܝܕܐ ܩܕ ܗܘܐ ܠܟܝ ܥܡܢ، ܡܘܬܝ ܠܟܝ ܥܕܢܐ، ܘܗܡܘܢܐ ܝܘܢ ܩܘܪܒܐ ܥܕܢܐ ܒܬ ܗܘܝ ܠܢ ܥܡܟܝ ܬܦܩܬܐ ܕܝܠܢܝܬܐ ܘܒܡܠܝܘܬܐ ܗܡܙܡܚ ܒܘܬ ܚܝܘܬܟܝ، ܒܘܬ ܙܡܪܟܝ، ܒܘܬ ܕܐܢܝ ܙܡܪ̈ܝܬܐ ܕܩܕ ܦܘܠܛ ܝܘܬ ܗܠ ܐܕܝܐ، ܕܐܟܝ ܕܐܡܝܪܗ ܪܒܝ ܣܡܝܪ، ܐܢ ܠܐ ܝܘܢ ܒܚܠܛܐ ܫܒܥܐ CD ܗܠ ܐܕܝܐ ܗܘܝܚ ܠܗ، ܘܪܒܐ ܪܒܐ ܫܢ̈ܐ ܙܡܝܪܬܐ ܘܡܘܚܕܝܬܘܢ ܥܠܡܐ ܕܓܢܟܝ، ܡܘܚܕܝܬܘܢ ܐܘܡܬܐ ܕܓܢܟܝ ܒܩܠܟܝ ܘܒܙܡܪܟܝ. ܐܕܝܐ ܗܘܝܬ ܪܒܐ ܒܣܝܡܬܐ، ܫܒܩܢܟܝ ܒܫܝܢܐ ܘܐܚܢܢ ܐܙܠܚ ܠܩܕܡܐ ܓܘ ܚܘܪܙܢ. ܚܝܬ. ܒܣܝܡܬܐ ܪܒܐ، ܒܣܝܡܐ ܪܒܐ، ܦܘܫܘܢ ܒܫܝܢܐ ܡܢܝ، ܚܝܝܬܘܢ. ܒܫܝܢܐ. ܒܪܝܟܐ ܥܐܕܘܟܘܢ. ܦܪ̈ܓܢܢ ܡܘܚܒ̈ܐ، ܪܒܝ ܣܡܝܪ ܕܪ ܥܡܢ ܝܠܗ. ܩܡܘ ܬܠܝܩ ܠܘܟ، ܩܡܘܕܝ؟ ܪܒܐ ܪܒܐ ܛܠܒܢ ܦܚܠܬܐ، ܗܘܐ ܠܗ ܚܕ ܚܠܛܐ ܬܘܩܢܝܐ، ܘܥܒܕ ܠܝ ܚܕ ܫܘܚܠܦܐ، ܡܚܙܝܐ ܝܬܘܢ ܨܘܪܬܐ ܚܕܟܡܐ ܡܫܘܚܠܦ ܠܗ ܩܕ ܡܨܢ ܐܬܢ ܓܘ ܚܘܪܙܐ ܡܢܕܪܫ. ܒܛܠܒܢ ܪܒܐ ܪܒܐ ܦܚܠܬܐ ܠܗܘ ܩܛܪܐ. ܘܪܒܐ ܛܥܢܢ ܡܢܬܐ ܐܦ ܐܢܐ ܡܢ ܡܝܩܪܬܐ ܙܡܪܬܢ ܠܝܕܐ، ܕܐܦ ܐܝ ܫܘܪܟ ܠܗ ܠܐܟܐ ܥܡܢ ܘܡܘܩܪܒ ܠܗ ܩܬܢ ܐܢܝ ܙܡܝܪ̈ܝܬܐ. ܗܕܝܐ، ܚܬܐ ܓܢܐ، ܕܐܟܝ ܒܪܚܫܘܟ ܒܥܕܢܢ، ܐܝܬ ܐܪܚܢ ܕܒܐܬܝܐ ܝܠܗ ܗܙܪ ܝܠܗ ܝܢ ܐܝܬܠܢ ܡܢܕܝ ܐܚܪܢܐ ܕܡܚܙ؟ ܚܕܟܡܐ ܟܬܪܐ ܗܝ ܐܪܚܢ ܠܝܬ، ܒܣܦܪܐ ܝܘܚ ܥܠ ܗܠܐ ܥܕܢܐ ܠܐ ܝܠܗ ܡܛܝܬܐ، ܗܠܐ ܥܕܢܐ ܠܐ ܝܠܗ ܡܛܝܬܐ. ܣܪܓܘܢ ܝܘܚܢܐ، ܠܐ ܝܘܢ ܒܝܕܥܝܐ ܡܘܕܝ ܟܬܪܐ ܝܠܗ، ܒܣܦܪܐ ܝܘܚ ܩܕ ܗܘܐ ܥܡܢ ܓܘ ܚܘܪܙܐ، ܐܝܢܐ ܐܝܬ ܟܬܪܐ. ܒܣ ܟܬܝܒܬܐ ܝܠܗ ܗܘܢ ܒܬܪ ܪܒܐ ܣܥܬ ܒܬ ܐܬܐ. ܐܝܢܐ ܚܕܟܡܐ ܡܢ ܙܡܪ̈ܝܬܢ ܠܐ ܡܨܝ ܠܗܘܢ ܕܓܘ ܫܪܟܝ ܥܡܢ ܘܥܕܢܢ ܫܘܚܠܦ ܠܗ. ܥܙܝܙܬܐ ܓܝܢܐ ܡܪܝܬܐ ܝܠܗ، ܐܠܗܐ ܝܗܒܠܗ ܒܣܡܘܬܐ. ܫܠܡܢ ܘܚܘܒܢ ܩܐ ܥܙܝܙܬܐ ܓܝܢܐ ܩܕ ܐܕܝܘܡ ܠܐ ܡܨܝ ܠܗ ܗܘܝܐ ܗܘܐ ܥܡܢ. ܡܕܠܝܢ ܐܕܝܐ ܝܠܗ ܡܛܝܠܗ ܥܠ ܐܬܪܐ، ܝܗܘܐ ܒܐܘܪܚܐ ܐܕܝܘܡ ܟܠܗ ܝܘܡܐ، ܘܬܡܐ ܒܬ ܙܡܪܐ ܘܡܚܕܝܐ ܠܗܘܢ ܒܢܝ̈ ܐܘܡܬܢ ܓܘ ܐܬܪܐ. ܐܝܢ ܕܠܐ ܡܨܝ ܠܗ ܫܪܟܐ ܥܡܢ، ܘܬܪܝ ܙܡܪ̈ܐ ܐܚܪ̈ܢܐ ܘܚܕܟܡܐ ܚܘܪܙܢ ܫܘܚܠܦ ܠܗ. ܩܐ ܒܘܬ ܗܕܐ ܐܕܝܐ ܒܣܦܪܐ ܝܘܚ ܚܙܚ ܐܝܡܢ ܡܝܚ ܠܗ ܣܪܓܘܢ ܝܘܚܢܐ. ܐܝܢܐ ܐܝܬܠܢ ܙܡܪܬܐ ܡܢ ܙܡܪܐ ܡܘܚܒܐ ܣܪܓܘܢ ܟܢܘܢ ܩܕ ܝܠܗ ܓܘ ܐܬܪܐ ܕܣܘܝܕܢ. ܟܠ ܚܘܒܗ ܘܐܝܩܪܗ ܙܡܪܬܐ ܫܘܕܪܗ ܠܗ، ܓܢܗ ܠܐ ܡܨܝ ܠܗ ܫܪܟ ܗܘܐ ܥܡܢ ܓܘ ܚܘܪܙܐ ܚܝܐ، ܐܝܢܐ ܐܡܝܪܗ ܡܫܡܥܡܘܢ ܠܗ ܙܡܪܬܝ ܘܒܟܠܗ ܠܒܝ ܘܚܘܒܝ ܝܘܢ ܥܡܘܟܘܢ. ܫܡܥܚ ܠܗ ܩܠܐ ܕܙܡܪܐ ܐܬܘܪܝܐ ܣܪܓܘܢ ܟܢܘܢ. ܝܐ ܚܫܚܬܐ ܝܠܗ ܠܡܕܟܘܪܐ. ܟܠܗ ܫܘܦܪܐ ܕܕܘܢܝܐ ܡܢ ܩܡ ܥܝܢܝ ܓܡܥܝ، ܫܒܘܩ ܡܢܟ ܠܐ ܚܙܝ، ܫܒܘܩ ܩܠܟ ܠܐ ܫܡܥܝ. ܐܢܝ ܬܪܝ ܣܦܬܝ ܐܚܟܝ ܫܡܟ ܒܪܬܡܝ، ܕܐܟܝ ܐܢܝ ܥܝܢܝ ܕܐܟܝ ܐܢܝ ܒܟܝܬܐ ܓܫܩܝ. ܠܐ ܒܕܝܟ ܠܐ ܡܨܢ ܚܝܢ، ܥܠ ܚܘܒܟ ܕܥܝܪ ܨܝܢ، ܓܪܝܒ ܕܡܝ ܫܪܝܢܝ، ܩܐ ܕܝܟ ܐܚܟܝ ܚܝܢ. ܐܝܟ ܨܠܬ ܒܬܪ ܠܚܫܟܐ، ܗܕܟ ܒܪܘܢܐ ܕܚܝ̈ܐ، ܒܘܫ ܪܒܐ ܡܢ ܟܘܟܒ̈ܐ ܕܫܡܝܐ، ܒܥܝܢ ܐܝܟ ܕܝܕܝ. ܟܠܗ ܫܘܦܪܐ ܕܕܘܢܝܐ ܡܢ ܩܡ ܥܝܢܝ ܓܡܥܝ، ܫܒܘܩ ܡܢܟ ܠܐ ܚܙܝ، ܫܒܘܩ ܩܠܟ ܠܐ ܫܡܥܝ. ܚܘܒܐ ܬܪܝ ܢܗܪ̈ܘܬܐ، ܚܘܒܟ ܝܐ ܡܠܟܬܝ، ܒܝܠ ܕܩܠܐ ܕܦܪܬܘܝܐ، ܬܦܩܬܢ ܝܐ ܡܘܚܒܬܝ، ܒܓܢܝܬܐ ܬܠܝܐ ܕܒܒܠ، ܫܪܝܐ ܚܕܘܬܢܝ، ܐܠܗܬܐ ܕܚܘܒܐ ܥܫܬܪ، ܒܬ ܢܛܪܐ ܠܚܘܒܢܝ. ܠܒܝ ܩܨܪܐ ܝܠܗ ܕܝܟ، ܪܚܫܝ ܟܠܗ ܩܐ ܕܝܟ، ܕܫܬܐ ܝܘܬ ܡܢ ܐܠܗܝ، ܡܠܟܬܝ ܠܝܬ ܡܐܟ ܕܝܟ. ܟܡܐ ܫܢ̈ܐ ܐܙܝܘܬܝ، ܒܘܫ ܒܚܠܝܐ ܛܥܝܢܬܝ، ܐܗܐ ܙܡܪܬܐ ܩܐ ܕܝܟ، ܡܢ ܚܒܪ̈ܢܝ ܘܩܝܢܬܝ. ܟܠܗ ܫܘܦܪܐ ܕܕܘܢܝܐ ܡܢ ܩܡ ܥܝܢܝ ܓܡܥܝ، ܫܒܘܩ ܡܢܟ ܠܐ ܚܙܝ، ܫܒܘܩ ܩܠܟ ܠܐ ܫܡܥܝ. ܗܩܬ ܪܒܝ ܣܡܝܪ. ܗܘܐ ܒܣܝܡܐ ܪܒܐ ܙܡܪܢ ܡܘܚܒܐ ܣܪܓܘܢ ܟܢܘܢ، ܫܘܕܪܗ ܩܬܢ ܐܝܐ ܙܡܪܬܐ. ܫܚܬܐ ܝܠܗ ܠܡܕܟܘܪܐ ܩܕ ܐܦ ܣܪܓܘܢ ܗܘܝܐ ܝܠܗ ܪܒܐ ܟܫܝܪܐ ܘܫܘܪܟܐ ܝܠܗ ܓܘ ܪܒܐ ܙܘܝܚ̈ܐ ܕܡܘܣܝܩܘܝܐ ܐܘܡܬܢܝܐ. ܪܒܐ ܨܦܝܝ، ܠܐ ܝܕܥܢ ܗܕܝܐ ܐܪܚܢ ܒܐܬܝܐ ܝܠܗ، ܣܪܓܘܢ. ܪܒܐ ܨܦܝܝ. ܗܕܝܐ ܒܬ ܡܩܒܠܚ ܒܫܝܢܐ ܙܡܪܢ ܡܘܚܒܐ ܣܪܓܘܢ ܝܘܚܢܐ، ܡܢ ܐܬܪܐ ܕܐܡܪܝܟܐ، ܡܢ ܡܕܝܢܬܐ ܕܫܝܟܓܘ. ܫܚܬܐ ܝܠܗ ܠܡܕܟܘܪܐ ܩܕ ܐܦ ܣܪܓܘܢ ܝܠܗ ܫܪܫܐ ܕܝܗ ܡܢ ܚܒܘܪ ܕܣܘܪܝܐ، ܩܕ ܡܢ ܥܠܝܡܘܬܗ ܫܘܪܝܐ ܝܠܗ ܒܙܡܪܐ، ܥܒܝܪܐ ܝܠܗ ܓܘ ܕܐܗܐ ܚܩܠܐ ܕܡܘܣܝܩܝ. ܡܢ ܫܢܬܐ ܕ1990 ܫܘܬܐܣܐ ܝܠܗ ܚܕ ܓܘܕܐ ܕܙܡܪ̈ܐ ܡܢ ܐܪܒܥܐ ܗܓܝܢܬ̈ܐ، ܘܝܕܥܚ ܕܐܟܝ ܝܗܘܐ ܐܝܟܢܝܘܬܐ ܦܪܝܫܐܝܬ ܩܢܘܡܝܝ̈ܐ ܓܘ ܐܬܪܐ ܕܣܘܪܝܐ، ܟܕ ܪܒܐ ܥܣܩܐ ܗܘܐ ܙܒܢܬܐ ܕܐܢܝ ܡܐܢ̈ܐ ܕܡܘܣܝܩܝ. ܟܕ ܒܣ ܪܫ ܟܠܗ ܕܐܝܐ ܡܨܐ ܠܗܘܢ ܕܫܬܐܣܝ ܓܘܕܐ ܕܡܘܣܝܩܝ، ܘܡܢ 1999 ܦܪܝܣܐ ܝܠܗ ܚܕ ܕܒܩܐ ܩܕܡܝܐ، ܕܒܩܐ ܚܒܝܨܐ ܝܢ CD ܩܕܡܝܐ، ܘܗܠ 2019 ܦܪܝܣܐ ܝܠܗ ܚܡܫܐ ܕܒܩ̈ܐ ܚܒܝܨ̈ܐ ܒܚܒܫܐ ܙܡܝܪ̈ܝܬܐ ܦܪ̈ܝܫܐ. ܪܒܐ ܒܫܝܢܐ ܐܬܐ ܠܘܟܘܢ ܙܡܪܢ ܡܝܩܪܐ ܣܪܓܘܢ. ܐܕܝܐ ܒܬ ܛܠܒܢ ܡܢܘܟܘܢ ܕܡܩܪܒܝܬܘܢ ܐܓܪܬܘܟܘܢ ܐܦ ܐܚܬܘܢ ܩܐ ܫܡܥܢ̈ܢ ܚܒܝܒ̈ܐ، ܘܫܡܥܚ ܠܢ ܙܡܝܪ̈ܝܬܐ ܕܡܓܘܒܝܐ ܝܬܘܢ ܩܕ ܦܪܣܚ ܠܗܘܢ ܐܕܝܘܡ. ܦܩܕܘܢ. ܡܢܕܝ ܩܕܡܝܐ ܫܠܡܐ ܠܘܟܘܢ ܥܙܝܙܐ ܣܡܝܪ، ܓܢܐ، ܥܐܕܘܟܘܢ ܗܘܐ ܒܪܝܟܐ، ܗܘܝܬܘܢ ܒܣܝܡ̈ܐ ܪܒܐ ܒܡܨܥܝܘܬܐ ܕܗܓܝܢܐ ܐܬܘܪܝܐ، ܒܕܪܝܐ ܚܕ ܫܠܡܐ ܩܐ ܟܠܗ ܐܢܫ̈ܢ ܐܝܟܐ ܕܝܠܗ ܒܥܡܪܐ ܓܘ ܕܐܝܐ ܒܪܝܬܐ. ܐܝܬ ܠܝ ܗܝܒܝ ܩܕ ܡܥܒܪܚ ܐܝܐ ܥܕܢܐ ܬܘܚ ܡܚܕܕܐ ܚܕ ܥܕܢܐ ܒܣܝܡܬܐ ܡܢ ܟܠܗ ܚܙܝܢ̈ܐ ܡܝܩܪ̈ܐ ܐܝܟܐ ܕܝܠܗ ܒܥܡܪܐ ܡܢܢ. ܗܠܒܬ ܓܘ ܕܐܢܐ ܝܘܡܢ̈ܐ ܕܚܕܘܝܬ̈ܐ ܐܝܟ ܕܡܘܠܕܐ ܕܡܪܢ ܘܡܩܪܒܘܢܐ ܝܘܚ ܠܦܪܩܬܐ ܕܪܫ ܫܢܬܐ ܥܬܝܩܬܐ ܒܥܒܪܚ ܓܘ ܫܢܬܐ ܚܕܬܐ، ܒܐܡܪܐ ܒܚܝܠܐ ܕܐܠܗܐ ܗܘܝܐ ܫܢܬܐ ܕܡܢܬܝܬܐ ܩܐ ܟܠܗ ܐܢܫ̈ܐ ܘܚܘܒܐ ܘܫܠܡܐ ܘܪܚܩܐ ܡܢ ܟܠܗ ܟܘܪܗܢ̈ܐ. ܒܣܝܡܐ ܪܒܐ، ܒܣܝܡܐ. ܒܣܝܡܐ. ܐܠܗܐ ܫܡܥ ܠܗ ܩܠܘܟ، ܒܣܝܡܐ. ܡܝܩܪܐ ܣܪܓܘܢ، ܗܡ ܗܕܐ ܥܐܕܘܟ ܗܘܐ ܒܪܝܟܐ ܘܫܢܬܐ ܚܕܬܐ ܕܒܐܬܝܐ ܝܠܗ ܗܘܝܐ ܒܪܝܟܬܐ، ܘܗܘܝܐ ܒܪܝܟܬܐ ܥܠ ܟܠܗ، ܥܠܘܟ ܘܥܠ ܟܠܗ ܦܪ̈ܓܢܢ، ܥܠ ܟܠܗ ܐܘܡܢ̈ܢ، ܥܠ ܟܠܗ ܒܢܝ̈ ܐܘܡܬܢ ܩܕ ܐܕܝܐ ܒܚܙܝܐ ܘܒܫܡܥܐ ܝܢܐ. ܘܒܥܝܢ ܛܠܒܢ ܡܢܘܟ ܡܫܡܥܬ ܠܢ ܪܒܐ. ܩܬܝ ܬܪܝ ܝܘܡܢ̈ܐ ܩܡ ܐܕܝ ܪܒܝ ܣܡܝܪ ܐܡܝܪܗ ܝܕܥܬ ܣܪܓܘܢ ܗܕܐ ܨܦܝܝ ܪܒܐ ܓܘ ܙܡܪ. ܐܢܐ ܗܠ ܐܕܝܐ ܠܐ ܝܘܢ ܫܡܝܥܬܐ. ܪܒܐ ܙܡܘܪܟܐ ܕܝܝ، ܚܪܬܐ ܡܘ ܒܥܝܬ ܙܡܘܪܟܐ ܕܐܢܫ̈ܐ ܐܚܪ̈ܢܐ. ܐܘܟܝ، ܐܘܟܝ، ܪܒܐ ܨܦܝܝ. ܡܝܩܪܬܐ ܓܢܐ، ܕܝܐ ܐܚܢܝ ܟܣܠܢ ܐܢܐ ܕܝܐ ܕܝܪ ܗܘܐ ܠܝ ܡܢ ܓܪܡܢ ܗܘܢ ܠܐܟܐ ܓܘ ܐܪܝܙܘܢܐ. So ܐܪܝܙܘܢܐ ܕܝܐ ܩܕܡܬܐ ܝܠܗ ܪܒܐ، ܒܪܫܐ ܒܘܫ ܒܣܝܡܬܐ ܗܘܝܐ. ܐܝܢܐ ܕܚܠܬ ܠܚܛܪ ܒܙܡܪܐ. ܒܣܝܡܐ. ܐܢܐ ܡܚܘܒܢ ܩܕ ܣܥܬ 10. I know. ܗܝ ܐܚܬܘܢ ܟܣܠܟܘܢ ܥܕܢܐ ܕܪܒܐ ܝܠܗ ܕܝܐ. ܡܝܩܪܬܐ ܓܢܐ، ܒܣ ܒܥܝܢ ܚܕ ܙܡܪܬܐ ܙܡܪܢ ܙܡܪܬܐ ܕܫܠܡܐ ܩܕ ܡܩܪܘܝܢ ܩܐ ܟܠ ܐܢܫ̈ܐ ܩܕ ܩܡ ܫܪܚ ܡܨܘܬܐ ܒܣ ܟܠ ܚܕ ܡܢܕܝ. ܬܘܝܐ ܘܒܪ ܡܢܟ، ܒܣ ܡܓܪܒܝܢ ܩܠܝ ܚܙܝ ܡܚܝܚܐ ܝܠܗ ܝܢ ܫܗܠܐ. ܐܘܟܝ. ܦܩܕ. ܫܠܡܐ ܠܟܠ ܐܬܘܪܝܐ ܕܝܠܗ ܒܐܬܪܐ ܒܚܝܐ، ܒܫܡܐ ܕܐܬܘܪܝܘܬܐ ܒܢܛܪܐ ܥܠ ܐܝܬܘܬܐ. ܫܠܡܐ ܠܟܠ ܐܬܘܪܝܐ ܕܝܠܗ ܒܐܬܪܐ ܒܚܝܐ، ܒܫܡܐ ܕܐܬܘܪܝܘܬܐ ܒܢܛܪܐ ܥܠ ܐܝܬܘܬܐ. ܫܠܡܐ ܠܟܠ ܚܕ ܐܟܪܐ، ܠܒܐ ܕܐܪܥܐ ܒܚܦܪܐ، ܚܕܝܐ ܘܓܫܘܩܐ ܠܩܘܕܡܐ، ܦܠܚܐ ܕܚܝ̈ܐ ܒܐܝܩܪܐ. ܫܠܡܐ، ܫܠܡܐ، ܫܠܡܐ ܠܟܠ ܐܬܘܪܝܐ. ܫܠܡܐ، ܫܠܡܐ، ܫܠܡܐ ܠܟܠ ܐܬܘܪܝܐ. ܚܝܬ، ܚܝܬ ܥܠ ܕܐܗܐ ܫܠܡܐ ܕܕܪܝ ܠܘܟ ܥܠ ܟܠ ܐܬܘܪܝܐ. ܚܝܬ. ܒܣܡܐ، ܒܣܡܐ ܓܢܘܟܘܢ، ܒܣܡܐ ܓܢܘܟܘܢ. ܚܝܬ. ܒܣܡܐ ܓܢܘܟܘܢ. ܒܩܪܚ ܠܗ ܪܒܝ ܣܡܝܪ، ܡܨܚ ܙܡܪܚ ܕܝܐ ܪܒܐ ܝܢ ܗܠܐ ܓܠܕܐ ܝܠܗ. ܐܚܪܢܐ، ܝܕܥܬ، ܐܚܘܢܐ ܣܪܓܘܢ، ܪܘܐ ܝܠܗ ܚܕܐ ܝܪܬܘܬܐ ܪܒܐ ܪܒܐ ܝܩܝܪܬܐ ܓܘ ܐܘܡܬܢ ܐܬܘܪܝܬܐ، ܘܡܨܚ ܕܐܡܪܚ ܕܠܐ ܪܘܐ ܬܘܬܐ ܠܐ ܒܣܡܐ. ܡܢ ܗܕܟ، ܗܐ، ܐܢܐ ܒܪܥܝܢܝ ܗܐ، ܒܥܝܢ ܫܡܥܢ ܪܘܐ ܬܘܝܐ. ܩܐܠܘܟܘܢ ܒܣܝܡܐ ܘܗܢܝܐܐ. ܐܠܗܐ ܪܒܐ ܒܣܝܡܐ. ܐܢ، ܐܢܐ ܒܬ ܐܡܪܢ ܩܕܡܝܐ ܐܡܝܪܬܐ ܘܚܪܬܐ ܒܪܕܝ ܩܕ ܒܘܫ، ܝܥܢܝ ܡܚܒܬ ܠܗ ܡܝܩܪܬܐ ܓܢܐ. ܒܠܟܐ ܣܒܒ ܠܐ ܪܒܐ ܚܒܪ̈ܢܐ ܝܕܥܬ ܡܘܕܝ ܒܐܡܪܐ، ܠܐ ܠܐ؟ ܪܒܐ ܨܦܝܝ، ܗܐ، ܐܝܬ ܪܒܐ ܠܐ ܦܪܡܝ ܠܗ ܪܘܐ ܡܢ ܫܡܥܬܐ ܐܝܟ ܙܡܪܐ. ܡܢ ܗܕܟܐ ܪܒܐ ܪܒܐ ܨܦܝܝ ܒܬ ܥܒܕܬܘܢ ܩܪܘܬܘ ܠܗ ܩܕܡܬܐ ܐܡܝܪܬܐ، ܘܡܢ ܒܬܪ ܕܐܝܐ ܒܙܡܪܐ. ܐܡܪܐ ܝܠܗ، ܒܢܓܘܠܐ ܕܟܠ ܝܘܡ ܐܠܗ، ܓܘ ܚܠܘܠܐ ܠܐ ܡܚܘܡܠܗ، ܛܪܚܐ ܫܩܝܠܗ ܘܢܘܒܠܗ. ܝܥܢܝ ܐܝܐ ܡܘܬܒܐ ܗܘܐ ܪܒܐ ܚܡܬܐ ܗܘܐ، ܫܛܪܢܬܐ ܗܘܐ، ܝܥܢܝ، ܓܘ ܐܝܓܗ ܩܕܡܬܐ ܒܝܕܥܬ ܥܕܬܐ ܕܐܟܝ ܗܘܐ ܡܚܡܠܝ ܗܘܐ ܒܓܘܠܐ، ܗܪ ܒܐܢܝ ܓܘܠܐ ܕܟܠ ܝܘܡ ܕܠܒܫܐ ܗܘܐ ܠܗ، ܐܝܢܐ ܡܘܬܒܐ ܗܘܐ ܚܡܬܐ، ܛܪܚܐ ܫܩܝܠܗ ܘܢܘܒܠܗ. ܐܚܘܢܐ ܣܪܓܘܢ، ܐܟܐ ܚܫܚܬܐ ܝܠܗ ܠܡܕܟܘܪܐ ܩܕ ܩܕܡܬܐ ܓܘ ܪܩܕܐ ܕܐܬܘܪ̈ܝܐ، ܟܐ ܚܙܝ ܗܘܘ ܐܘ ܪܩܕܐ ܒܘܫ ܫܦܝܪܐ ܘܒܘܫ ܣܩܝܠܐ، ܒܘܫ ܪܩܕܐ ܝܢ ܪܩܕܬܐ، ܝܗܒܝ ܗܘܘ ܠܗ ܛܪܚܐ ܓܘ ܪܫܗ ܝܢ ܓܘ ܟܘܣܝܬܝܗܝ، ܡܥܢܝܐ ܐܘܐ ܒܗܘ ܣܘܟܠܐ ܝܠܗ ܛܪܚܐ ܫܩܠܗ، ܝܥܢܝ ܒܘܫ ܪܩܕܬܐ ܘܒܘܫ ܫܦܝܪܬܐ ܓܘ ܕܐܗܐ، ܐܦܢ ܚܡܬܐ، ܐܦܢ ܐܢ ܫܛܪܢܐ، ܐܦܢ ܫܛܪܢܐ ܝܗܒܝ ܗܘܘ ܠܗ ܛܪܚܐ، ܐܡܪܝ ܗܘܘ ܫܩܝܠܗ ܛܪܚܐ، ܡܘܬܒܝ ܠܗ ܚܡܬܐ. ܪܒܐ ܨܦܝܝ. ܗܝܓܗ ܐܝܐ ܡܕܥܢܘܬܐ ܪܒܐ ܪܒܐ ܐܠܨܝܬܐ ܝܠܗ، ܡܘܕܝ ܝܠܗ ܢܝܫܐ ܕܐܝܐ ܗܠܒܬ، ܗܠܒܬ. ܗܝ ܒܢܓܘܠܐ ܕܟܠ ܝܘܡ ܐܠܗ، ܐܝܢܐ ܓܘ ܚܠܘܠܐ، ܐܝܢܐ ܓܘ ܚܠܘܠܐ ܘܠܐ ܡܚܘܡܠܗ، ܗܝ ܡܪܐ ܐܚܘܢܝ ܛܪܚܐ، ܗܝ ܛܪܚܐ ܫܩܝܠܗ ܘܢܘܒܠܗ، ܛܪܚܐ ܫܩܝܠܗ ܘܢܘܒܠܗ. ܒܣܡܐ ܓܢܘܟܘܢ. ܒܣܡܐ ܓܢܘܟܘܢ. ܐܝܬܠܘܟܘܢ ܕܐܗܐ ܐܘܢܝܬܐ ܐܚܪܬܐ ܕܡܩܪܒܬܘܢ ܠܢ ܕܪܘܐ؟ ܪܒܐ ܐܝܬܢ. ܗܠܒܬ، ܫܠܡܐ، ܐܢܐ ܕܘܙܘܬܐ ܪܒܐ ܒܛܥܢܢ ܡܢܬܐ ܡܢ ܥܙܝܙܐ ܡܝܩܪܐ ܥܒܕܝܫܘܥ ܡܠܟܘ ܕܐܫܝܬܐ ܘܣܘܙܢ ܩܨܪܢܝ، ܐܢܝ ܐܝܬ ܠܗ ܚܕ ܟܬܒܐ ܕܪܘܐ، ܐܘ ܕܠܝܬ ܠܗ ܗܠ ܕܝܐ، ܐܢ ܩܢܝܬܘܢ ܠܗ ܪܒܐ ܪܒܐ ܐܝܬܢ ܓܘܗ ܕܝܕܗ. ܚܒܪ̈ܢܐ ܒܣܝܡ̈ܐ ܘܦܘܠܟܠܘܪ ܕܝܕܢ ܝܠܗ ܗܠܒܬ ܠܐ، ܝܥܢܝ، ܠܐ ܝܠܗ ܚܕ ܡܢܕܝ ܢܘܟܪܝܐ. ܩܕ ܐܢ ܚܙܝܬ ܓܘ ܕܐܘܐ CD ܐܚܪܝܐ ܐܝܬ ܠܝ ܙܡܪܬܐ ܕܐܟܐ ܝܠܗ، ܛܪܐ ܦܪܚܝ ܘܚܙܐ ܠܗ، ܗܪ ܡܢ ܬܡܐ ܫܩܝܠܐ ܡܢ ܕܗܘ ܟܬܒܐ، ܘܥܒܝܕ ܠܗ ܠܝ ܙܡܪܬܐ ܘܗܘܙ ܘܡܘܬܢ ܐܢܐ، ܐܝܢܐ ܚܣ ܠܗ ܪܒܐ، ܒܚܫܒܢ ܕܡܣܒܥܝܐ ܠܚܝܠܐ، ܐܢ ܬܦܩܐ ܠܘܟ ܦܘܪܣܐ ܕܡܨܝܬ ܠܐܟܐ ܡܬܝܬ ܠܗ ܚܙܝܬܘܢ ܠܗ ܚܕ ܝܘܡܐ ܐܚܬܘܢ. ܐܝܬ ܠܝ ܣܒܪܐ. ܐܡܪܐ ܝܠܗ ܪܝܚܐ ܕܥܩܪܐ ܕܢܬܐ، ܛܙܐ ܘܛܦܝܐ ܩܡ ܦܬܐ، ܟܡܐ ܕܟܡܫܐ ܪܝܚܐ ܕܐܬܐ. ܪܝܚܢܐ، ܗܠܒܬ ܝܕܥܝܬܘܢ ܡܘ ܝܠܗ ܪܝܚܢܐ، ܠܐ ܠܐ؟ ܦܩܚܐ ܘܪܝܚܢܐ، ܕܝܗܘܐ ܪܝܚܐ ܒܣܝܡܐ ܕܐܝܠܢܐ، ܗܐ. ܘܪܕܐ. ܐܢ ܫܢܬܐ ܡܚ ܐܕܝܘܡ ܕܝܠܗ ܟܠܗ ܕܘܢܝܐ ܐܝܪܐ. ܐܝܓܗ ܪܝܚܢܐ ܗܘܐ ܐܬܪ، ܒܣ ܪܝܚܢܐ ܕܡܬܘܐ ܬܐ ܪܝܚܐ ܕܐܬܪ ܡܢ. ܗܐ. ܗܝ ܪܝܚܢܬܐ ܕܥܩܪܢܐ، ܗܝ ܕܢܬܐ، ܡܪ ܛܙܐ ܘܛܦܝܐ، ܗܝ ܛܙܐ ܘܛܦܝܐ ܩܡ ܦܬܐ، ܗܝ ܟܡܐ ܕܟܡܫܐ، ܗܝ ܟܡܐ ܕܟܡܫܐ ܗܝ ܚܘܢܝ ܝܪܝܟܐ ܕܬܦܬܝ. ܪܒܐ ܨܦܝܝ، ܒܣܡܐ ܓܢܘܟܘܢ. ܚܬܐ ܓܢܐ، ܟܡܐ ܐܝܬܠܢ ܥܕܢܐ؟ ܐܢܝ ܐܘܢܝܬ̈ܐ ܪܒܐ ܪܒܐ ܠܐ ܝܢܐ ܦܪܩܐ. ܐܢܐ ܕܐ ܪܒܝ ܣܡܝܪ، ܓܫܘܩܢ ܠܣܥܬ، ܗܠ ܣܥܬ ܕ10 ܕܝܢ، ܝܥܢܝ 45 ܕܩܝܩ̈ܐ ܐܝܬܠܢ ܗܠܐ ܩܕ ܗܘܚ ܓܘ ܚܘܪܙܐ ܚܝܐ، ܘܦܝܫܐ ܝܢܐ ܬܪܝ ܙܡܪ̈ܐ، ܩܕ ܡܚܙܚ ܠܗܘܢ ܐܓܪܬܐ ܕܚܕ ܙܡܪܐ ܘܐܚܪܢܐ ܩܒܠܚ ܠܗ ܓܘ ܚܘܪܙܐ ܚܝܐ. ܘܡܢ ܐܘܣܬܪܠܝܐ ܝܢܐ ܕܡܝܟܐ ܝܢܐ، ܓܪܓ ܚܘܫ ܚܕܟܐ ܕܡܟܝ. ܪܒܐ ܨܦܝܝ. ܐܚܪܢܐ، ܝܥܢܝ ܐܝܬܠܢ ܥܕܢܐ ܐܢ، ܝܥܢܝ ܐܝܬܠܢ ܥܕܢܐ ܐܢ ܙܡܪܢ ܡܘܚܒܐ ܡܚܒ ܙܡܪ ܐܚܪܢܐ، ܐܢ ܡܚܒܬ ܪܘܝܢ ܚܕ ܡܢܕܝ ܐܚܪܢܐ. ܣܪܓܘܢ ܕܒܩܚ ܠܗ، ܠܐ ܫܒܩܚ ܠܗ ܪܒܝ ܣܡܝܪ ܚܕܟܐ ܚܘܫ ܦܐܫ ܐܠܐ ܡܣܟܢܐ ܩܕܡܬܐ ܦܐܘܐ ܓܠܕܐ ܝܠܗ ܘܬܘܐ ܗܪ ܬܘܠܗ ܬܝܒܐ، ܠܐ ܝܠܗ ܚܕ ܡܢܕܝ. ܐܚܢܝ ܠܐ، ܐܚܢܝ ܐܚܪܢܐ ܪܓܫ ܠܢ ܐܝܕܝܐ ܕܩܕܡܬܐ ܝܠܗ، ܝܐ. ܐܚܢܝ ܓܘ ܐܪܝܙܘܢܐ ܪܒܐ ܝܠܗ ܐܕܝܘܡ ܒܣܝܡܐ، ܩܡ ܬܪܥܐ ܐܝܬܢ ܫܡܫܐ ܝܠܗ ܘܗܠܒܬ ܪܒܐ ܒܣܝܡܬܐ ܝܠܗ ܠܐܟܐ ܟܣܠܢܝ. ܒܫܝܟܓܘ ܩܪܬܐ ܝܠܗ، ܬܠܓܐ ܝܠܗ. ܨܦܝܝ، ܥܪܩ ܠܘܟܘܢ ܡܢ ܬܠܓܐ، ܥܪܩ ܠܘܟܘܢ ܡܢ ܬܠܓܐ، ܠܐ. ܪܒܐ ܨܦܝܝ، ܐܚܪܢܐ ܐܕܝܘܡ ܗܐ. ܡܬܡܡܚ ܒܚܕܟܡܐ ܐܘܢܝܬ̈ܐ ܐܚܪ̈ܢܐ ܕܪܘܝ، ܡܘ ܝܬܘܢ ܒܐܡܪܐ؟ ܐܚܪܢܐ ܐܕܝܘܡ ܦܝܫ ܠܗ ܟܠܗ ܪܘܝ ܡܒܝܘܢܐ ܠܐܟܐ. ܗܝܓܗ ܙܡܪ̈ܐ ܐܚܪ̈ܢܐ ܙܡܝܪܗ ܙܡܝܪ̈ܝܬܐ ܐܚܪ̈ܢܐ. ܗܝܓܗ ܐܢ ܗܝܓܗ ܗܘ ܒܘܫ ܦܘܠܟܠܘܪ، ܗܐ، ܗܐ. ܡܢܕܝ ܩܕܡܝܐ ܝܠܗ ܗܡܫܐ ܐܝܬܠܗ ܚܕ ܛܝܡܐ ܐܚܪܢܐ. ܠܐ، ܡܢܕܝ ܩܕܡܝܐ ܐܝܬܠܢ ܐܝܐ ܪܘܝ ܝܠܗ ܚܕܐ ܝܪܬܘܬܐ ܪܒܐ ܛܝܡܢܬܐ ܓܘ ܡܪܕܘܬܢ ܐܬܘܪܝܬܐ، ܘܝܠܗ ܡܢ ܐܡܐ̈ ܕܫܢ̈ܐ ܘܒܠܟܐ ܕܐܠܦ̈ܐ ܕܫܢ̈ܐ، ܠܐ ܝܕܥܚ. ܘܡܢܕܝ ܬܪܝ، ܠܐ ܟܠ ܙܡܪܐ ܡܨܐ ܕܙܡܪ ܪܘܝ، ܘܙܡܪܬܐ ܕܪܘܝ ܝܠܗ ܒܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ. ܩܐ ܛܘܦܣܐ ܚܝܫܘܢ ܠܢܗܠܐ ܓܘ ܓܪܒܝܐ ܕܐܬܘܪ، ܘܬܡܐ ܐܝܬ ܗܘܐ ܣܒ̈ܐ ܕܝܢ ܕܙܡܝܪܐ ܝܢܐ ܪܘܝ، ܘܐܘܪܚܐ ܦܪܝܫܬܐ ܗܘܐ ܩܐ ܛܘܦܣܐ ܡܢ ܕܐܝܐ ܐܘܪܚܐ ܕܚܒܝܒܢ ܣܪܓܘܢ ܒܙܡܪܐ ܝܠܗ. ܘܗܕܟܐ ܝܠܗ ܗܘܝܬܐ ܓܘ ܟܠ ܕܘܟܢ̈ܐ ܪܘܝ ܦܝܫܬܐ ܝܠܗ ܙܡܝܪܬܐ ܒܐܘܪ̈ܚܬܐ ܦܪ̈ܝܫܐ، ܘܟܠܗ ܐܢ ܐܘܪ̈ܚܬܐ ܪܒܐ ܒܣܝܡ̈ܐ ܝܢܐ ܘܟܠܗ ܡܬܩܒܠܢ̈ܐ ܝܢܐ. ܗܠܒܬ ܐܢܐ ܚܕ ܐܝܩܪܐ ܓܘܪܐ ܐܝܬ ܠܝ ܩܕ ܗܘܝܢ ܚܕ ܡܢ ܡܚܡܝܢ̈ܐ، ܪܒܐ ܐܝܬ ܠܝ ܐܝܩܪܐ. ܘܐܢܐ ܓܘ CD ܐܝܬ ܡܨܠܝܐ ܪܘܝ ܟܬܝܒܐ ܝܘܢ ܗܘܐ، ܐܢܐ ܪܘܝ ܝܠܗ ܪܢܓܐ ܪܢܓܐ، ܡܐܟ ܕܝܗ ܩܫܬܝ ܡܪܢ rainbow ܝܠܗ. ܟܠ ܚܕ ܡܨܐ ܚܕ ܪܢܓܐ ܙܡܪ ܠܗ، ܐܝܢܐ ܗܠܒܬ ܒܥܝܚ ܠܗ ܩܕ ܐܙܠ ܠܩܕܡܐ، ܩܕ ܠܐ ܡܢܫܝ ܠܗ ܐܢܐ، ܐܝܟ ܕܐܡܪܚ ܐܢܐ ܚܬܐ، ܒܢܘܢ̈ܐ ܚܬܐ ܕܝܠܗ ܒܩܝܡܐ ܓܘ ܕܐܢܐ ܐܬܪ̈ܘܬܐ، ܠܐ ܡܢܫܝ ܠܗ، ܝܥܢܝ ܩܕ ܗܘܝ ܗܡܫܐ ܡܢܗ. ܦܝܫܐ ܚܕ ܝܪܬܘܬܐ ܩܐ ܗܡܫܐ ܡܨܝ ܕܪܝ ܐܠܗ ܕܝܕܐ ܘܚܙܝ ܠܗ. ܐܝ، ܗܪ ܗܕܟ ܝܠܗ. ܗܝܓܗ، ܡܐܟ ܕܡܘܕܟܪ ܠܘܟܘܢ ܩܕܡ ܥܕܢܐ، ܐܝܬ ܟܬܒ̈ܐ ܠܐ ܗܪ ܐܘܐ ܩܝܢܬܐ ܕܒܗܪܐ ܪܘܝ، ܕܪܒܝ ܥܒܕܝܫܘܥ ܘܪܒܝܬܐ ܣܘܙܢ، ܕܐܦ ܡܢܚܐ ܪܒܝ ܕܢܝܐܝܠ ܐܦ ܗܘ ܟܬܝܒܐ ܝܠܗ ܚܕ ܟܬܒܐ ܕܪܘܝ. ܐܢܐ ܓܘ ܟܬܒܬܐ ܡܚܘܡܝܘܟ، ܐܢܐ ܐܘܢܝܬ̈ܐ ܟܬܝܒ̈ܐ. ܝܥܢܝ ܡܨܚ ܩܪܚ ܠܗ ܘܦܘܫܩܐ ܬܡܐ ܡܦܘܫܩܐ ܝܢܐ، ܐܝܢܐ ܩܠܐ ܘܙܡܪܐ ܕܐܟܝ ܙܡܪܝ ܠܗ، ܐܢ ܠܐ ܗܘܝ ܙܡܪ̈ܐ ܡܚܘܬܘܟܘܢ ܙܡܪܝ ܠܗ ܘܡܣܠܚ ܠܗ ܘܡܚܡܚ ܠܗ، ܐܢܐ ܝܘܒܠ̈ܐ ܝܢ ܬܘܠܬܝܬ̈ܐ ܕܝܢܐ ܒܐܬܝܐ ܠܐ ܝܕܥܝ ܐܘܪܚܐ ܕܙܡܪܬܐ ܐܦܢ ܩܪܝ ܠܗ. ܝܥܢܝ ܗܘܝ ܒܣܝܡ̈ܐ، ܐܢܐ ܟܬܒ̈ܐ ܝܩܝܪ̈ܐ ܕܟܬܘܢ̈ܐ ܠܝܪܬܘܬܢ ܩܡ ܟܬܒܝ ܠܗ ܘܩܡ ܣܓܠܝ ܠܗ ܩܐ ܕܥܬܝܕ ܠܐ ܬܠܩܐ، ܐܝܢܐ ܡܢܕܪܫ ܐܦ ܐܚܬܘܢ ܙܡܪ̈ܐ ܗܘܝܬܘܢ ܒܣܝܡ̈ܐ ܪܒܐ ܕܡܚܡܘܝܬܘܢ ܠܙܡܪܐ ܕܪܘܝ ܐܘܪܚܐ ܕܙܡܪܬܐ ܕܝܗ ܩܕ ܡܐܟ ܕܐܡܪܐ ܬܘܠܬܝܬ̈ܐ ܕܒܐܬܝܐ ܝܢܐ ܕܝܕܥܝ ܐܘܪܚܐ ܕܙܡܪܬܐ ܕܐܟܝ ܗܘܝܐ. ܗܝܓܗ ܦܩܕܘܢ ܐܢ ܐܝ ܩܠܘܟ ܙܡܪܝܢ ܣܪܒܝ، ܣܪܒܝ، ܐܝܟ ܕܒܣܝܡܐ ܕܠܠܝ، ܐܝܟ ܕܒܣܝܡܐ ܕܠܠܝ ܩܠܝ، ܗܝ ܚܘܢܝ ܣܡܝܪ ܚܛܪܘܟ، ܐܝܟ ܚܛܪܘܟ ܘܠܐ ܐܝ ܬܒܝܪܐ ܠܝ، ܚܛܪܘܟ ܕܠܐ ܬܒܝܪܐ ܠܝ. ܗܘܝܬ ܒܣܝܡܐ ܪܒܐ ܪܒܐ، ܗܘܝܬ ܒܣܝܡܐ ܪܒܐ ܪܒܐ ܕܠܐ ܬܒܝܪܐ ܠܘܟ ܚܛܪܝ. ܐܚܘܢܐ ܣܪܓܘܢ. ܗܝܓܗ ܠܐ ܝܕܥܢ ܐܝܬ ܡܢܕܝ ܐܚܪܢܐ ܒܥܝܬ ܡܩܪܒܬ ܠܗ، ܗܪ ܗܘܐ ܠܘܟ ܟܣܠܢ ܠܐܟܐ ܐܕܝܐ. ܪܒܐ ܐܦ ܫܦܝܪܬܐ ܝܠܗ ܝܢ ܐܚܪܢܐ ܡܘ ܒܥܝܬܘܢ، ܐܢܐ ܗܙܪ ܝܘܢ ܒܥܝܬܘܢ، ܐܚܪܢܐ ܒܛܠܒܚ ܩܐ ܟܠ ܐܢܫ̈ܐ ܕܗܘܝ ܨܚ ܣܠܡܬ ܗܡܫܐ، ܘܐܚܢܝ ܠܐܟܐ ܩܐ ܙܡܪܚ، ܐܚܢܝ ܫܩܘܠܢ ܙܡܪܐ ܝܠܗ، ܡܘܕܝ ܒܥܝܬܘܢ ܐܚܢܝ ܙܡܪܚ. ܒܥܝܬܘܢ ܙܡܪܚ ܙܡܪ̈ܝܬܐ ܐܚܪ̈ܢܐ، ܒܥܝܬܘܢ ܗܪ ܬܘܕܚ ܒܢܐ ܡܟܡܠܚ ܒܪܘܐ، ܐܢܐ ܗܪ ܚܕ ܝܠܗ ܠܝ، ܠܐ ܡܬܚܡܢܝ. ܡܘܕܝ ܡܪܐ ܚܬܐ ܓܢܐ، ܥܕܢܐ ܐܝܬܠܢ، ܡܘܕܝ ܕܡܚܫܘܚܐ؟ ܚܬܐ ܓܢܐ، ܡܘܕܝ ܝܘܬ ܡܚܫܘܚܐ، ܡܘܕܝ ܡܪܐ؟ ܩܠܐ ܕܓܢܐ ܘܠܐ ܩܛܝܥܐ. ܒܣܝܡܐ ܪܒܐ ܡܝܩܪܐ ܣܪܓܘܢ ܩܕ ܝܘܬ ܥܡܢ، ܩܕ ܗܕܟܐ ܡܘܚܠܝ ܠܘܟ ܚܘܪܙܢ. ܐܚܢܢ ܩܕ ܟܠ ܚܕ ܡܢܘܟܘܢ ܐܡܝܪܢ 10 ܕܩܝܩ̈ܐ ܠܐ ܙܘܕܐ، ܣܒܒ ܐܪܚܢ ܪܒܐ ܝܢܐ ܩܕ ܚܕ ܡܢ ܒܬܪ ܕܗܘ ܐܚܪܢܐ ܐܬܝ، ܘܗܕܐ ܗܘܐ ܠܗ ܩܕ ܚܕܟܡܐ ܡܢ ܙܡܪ̈ܢ ܠܐ ܡܨܝ ܠܗܘܢ ܗܘܝ ܥܡܢ ܘܦܝܫܠܗ ܥܕܢܐ ܘܢܦܠ ܠܘܟ ܓܘ ܐܝܕܢ. ܚܝܬ، ܚܝܬ، ܚܝܬ. ܠܐ ܡܬܚܡܢܬ، ܠܐ ܡܬܚܡܢܬ. ܗܘܝܬ ܪܒܐ ܒܣܝܡܐ ܕܡܓܕ. ܐܢ ܡܚܘܒܐ ܝܘܬ، ܡܨܚ 5 ܕܩܝܩ̈ܐ ܝܗܒܚ ܠܗܘܢ ܩܬܘܟ، ܐܢ ܚܕ ܡܢܕܝ ܒܙܡܪܬ، ܝܢ ܚܕ ܡܢܕܝ ܒܗܡܙܡܬ، ܝܢ ܡܘܕܝ ܓܘ ܠܒܘܟ ܐܡܪܬ ܩܐ ܐܘܡܬܐ، ܚܐܪܐ ܝܘܬ ܡܘ ܒܥܝܬ ܥܒܕܬ، ܩܕ ܚܬܡܚ ܠܗ ܥܡܘܟ ܘܐܙܠܚ ܠܩܕܡܐ ܓܘ ܚܘܪܙܢ. ܗܝ ܕܘܙܘܬܐ ܐܢܐ ܠܝܬ ܠܝ ܚܕ ܡܢܕܝ ܕܐܡܪܢ ܐܚܟܝ، ܒܛܠܒܚ ܡܐܟ ܕܐܡܝܪܝ ܩܐ ܟܠ ܐܢܫ̈ܐ ܗܘܝ ܨܚ ܣܠܡܬ ܗܡܫܐ، ܒܚܝܠܐ ܕܐܠܗܐ ܐܘܐ ܟܘܪܗܢܐ ܪܚܩ ܡܢ ܟܠܗ ܕܘܢܝܐ، ܘܦܝܫܐ ܚܝܘܬܢ ܕܪܐ ܡܐܟ ܕܝܗܘܐ ܩܕܡܬܐ، ܘܬܘܚ ܚܙܚ ܘܬܦܩܚ ܘܐܙܠܚ ܡܐܟ ܕܝܗܘܐ ܩܕܡܬܐ، ܝܥܢܝ ܗܡܫܐ ܬܦܩܚ ܟܠܗ ܕܘܢܝܐ ܐܙܠܚ ܒܪܗܬܘܬܐ ܗܠܒܬ. ܡܢܕܝ ܐܚܪܢܐ ܒܐܡܪܐ ܝܘܚ، ܡܨܝ ܙܡܪܝܢ ܠܘܟܘܢ ܚܕܟܡܐ ܚܕܟܡܐ ܡܢ ܚܕܟܡܐ ܙܡܪ̈ܝܬܐ ܓܘ ܕܐܢܐ 2 ܕܩܝܩ̈ܐ ܐܚܪ̈ܢܐ ܕܝܠܗ ܦܝܫܐ، ܩܕ ܥܕܢܐ ܕܙܡܪ̈ܐ ܐܚܪ̈ܢܐ ܠܐ ܕܒܩܚ ܠܗ. ܥܡ ܚܘܒܢ ܘܐܝܩܪܢ ܩܐ ܟܠ ܕܝܠܗ ܩܕܡ ܡܢܢ ܡܫܘܪܝܐ ܠܐܟܐ ܓܘ ܕܐܘܐ ܚܘܪܙܐ ܕܝܕܟ ܘܐܦ ܕܐܬܝ ܒܬܪ ܡܢܢܝ، ܡܩܪܘܒܐ ܝܘܚ ܚܘܒܢ ܐܠܗ، ܡܒܪܘܟܚ ܥܐܕܗ ܘܪܫ ܫܢܬܐ ܐܦ ܐܢܝ. ܙܡܪܝܢ ܠܘܟܘܢ ܚܕ ܩܛܥܐ ܡܢ ܙܡܪܬܐ ܕܐܝܟܐ ܦܪܚܝ ܘܚܙܐ ܠܗ، ܘܚܬܡܚ ܠܗ ܒܚܕ ܙܡܪܬܐ ܐܘܡܬܢܝܬܐ. ܡܘܬ ܡܪܐ. ܪܒܐ ܨܦܝܝ. ܐܝܟܐ ܠܐ ܛܠܐ ܦܪܚܝ ܘܚܙܐ ܠܗ، ܡܘܚܢܝܬܐ ܘܫܠܡܐ ܦܘܡܝ ܕܪܐ ܠܗ. ܐܝܟܐ ܠܐ ܛܠܐ ܦܪܚܝ ܘܚܙܐ ܠܗ، ܡܘܚܢܝܬܐ ܘܫܠܡܐ ܦܘܡܝ ܕܪܐ ܠܗ. ܥܨܪܬܐ ܣܦܪܐ ܘܗܠ ܦܘܪܝܐ ܦܪܥ ܠܗ، ܥܨܪܬܐ ܣܦܪܐ ܘܗܠ ܦܘܪܝܐ ܦܪܥ ܠܗ. ܐܝܟܐ ܠܐ ܛܠܐ ܦܪܚܝ ܘܚܙܐ ܠܗ، ܡܘܚܢܝܬܐ ܘܫܠܡܐ ܦܘܡܝ ܕܪܐ ܠܗ. ܚܝܬ. ܣܪܓܘܢ، ܕܘܢܐ ܫܡܥܢ̈ܢ ܡܚܘܒܐ ܝܢܐ ܪܒܐ، ܡܝܩܪܬܐ ܐܬܘܪܝܢܐ ܡܢ ܣܘܝܕܢ ܟܬܒܬ ܠܗ please ܪܒܐ. ܘܡܘܡܛܝ ܠܝ ܚܕܟܡܐ ܪ̈ܦܦܐ ܓܘ Facebook ܚܙܐ ܠܝ ܕܘܢܐ ܟܦܐ ܡܚܝܐ، ܕܘܢܐ ܘܪܕ ܡܬܘܝܐ، ܕܘܢܐ ܒܟܬܒܐ ܚܝܬ. ܚܝܝܬܘܢ ܟܠܘܟܘܢ ܦܪ̈ܓܢܢ ܩܕ ܝܬܘܢ ܥܡܢ، ܘܓܘ ܠܐ ܝܘܚ ܡܚܙܘܝܐ ܐܓܪ̈ܝܬܐ ܕܝܘܟܘܢ ܓܘ ܚܘܪܙܢܝ، ܕܐܟܝ ܕܟܠ ܥܕܢܐ ܥܒܕܚ، ܣܒܒ ܠܝܬܠܢ ܚܕܟܡܐ ܡܨܝܬܐ ܘܚܕܟܡܐ ܥܕܢܐ ܪܒܐ ܥܣܩܐ ܝܠܗ، ܐܪ̈ܚܢ ܪܒܐ ܝܢܐ ܘܐܚܬܘܢ ܪܒܐ ܝܬܘܢ ܚܙܢ̈ܢ، ܟܠ ܐܓܪ̈ܝܬܘܟܘܢ ܡܚܙܚ ܠܗܘܢ ܘܓܘ ܠܐ ܝܠܗ ܗܘܝܐ ܦܚܠܝܬܘܢ ܠܢ، ܐܝܢܐ ܐܚܢܢ ܒܟܠ ܠܒܢ ܝܘܚ ܥܡܘܟܘܢ ܕܐܟܝ ܕܐܚܬܘܢ ܝܬܘܢ ܥܡܢ. ܦܩܘܕ ܣܪܓܘܢ. ܗܕܝܐ ܡܐܟ ܕܡܘܕܟܪܘܟ، ܗܕܡ ܡܚܫܚ ܠܘܟ، ܐܚܘܢܐ ܣܪܓܘܢ، ܒܚܬܡܬ ܠܗ ܒܕܐܗܐ ܙܡܪܬܐ ܐܘܡܬܢܝܬܐ، ܒܣ ܐܝܬ ܠܝ ܣܒܪܐ ܕܒܬ ܗܘܐ ܠܢ ܚܕܐ ܬܦܩܬܐ ܕܝܠܢܝܬܐ، ܘܬܡܐ ܡܙܡܪܬ ܠܢ ܪܘܐ ܟܡܐ ܕܒܥܝܚ. ܪܒܐ ܒܚܝܠܐ ܕܐܠܗܐ، ܒܚܝܠܐ ܕܐܠܗܐ. ܐܚܪܢܐ ܒܬܪ ܦܪܩܚ ܡܢ ܕܐܢܝ ܡܫܬܘܝ̈ܬܢ ܡܢ ܕܝܚ ܒܣܦܪ ܗܡܫܐ ܒܪܚܫܐ، ܒܣ ܓܘ ܕܗܘ ܝܪܚܐ ܩܕܡܝܐ ܝܪܚܐ ܬܪܝ ܒܘܫ ܚܕܟܐ ܗܘܚ، ܡܐܟ ܕܐܡܪܝ ܠܐ ܗܘܝ ܪܒܐ ܦܠܛܝܬ̈ܐ، ܐܝܓܗ ܡܠܚܡܚ ܠܗ ܚܕ ܥܕܢܐ ܐܢ ܐܝܢܐ ܐܘܕܝܘ ܚܙܝܡܘܢ ܟܡܐ ܡܢ ܦܪ̈ܓܢܢ ܫܡܥ ܠܗܘܢ ܩܕ ܐܚܢܢ ܓܘ ܕܐܗܐ ܝܪܚܐ ܕܒܐܬܝܐ ܝܠܗ ܓܘ ܫܢܬܐ ܚܕܬܐ، ܗܘ ܚܘܪܙܐ ܩܕܡܝܐ ܒܬ ܗܘܐ ܚܘܪܙܐ ܕܝܠܢܝܐ ܥܡ ܙܡܪܐ ܐܬܘܪܝܐ ܣܪܓܘܢ ܝܘܚܢܢ. ܗܘܝܬܘܢ ܒܣܝܡ̈ܐ ܪܒܐ، ܗܘܝܬܘܢ ܒܣܝܡ̈ܐ ܪܒܐ. ܐܠܗܐ، ܒܚܝܠܐ ܕܐܠܗܐ. ܚܕܐ ܥܘܢܝܬܐ ܕܡܚܠܝ ܠܗ ܐܗܐ ܬܦܩܬܢ، ܐܗܐ ܚܘܪܙܢ، ܘܫܒܩܚ ܠܘܟ ܒܫܝܢܐ ܘܩܒܠܚ ܙܡܪܐ ܐܚܪܢܐ. ܐܬܪܝܐ ܪܡܙܐ ܕܫܘܦܪܐ ܕܒܪܝܬܐ، ܡܪܝܘܟ ܛܘܪܢܘܟ ܕܫܬܘܟ ܬܕܡܘܪܬܐ. ܐܬܪܝܐ ܪܡܙܐ ܕܫܘܦܪܐ ܕܒܪܝܬܐ، ܡܪܝܘܟ ܛܘܪܢܘܟ ܕܫܬܘܟ ܬܕܡܘܪܬܐ. ܒܝܬ ܝܠܝܕܘܬܝ ܘܒܝܬܐ ܕܡܘܬܝ، ܐܬܪܐ ܕܐܒܗܝ ܙܕܩܝ ܘܝܪܬܘܬܝ. ܒܝܬ ܝܠܝܕܘܬܝ ܘܒܝܬܐ ܕܡܘܬܝ، ܐܬܪܐ ܕܐܒܗܝ ܙܕܩܝ ܘܝܪܬܘܬܝ. ܐܬܪܝܐ ܪܡܙܐ ܕܫܘܦܪܐ ܕܒܪܝܬܐ، ܐܬܪܝܐ ܪܡܙܐ ܕܫܘܦܪܐ ܕܒܪܝܬܐ. ܚܝܬ. ܚܝܬ. ܒܣܡܐ ܓܢܘܟܘܢ، ܒܣܝܡܐ ܪܒܐ ܪܒܐ ܙܡܪܢ ܝܩܝܪܐ. ܒܣܝܡܐ ܪܒܐ. ܚܘܪܙܘܟܘܢ ܫܛܪܢܐ، ܡܚܘܬܘܟܘܢ، ܡܚ ܦܪܨܘܦܘܟܘܢ ܚܠܝܐ ܗܡܫܐ ܒܟܚܚܐ. ܒܚܝܠܐ ܕܐܠܗܐ ܓܘ ܡܢܬܝܬܐ، ܐܢ ܡܪܝܐ ܡܢܬܐ ܬܦܩܚ ܚܕܐ ܓܗܐ ܐܚܪܬܐ. ܗܪ ܡܢ ܠܐܟܐ ܐܦ ܐܢܐ ܡܒܪܘܟܢ ܥܐܕܐ ܕܟܠ ܚܒܪ̈ܘܬܢ، ܟܠ ܐܢܫ̈ܢ ܘܚܙܡܢ̈ܢ، ܘܪܫ ܫܢܬܐ ܚܕܬܐ ܟܠ ܚܒܪ̈ܘܬܝ ܕܟܬܒ̈ܐ ܡܢ musician، ܐܢܝ ܕܝܢ ܫܩܝܠܐ ܡܢܗ ܚܒܪ̈ܢܐ، ܗܘܙ̈ܐ، ܟܠܗ ܥܐܕܘܟܘܢ ܗܘܐ ܒܪܝܟܐ، ܪܫ ܫܢܬܘܟܘܢ ܗܘܐ ܒܪܝܟܬܐ، ܒܚܝܠܐ ܕܐܠܗܐ ܫܢܬܐ ܕܡܢܬܝܬܐ ܩܐ ܟܠ ܐܢܫ̈ܐ. ܒܣܝܡܐ ܪܒܐ ܗܘܝܬܘܢ ܟܠܘܟܘܢ. ܒܣܝܡܐ ܪܒܐ ܪܒܐ. ܫܒܩ ܠܘܟ ܒܫܝܢܐ. ܦܘܫܘܢ ܒܫܝܢܐ. ܒܫܝܢܐ، ܐܠܗܐ ܡܢܘܟܘܢ. ܡܝܩܪܬܐ ܓܢܐ. ܐܝܬܠܢ ܐܓܪܬܐ ܡܢ ܙܡܪܐ ܐܬܘܪܝܐ ܡܢ ܣܝܕܢܝ، ܡܢ ܐܬܪܐ ܕܐܘܣܬܪܠܝܐ، ܘܝܠܣܘܢ ܝܫܐ. ܐܘܢ ܐܡܝܪܗ ܠܐ ܡܨܢ ܩܕܡܬܐ ܓܠܕܐ ܗܘܢ ܥܡܘܟܘܢ ܓܘ ܚܘܪܙܐ، ܐܝܢܐ ܐܓܪܬܝ ܒܬ ܫܕܪܢܗ ܘܫܘܕܪܐ ܠܗ، ܘܫܘܕܪܐ ܠܗ ܙܡܪ̈ܝܬܐ ܩܕ ܡܫܡܥܚ ܠܗܘܢ ܥܠ ܐܝܩܪܐ ܕܟܠ ܦܪ̈ܓܢܢ. ܐܕܝܐ ܐܓܪܬܐ ܡܢ ܙܡܪܐ ܘܝܠܣܘܢ ܝܫܐ ܡܢ ܐܘܣܬܪܠܝܐ. ܫܠܡܝ ܘܐܝܩܪܝ ܘܚܘܒܝ ܩܒܠܘܢ ܡܢܝ ܐܢܐ ܡܚܒܢܘܟܘܢ ܘܝܠܣܘܢ ܝܫܐ. ܒܫܩܠܘܢ ܐܗܐ ܦܪܣܬ ܕܥܐܕܐ ܘܪܫ ܫܢܬܐ ܩܕ ܒܪܟܢ ܥܐܕܐ ܘܪܫ ܫܢܬܐ ܕܟܠܘܟܘܢ، ܟܠ ܐܬܘܪ̈ܝܐ ܕܝܢ ܐܝܟܐ ܕܝܢܐ ܓܘ ܕܐܗܐ ܕܘܢܝܐ ܒܥܡܪܐ، ܘܒܛܠܒܢ ܩܕ ܐܝ ܫܢܬܐ ܕܐܬܝܐ ܗܘܝܐ ܚܕܐ ܫܢܬܐ ܕܚܕܘܬܐ، ܪܚܩܐ ܡܢ ܟܘܪܗܢܐ، ܪܚܩܐ ܡܢ ܟܠ ܡܪܥܐ، ܪܚܩܐ ܡܢ ܟܠ ܦܫܡܝܬ̈ܐ ܘܚܫܐ. ܒܚܝܠܐ ܕܐܠܗܐ ܗܡܫܐ ܚܙܚ ܠܗ ܒܢܝ̈ ܐܘܡܬܢ ܚܕܝܐ ܘܡܘܢܬܝܐ ܐܝܟܐ ܕܝܢܐ ܒܥܡܪܐ، ܘܫܠܡܝ ܘܚܘܒܝ ܘܐܝܩܪܝ ܩܐ ܟܠܘܟܘܢ. ܒܣܝܡܐ ܪܒܐ. ܪܒܐ ܨܦܝܝ، ܗܘܝ ܒܣܝܡܐ. ܡܝܩܪܬܐ ܓܢܐ، ܠܐ ܝܘܢ ܫܡܥܐ ܩܠܟܝ. ܡܚܠܝܬܐ، ܡܚܠܝܬܐ. ܒܣܝܡܐ ܪܒܐ ܡܝܩܪܐ ܘܝܠܣܘܢ ܩܐ ܕܐܗܐ ܐܓܪܬܐ ܕܫܘܕܪܐ ܠܘܟ ܩܐ ܚܘܪܙܐ ܕܝܢ، ܩܐ ܒܢܝ̈ ܐܘܡܬܢ ܩܕ ܐܕܝܐ ܥܡܢ، ܘܡܛܝܐ ܝܘܚ ܠܚܘܬܡܐ ܕܚܘܪܙܢ، ܘܐܪܚܐ ܐܚܪܝܐ ܕܚܘܪܙܐ ܕܐܕܝܘܡ ܝܠܗ ܡܝܩܪܐ ܦܝܘܕܘܪ ܢܓܪܝܢ. ܡܝܩܪܐ ܣܡܝܪ، ܦܩܘܕ، ܩܒܠ ܐܪܚܝܢ ܝܩܝܪܐ. ܒܣܝܡܬܐ ܪܒܐ. ܡܩܒܘܠܐ ܝܘܚ ܒܫܝܢܐ ܙܡܪܢ ܝܩܝܪܐ، ܡܝܩܪܐ ܦܝܘܕܘܪ ܢܓܪܝܢ. ܦܝܘܕܘܪ ܢܓܪܝܢ ܝܠܗ ܒܪܝܐ ܓܘ ܡܕܝܢܬܐ ܕܟܪܡܢܫܐ ܒܐܬܪܐ ܕܐܝܪܢ، ܡܢ ܒܒܐ ܐܪܡܢܝܐ ܘܝܡܐ ܐܬܘܪܝܬܐ. ܗܕܝܐ ܗܠܒܬ ܚܝܢܐ ܝܠܗ ܕܐܬܪܐ ܕܐܘܣܬܪܠܝܐ. ܛܒܥܐ ܐܚܪܝܐ، ܩܕܡܝܐ ܡܘܣܝܩܝܐ ܝܠܗ ܡܢ 1976. ܒܣ ܚܫܚܬܐ ܝܠܗ ܠܡܕܟܘܪܐ ܩܕ ܫܒܝܠܐ ܡܘܣܝܩܝܐ ܝܗܘܐ ܫܘܪܝܐ ܡܚܝܢܐ ܕܕܘܘܠܐ، drums، ܘܐܝܬ ܠܗ ܛܒܝܥܬ̈ܐ ܝܢ albums ܡܢ 1979 ܐܘ ܩܕܡܝܐ، ܘܬܪܝ 1985، ܘܦܚܠܬܐ، ألبوم ܩܕܡܝܐ ܡܢ 85، ܬܪܝ ܡܢ 94، ܘܐܬܠܬܐ ܐܚܪܝܐ ܝܠܗ ܡܢ 2018، ܘܐܝܬ ܠܗ ܚܕ single ܡܢ 2021. ܪܒܐ ܒܫܝܢܐ ܐܬܐ ܠܘܟܘܢ، ܡܝܩܪܐ ܦܝܘܕܘܪ، ܩܕ ܫܪܝܟ ܝܬܘܢ ܥܡܢ ܓܘ ܕܐܗܐ ܚܘܪܙܐ. ܒܛܠܒܐ ܝܘܢ ܡܢܘܟܘܢ ܡܩܪܒܬܘܢ ܐܓܪܬܘܟܘܢ ܩܐ ܚܙܝܢ̈ܢ ܝܩܝܪ̈ܐ، ܘܚܙܚ ܡܘܕܝ ܒܥܝܬܘܢ ܡܫܡܥܝܬܘܢ ܠܢ. ܘܐܢ ܕܘܢ ܡܘܢܫܝܐ ܚܕ ܡܢܕܝ ܒܘܬ ܡܕܥܢܘܬܐ، ܒܥܝܐ ܡܕܥܢܘܬܐ ܒܘܬ ܕܝܘܟܘܢ، ܡܨܝܬܘܢ ܡܙܝܕܝܬܘܢ. ܡܝܩܪܐ ܦܝܘܕܘܪ، ܦܩܘܕ. ܗܘܝܬܘܢ ܒܣܝܡ̈ܐ ܪܒܐ ܩܕ ܩܬܝ ܟܕܠܘܟܘܢ ܩܕ ܡܢ ܫܪܝܟܢ ܡܢܘܟܘܢ. ܐܗܐ ܩܬܝ ܚܕ ܐܝܩܪܐ ܝܠܗ ܪܒܐ ܓܘܪܐ. ܐܚܬܘܟܘܢ ܚܘܪܙܘܟܘܢ ܪܒܐ ܫܦܝܪܐ ܝܠܗ. ܐܕܝܐ ܠܐܟܐ ܣܥܬ ܕ5 ܦܠܓܐ ܩܕܡܬܐ، ܝܘܡܐ ܕ3 ܒܝܪܚܐ. ܐܢܐ ܡܢ ܣܥܬ 3 ܒܠܝܠܐ ܝܬܝܒܢ، ܦܪܘܓܪܡܘܟܘܢ ܒܚܙܝܐ ܝܘܢ، ܦܪܘܓܪܡ ܪܒܐ ܫܦܝܪܐ ܝܠܗ ܘܙܡܪ̈ܢ ܓܢܒܪ̈ܐ ܟܠ ܚܕ ܒܬܪ ܕܗܘ ܐܚܪܢܐ، ܩܕ ܒܙܡܪܐ ܝܢܐ، ܫܪܘܟܐ ܝܢܐ، ܟܠ ܗܘܝ ܒܣܝܡ̈ܐ. ܐܚܬܘܟܘܢ ܟܠ ܡܢܕܝ ܡܘܕܟܪܘܟܘܢ ܩܕ ܐܝܟ ܝܠܗ، ܗܝܟ ܡܢܕܝ ܒܨܘܪܐ ܠܝܬܢ. ܘܡܢܕܝ ܗܪ ܒܕܗܝ ܥܕܢܐ ܒܥܝܢ ܛܥܢܢ ܡܢܬܐ ܡܢ ܕܪܘܢ ܩܕ ܟܕܠܘܟܘܢ ܩܬܝ ܩܕ ܫܪܟܢ ܓܘ ܕܐܗܐ ܚܘܪܙܐ. ܗܪ ܒܕܗܝ ܥܕܢܐ ܒܥܝܢ ܥܐܕܐ ܕܡܘܠܕܐ ܕܡܪܢ ܝܫܘܥ ܡܫܝܚܐ ܒܪܟܢ ܩܐ ܟܠ ܒܢܝ̈ ܐܘܡܬܝ ܡܘܚܒ̈ܐ ܐܝܟܐ ܕܐܗܐ ܕܘܢܝܐ ܝܢܐ. ܐܝܬ ܠܝ ܗܝܒܝ ܗܡܫܐ ܗܘܝ ܣܠܡܬ ܓܘ ܫܘܠܢ̈ܐ، ܗܡܫܐ ܗܘܝ ܡܢܬܝܢ̈ܐ. ܘܗܪ ܒܕܗܝ ܥܕܢܐ، ܩܕ ܟܡܐ ܡܢ ܬܝܡܢ̈ܐ ܐܚܪ̈ܢܐ ܩܕ ܒܬ ܗܘܝܐ ܫܢܬܐ ܚܕܬܐ ܕܡܫܝܚܝܬܐ 2022، ܡܢܕܪܫ ܥܒܕܐ ܡܢ ܐܕܝܐ ܒܪܘܟܐ ܝܘܢ ܠܟܠ ܒܢܝ̈ ܐܘܡܬܝ ܡܘܚܒ̈ܐ ܐܝܟ ܕܐܡܪܢ ܐܝܟܐ ܕܕܘܢܝܐ ܩܕ ܝܢܐ. ܒܣܝܡܐ ܪܒܐ ܡܝܩܪܐ ܦܝܘܕܘܪ. ܡܝܩܪܐ ܦܝܘܕܘܪ، ܐܝܬܠܢ ܟܠܝܦ ܕܝܘܟ ܩܕ ܫܘܕܪܐ ܝܘܬ ܩܬܢ ܩܕ ܡܚܙܚ ܠܗ ܓܘ ܚܘܪܙܢܝ. ܐܝܢܐ ܟܘܝܐ ܒܥܝܬ ܚܕܐ ܐܘܢܝܬܐ ܛܢܛܢܬ ܡܢ ܚܕܐ ܙܡܪܬܐ ܐܚܪܬܐ، ܝܢ ܚܕ ܡܢܕܝ ܐܚܪܢܐ، ܘܒܬ ܡܚܙܚ ܠܗ ܐܝ ܟܠܝܦ ܕܫܘܕܪܐ ܝܘܬ. Okay، ܗܘܝܬܘܢ ܒܣܝܡ̈ܐ. ܐܠܒܪ ܛܥܢܝ، ܐܠܒܪ ܛܥܢܝ. ܙܡܪܬܐ، ܒܬ ܙܡܪܢ ܚܕܐ ܙܡܪܬܐ ܒܫܡܐ ܕܙܡܪܬܐ ܕܚܘܒܐ. ܩܕ ܟܬܒܐ ܝܠܗ ܡܢ ܡܝܩܪܐ ܝܘܣܦ ܡܢܫܐ، ܘmusic arrangement ܝܠܗ ܡܢ ܡܘܣܣ ܡܘܫܐ. ܐܙܡܪܬܐ ܝܠܗ ܙܡܪܬܐ ܕܚܘܒܐ. ܐܢ ܙܡܪܢ ܙܡܪܬܐ ܕܚܘܒܐ، ܓܪܓ ܦܠܛܐ ܡܢ ܠܒܐ، ܡܢܕܝ ܕܦܠܛ ܡܢ ܠܒܐ، ܚܪܝܫܐ ܟܡܛܐ ܠܠܒܐ. ܐܢ ܙܡܪܢ ܙܡܪܬܐ ܕܚܘܒܐ، ܓܪܓ ܦܠܛܐ ܡܢ ܠܒܐ، ܡܢܕܝ ܕܦܠܛ ܡܢ ܠܒܐ، ܚܪܝܫܐ ܟܐ ܡܛܐ ܠܠܒܐ. ܡܢ ܗܕܟ ܚܠܝܬܐ ܕܠܒܝ، ܡܚܒܠܐ ܙܡܪܬܐ ܕܚܘܒܝ. ܡܢ ܗܕܟ ܚܠܝܬܐ ܕܠܒܝ، ܡܚܒܠܐ ܙܡܪܬܐ ܕܚܘܒܝ. ܗܝ ܥܕܢܐ ܕܟܐ ܙܡܪܝܢܐ، ܗܡܫܐ ܟܐ ܗܘܝܐ ܩܘܪܒܝ. ܗܝ ܥܕܢܐ ܕܟܐ ܙܡܪܝܢܐ، ܗܡܫܐ ܟܐ ܗܘܝܐ ܩܘܪܒܝ. ܒܣܝܡܐ ܪܒܐ. ܐܢ ܦܪܝܫܐ ܠܘܟ ܚܒܪܢܘ، ܓܪܓ ܡܛܝ ܠܒܝܢܘ. ܐܢ ܠܐ ܡܛܝ ܠܗܘܢ ܐܢ ܪܚܫܐ، ܩܡܘܕܝ ܝܠܗ ܙܡܪܬܐ ܒܓܢܘ؟ ܐܢ ܦܪܝܫܐ ܠܘܟ ܚܒܪܢܘ، ܓܪܓ ܡܛܝ ܠܒܝܢܘ. ܐܢ ܠܐ ܡܛܝ ܠܗܘܢ ܐܢ ܪܚܫܐ، ܩܡܘܕܝ ܝܠܗ ܙܡܪܬܐ ܒܓܢܘ؟ ܡܢ ܗܕܟ ܚܠܝܬܐ ܕܠܒܝ، ܡܚܒܠܐ ܙܡܪܬܐ ܕܚܘܒܝ. ܡܢ ܗܕܟ ܚܠܝܬܐ ܕܠܒܝ، ܡܚܒܠܐ ܙܡܪܬܐ ܕܚܘܒܝ. ܗܝ ܥܕܢܐ ܕܟܐ ܙܡܪܝܢܐ، ܗܡܫܐ ܟܐ ܗܘܝܐ ܩܘܪܒܝ. ܗܝ ܥܕܢܐ ܕܟܐ ܙܡܪܝܢܐ، ܗܡܫܐ ܟܐ ܗܘܝܐ ܩܘܪܒܝ. ܗܘܝܬܘܢ ܒܣܝܡ̈ܐ. ܒܣܝܡܐ. ܒܣܝܡܐ ܪܒܐ ܪܒܐ. ܘܗܕܝܐ ܐܡܪܚ ܚܕ ܓܢܐ ܐܝܬܠܢ ܟܠܝܦ، ܗܐ؟ video clip. ܗܐ، ܐܝܬܠܢ ܟܠܝܦ ܡܚܙܚ ܠܗ ܥܠ ܐܝܩܪܐ ܕܟܠ ܦܪ̈ܓܢܢ. ܕܐܡܘܪܘܢ ܠܝ ܡܐܝܟܐ ܝܠܗ ܐܬܝܬܐ، ܕܐܟܝ ܐܝܢ ܠܐܟܐ ܝܠܗ ܡܛܝܬܐ. ܕܐܡܘܪܘܢ ܠܝ ܡܐܝܟܐ ܝܠܗ ܐܬܝܬܐ، ܕܐܟܝ ܐܝܢ ܠܐܟܐ ܝܠܗ ܡܛܝܬܐ. ܫܦܝܪܬܐ ܫܦܝܪܬܐ ܝܠܗ، ܡܢ ܕܐܡܗ ܡܘܒܝܢܬܐ ܝܠܗ. ܫܦܝܪܬܐ ܫܦܝܪܬܐ ܝܠܗ، ܡܢ ܕܐܡܗ ܡܘܒܝܢܬܐ ܝܠܗ. ܐܬܘܪܝܬܐ ܐܬܘܪܝܬܐ ܝܠܗ، ܐܬܘܪܝܬܐ ܐܬܘܪܝܬܐ ܝܠܗ. ܝܐ ܪܒܝ ܝܠܗ ܡܢ ܐܘܪܡܝ ܝܢ ܡܢ ܚܒܘܪ ܝܠܗ ܐܬܝܬܐ، ܫܘܦܪܘ ܚܠܝܐ ܕܡܝܐ ܝܠܗ ܥܠ ܫܘܦܪܐ ܕܢܝܢܘܐ ܡܕܝܢܬܐ. ܝܐ ܪܒܝ ܝܠܗ ܡܢ ܐܘܪܡܝ ܝܢ ܡܢ ܚܒܘܪ ܝܠܗ ܐܬܝܬܐ، ܫܘܦܪܘ ܚܠܝܐ ܕܡܝܐ ܝܠܗ ܥܠ ܫܘܦܪܐ ܕܢܝܢܘܐ ܡܕܝܢܬܐ. ܝܢ ܝܠܗ ܡܢ ܛܘܪ ܥܒܕܝܢ، ܠܐ ܝܘܢ ܬܚܡܘܢܐ، ܠܐ ܝܘܢ ܬܚܡܘܢܐ، ܝܠܗ ܐܬܘܪܝܬܐ. ܝܢ ܝܠܗ ܡܢ ܛܘܪ ܥܒܕܝܢ، ܠܐ ܝܘܢ ܬܚܡܘܢܐ، ܠܐ ܝܘܢ ܬܚܡܘܢܐ، ܝܠܗ ܐܬܘܪܝܬܐ. ܡܐܝܟܐ ܝܠܗ ܐܬܝܬܐ، ܠܐܟܐ ܝܠܗ ܡܛܝܬܐ. ܡܐܝܟܐ ܝܠܗ ܐܬܝܬܐ، ܠܐܟܐ ܝܠܗ ܡܛܝܬܐ. ܫܦܝܪܬܐ ܫܦܝܪܬܐ ܝܠܗ، ܡܢ ܕܐܡܗ ܡܘܒܝܢܬܐ ܝܠܗ. ܫܦܝܪܬܐ ܫܦܝܪܬܐ ܝܠܗ، ܡܢ ܕܐܡܗ ܡܘܒܝܢܬܐ ܝܠܗ. ܐܬܘܪܝܬܐ ܐܬܘܪܝܬܐ ܝܠܗ، ܐܬܘܪܝܬܐ ܐܬܘܪܝܬܐ ܝܠܗ. ܝܐ ܪܒܝ ܝܠܗ ܡܢ ܐܘܪܡܝ ܝܢ ܡܢ ܚܒܘܪ ܝܠܗ ܐܬܝܬܐ، ܫܘܦܪܘ ܚܠܝܐ ܕܡܝܐ ܝܠܗ ܥܠ ܫܘܦܪܐ ܕܢܝܢܘܐ ܡܕܝܢܬܐ. ܝܐ ܪܒܝ ܝܠܗ ܡܢ ܐܘܪܡܝ ܝܢ ܡܢ ܚܒܘܪ ܝܠܗ ܐܬܝܬܐ، ܫܘܦܪܘ ܚܠܝܐ ܕܡܝܐ ܝܠܗ ܥܠ ܫܘܦܪܐ ܕܢܝܢܘܐ ܡܕܝܢܬܐ. ܝܢ ܝܠܗ ܡܢ ܛܘܪ ܥܒܕܝܢ، ܠܐ ܝܘܢ ܬܚܡܘܢܐ، ܠܐ ܝܘܢ ܬܚܡܘܢܐ، ܝܠܗ ܐܬܘܪܝܬܐ. ܝܢ ܝܠܗ ܡܢ ܛܘܪ ܥܒܕܝܢ، ܠܐ ܝܘܢ ܬܚܡܘܢܐ، ܠܐ ܝܘܢ ܬܚܡܘܢܐ، ܝܠܗ ܐܬܘܪܝܬܐ. ܡܐܝܟܐ ܝܠܗ ܐܬܝܬܐ؟ ܠܐܟܐ ܝܠܗ ܡܛܝܬܐ. ܡܐܝܟܐ ܝܠܗ ܐܬܝܬܐ؟ ܠܐܟܐ ܝܠܗ ܡܛܝܬܐ. ܫܦܝܪܬܐ ܫܦܝܪܬܐ ܝܠܗ، ܡܢ ܕܡܗ ܡܘܒܝܢܬܐ ܝܠܗ. ܫܦܝܪܬܐ ܫܦܝܪܬܐ ܝܠܗ، ܡܢ ܕܡܗ ܡܘܒܝܢܬܐ ܝܠܗ. ܐܬܘܪܝܬܐ، ܐܬܘܪܝܬܐ ܝܠܗ. ܐܬܘܪܝܬܐ، ܐܬܘܪܝܬܐ ܝܠܗ. ܒܣܝܡܐ ܪܒܐ ܪܒܐ ܡܝܩܪܐ ܙܡܪܐ ܚܒܝܒܐ ܦܝܘܕܘܪ، ܩܐ ܕܐܗܐ ܙܡܪܬܐ ܕܡܚܙܘܝܐ ܕܚܘܒܘܟ ܘܐܝܩܪܘܟ ܩܐ ܢܩܒܐ ܐܬܘܪܝܬܐ. ܒܣܡܐ ܓܢܘܟܘܢ. ܪܒܐ ܛܥܢܢ̈ܐ ܕܡܢܬܐ ܝܘܚ ܕܡܘܒܠܘܟܘܢ ܥܕܢܘܟܘܢ ܐܦܢ ܕܝܠܗ ܪܒܐ ܩܕܡܬܐ ܓܠܕܐ ܓܘ ܐܬܪܐ ܕܐܘܣܬܪܠܝܐ، ܩܕ ܗܘܝܬܘܢ ܡܢܢ ܫܪܝܟܘܬܘܢ ܥܡܢ ܓܘ ܕܐܗܐ ܚܘܪܙܐ. ܗܘܝܬܘܢ ܪܒܐ ܪܒܐ ܒܣܝܡܐ ܡܝܩܪܐ. ܐܘܟܝ، ܐܚܬܘܟܘܢ ܗܘܝܬܘܢ ܒܣܝܡܐ ܩܐ ܕܐܗܐ ܫܘܠܘܟܘܢ ܫܦܝܪܐ ܩܕ ܥܒܕܝܬܘܢ، ܐܚܬܘܟܘܢ ܡܝܩܪܐ ܣܡܝܪ ܘܥܙܝܙܬܐ ܓܢܐ، ܓܢܐ ܪܒܐ ܚܕ ܫܘܠܐ ܓܢܒܪܐ ܥܒܕܝܬܘܢ. ܐܚܢܢ interview ܐܝܬ ܗܘܐ ܠܢ ܡܢ ܡܝܩܪܬܐ ܓܢܐ ܗܝ ܥܕܢܐ ܕܩܕ ܓܘ ܐܪܡܢܝܐ ܝܢ ܗܘܐ ܡܢ ܕܟܐ concert ܩܕ ܚܝܫܐ ܗܘܐ ܬܡܐ، ܡܢ ܗܝ ܥܕܢܐ ܕܝܠܝ ܩܕ ܐܗܐ program ܐܝܬܢ ܘܪܒܐ ܪܒܐ ܡܢܕܝ program ܫܦܝܪܬܐ ܝܠܗ، ܘܝܘܡ ܩܐ ܝܘܡ ܡܢܬܘܝܐ ܝܬܘܢ، ܐܢܐ ܪܒܐ ܪܒܐ ܒܚܕܝܐ ܝܘܢ، ܗܘܝܬܘܢ ܪܒܐ ܒܣܝܡܐ ܩܐ ܕܐܗܐ ܫܘܠܐ ܓܢܒܪܐ ܩܕ ܥܒܕܝܬܘܢ. ܐܚܬܘܢ ܗܘܝܬܘܢ ܒܣܝܡܐ ܡܝܩܪܐ ܦܝܘܕܘܪ، շատ ապրեք, շնորհակալ ենք։ ܚܕܟܐ ܠܫܢܐ ܕܐܪܡܢܝܐ. ܚܢܬܪܝܡ، ܚܢܬܪܝܡ، շնորհակալ, Նոր տարի շնորհավոր, Զատիկ շնորհավոր։ Շնորհավոր Նոր տարին ու Զատիկը, ܡܝܩܪܐ ܦܝܘܕܘܪ. ܡܪܣܝ، ܒܣܡܬܐ ܪܒܐ. ܗܘܝ ܒܪܝܟܐ ܫܢܬܐ ܚܕܬܐ ܘܥܐܕܐ ܡܪܝܟܐ ܡܝܩܪܐ ܦܝܘܕܘܪ ܒܠܫܢܐ ܐܪܡܢܝܐ، ܒܣܒܒ ܐܢܐ ܢܢܝ ܝܗܘܐ ܐܪܡܢܝܬܐ ܘܒܪܝܬܐ ܕܐܪܡܢܝܐ ܝܘܢ، ܘܡܝܩܪܐ ܦܝܘܕܘܪ ܒܒܘܗ ܐܪܡܢܝܐ، ܚܕܟܐ ܐܝܬܠܢ ܕܡܐ. ܐܚܪܢܐ ܐܢܐ ܟܠܗ ܒܝܬܘܝܬܐ ܕܒܒܝ، ܟܠܗ ܒܝܬܘܝܬܐ ܕܒܒܝ ܝܠܗ ܕܐܪܡܢܝܐ، ܐܚܟܝ ܒܒܝ ܢܘܫܗ ܦܝܫܐ ܝܗܘܐ ܓܘ ܐܝܪܢ. ܐܘܟܝ، ܒܣܝܡܐ ܪܒܐ ܡܝܩܪܐ ܦܝܘܕܘܪ. ܫܒܩܚ ܠܘܟ ܒܫܝܢܐ ܘܐܚܬܘܟܘܢ ܗܘܝܬܘܢ ܒܣܝܡܐ. ܡܘܪܫ ܠܢ ܩܬܘܟ. ܐܗܐ ܩܬܝ ܝܠܗ ܚܕ ܐܝܩܪܐ ܩܕ ܩܝܡܢ ܗܘܐ ܘܦܪܘܓܪܡܘܟܘܢ ܫܡܥܢ ܗܘܐ ܠܗ، ܐܗܐ ܦܪܣ ܚܙܘܐ ܪܒܐ ܫܦܝܪܐ ܝܠܗ. ܗܘܝܬܘܢ ܒܣܝܡܐ. ܒܣܝܡܐ، ܒܣܝܡܐ ܡܝܩܪܐ، ܦܘܫ ܒܫܠܡܐ. ܪܒܐ ܨܦܝܝ ܚܬܐ ܫܝܢܐ، ܐܠܗܐ ܡܢܘܟܘܢ. ܪܒܐ ܨܦܝܝ ܚܬܐ ܓܢܐ، ܐܝܬܠܢ ܙܡܝܪ̈ܝܬܐ ܐܚܪ̈ܢܐ ܡܦܘܫܛܐ ܡܫܘܕܪܐ ܩܕ ܡܫܡܥܚ ܠܗܘܢ ܩܐ ܐܝܬܠܢ ܙܡܪܬܐ ܕܡܝܩܪܬܐ ܢܝܢܐ ܕܝܠܘܢ ܩܕ ܝܠܗ ܓܘ ܐܬܪܐ ܕܪܘܣܝܐ، ܚܕ ܐܢܐ ܫܒܝܩܘܟ ܪܙܪܒ، ܘܡܛܝ ܠܢ ܠܚܘܬܡܐ ܕܚܘܪܙܢ، ܡܣܒܒ ܕܐܟܝ ܕܐܡܝܪܢ ܚܕܟܡܐ ܡܢ ܙܡܪ̈ܢ ܠܐ ܡܨܝ ܠܗܘܢ ܗܘܝ ܗܘܘ ܥܡܢ ܓܘ ܚܘܪܙܢ، ܘܥܠܬܐ ܕܦܫܡܬܐ، ܐܝܢܐ ܒܣܒܪܐ ܝܘܚ ܩܕ ܓܘ ܕܥܬܝܕ ܡܢܕܪܫ ܒܬ ܗܘܝ ܠܢ ܗܕܟܐ ܚܘܪܙܐ، ܘܐܢ ܩܕ ܐܕܝܘܡ ܠܐ ܝܢܐ ܗܘܝܐ ܥܡܢ، ܓܘ ܕܥܬܝܕ ܓܘ ܚܘܪܙܐ ܐܚܪܢܐ ܒܬ ܗܘܝ ܥܡܢ. ܪܒܝ ܣܡܝܪ، ܡܘܕܝ ܐܡܪܬ، ܚܬܡܚ ܠܗ ܚܘܪܙܢ؟ ܪܒܐ ܨܦܝܝ، ܕܝܐ ܒܫܡܥܚ ܠܗ ܐܝܐ ܙܡܪܬܐ ܐܚܪܝܬܐ، ܘܡܢ ܒܬܪ ܕܐܝܐ ܒܬ ܚܬܡܚ ܠܗ ܚܘܪܙܐ. ܐܝܬ ܠܝ ܚܕܟܡܐ ܕܐ ܗܡܙܡܢ ܟܪܝܬܐ ܒܥܝܢ ܕܐܡܪܢ ܩܕܡ ܕܚܬܡܚ ܠܗ ܚܘܪܙܐ. Окей. Александр, можно клип Нины Дилон запасной? Давайте петь его вместе. Cet air qui m'obsède jour et nuit, cet air n'est pas né d'aujourd'hui. Il vient de si loin que je viens, traîné par 100 000 musiciens. Un jour, cet air me revoilà. 100 fois j'ai voulu dire pourquoi, mais il m'a coupé la parole. Il parle toujours à ma voix. ܝܠܕܝ، rappelle-toi tes amours, rappelle-toi puisque c'est ton tour. Y a pas de raison pour que tu ne pleures pas, avec tes souvenirs sur les bras. Et moi, je revois ce qui reste, ni vingt de vos membres d'amour. Je vois sans prévoir de gestes toute la comédie des amours sur cette terre qui bat toujours. Padam, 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 des je t'aime de 14 juillet. Padam, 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 de toujours qu'on achète, on rappelle. Padam, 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 de tu envoies la bombe paquet. Et tout ça pour tomber jusqu'au coin de la rue, sur l'air qui m'a reconnu. Écoutez le chahut qui m'appelle. Comme si nous pouvions passer les filets. Pour après du chagrin, pour après, j'en ai tout désalté sur ces terres qui bat, qui bat. Dans mon cœur de Merci beaucoup. Rappelle-toi tes amours, rappelle-toi puisque c'est ton tour. Y a pas de raison pour que tu ne pleures pas, avec tes souvenirs. ܪܒܝ ܣܡܝܪ، ܡܢ ܕܩܕܡ ܕܚܬܡܚ ܠܗ ܚܘܪܙܢ، ܒܥܝܢ ܐܢܐ ܡܢ ܓܒܐ ܕܓܢܝ ܫܒܩܢ ܒܫܝܢܐ ܩܐ ܟܠ ܦܪ̈ܓܢܢ، ܘܐܝܬܠܢ ܚܕ ܐܢܐ clip ܡܢ ܙܡܪܢ ܡܘܚܒܐ ܘܝܠܣܘܢ ܝܫܝ ܓܘ ܚܘܬܡܐ ܕܚܘܪܙܐ ܡܚܙܚ ܠܗ، ܡܢ ܒܬܪ ܕܫܒܩܚ ܒܫܝܢܐ ܩܐ ܟܠ ܦܪ̈ܓܢܢ. ܘܦܪ̈ܓܢܢ ܡܘܚܒ̈ܐ، ܐܢܐ ܡܢ ܓܒܐ ܕܓܢܝ ܫܒܩܢ ܠܘܟܘܢ ܒܫܝܢܐ. ܐܗܐ ܫܢܬܐ ܚܕܬܐ ܕܩܕ ܒܐܬܝܐ ܝܠܗ، ܗܘܝܐ ܒܪܝܟܬܐ ܥܠ ܟܠ ܚܕ ܡܢܘܟܘܢ. ܥܐܕܐ ܗܘܐ ܒܪܝܟܐ، ܘܗܡܘܢܐ ܝܘܢ ܫܢܬܐ ܕܒܐܬܝܐ ܝܠܗ ܒܬ ܗܘܝܐ ܨܦܝܝ ܫܢܬܐ، ܡܠܝܬܐ ܡܢ ܚܕܘܬܐ ܘܒܘܪ̈ܟܬܐ، ܘܬܦܩܚ ܥܡ ܐܘܕܠܐ ܘܚܕܝܐ ܟܠܢ، ܘܠܐ ܦܫܡܚ ܒܐܝܕܢ ܬܦܩܝܬܐ ܕܩܕ ܒܬ ܗܘܝ ܠܢ ܥܡ ܐܘܕܠܐ. ܗܘܝܡܘܢ ܚܘܝܕܐ ܥܡ ܐܘܕܠܐ. ܐܚܢܢ ܐܝܕܐ ܒܐܝܕܐ ܕܒܩܚ ܒܬ ܐܙܠܚ ܠܩܕܡܐ ܘܐܘܡܬܐ ܕܝܢ ܠܐ ܬܠܩܐ. ܐܝܢܐ ܐܢ ܠܐ ܗܘܐ ܗܘ ܚܘܝܕܐ، ܗܕܟܐ ܐܡܘܬ̈ܐ ܙܥܘܪ̈ܐ ܡܐܟ ܐܘܡܬܐ ܕܝܢ ܦܪܦܘܣܐ ܝܢܐ ܘܒܬܠܩܐ ܝܢܐ. ܕܟܘܪܘܢ ܠܗ ܐܗܐ ܡܢܕܝ، ܗܘܝܡܘܢ ܚܘܒܢ̈ܐ ܥܡ ܐܘܕܠܐ، ܘܐܚܢܢ ܝܘܚ ܚܕܐ ܐܘܡܬܐ، ܝܠܗ ܚܕ ܠܫܢܐ، ܘܝܠܗ ܚܕܐ ܐܬܐ. ܗܕܝܐ ܫܒܩܢ ܠܘܟܘܢ ܥܡ ܪܒܝ ܣܡܝܪ ܚܘܫܒܐ. ܒܣܝܡܬܐ ܪܒܐ ܚܬܐ ܓܢܐ. ܡܢܕܝ ܩܕܡܝܐ، ܪܒܐ ܪܒܐ ܛܥܢܢܐ ܕܡܢܬܐ ܝܘܢ ܡܢ ܟܠܝܗܝ ܕܐܢܝ ܙܡܪ̈ܐ ܝܩܝܪ̈ܐ ܘܚܒܝܒ̈ܐ ܕܫܘܪܟܢܝ ܥܡܢ ܓܘ ܕܐܗܐ ܚܘܪܙܐ. ܡܚܕ ܡܘܕܟܪܝ ܩܕܡܝܐ ܩܕܡܬܐ ܒܫܘܪܝܐ ܕܐܗܐ ܚܘܪܙܐ ܘܡܢܕܪܫ ܒܬܢܝܐ ܝܘܢ ܩܕ ܙܡܪܐ ܐܬܘܪܝܐ، ܡܘܣܝܩܝ ܘܙܡܪܐ ܐܬܘܪܝܐ ܐܝܬܠܗ ܚܕ ܓܪܐ ܪܒܐ ܪܒܐ ܓܘܪܐ ܓܘ ܚܝܘܬܐ، ܘܪܒܐ ܣܢܝܩܬܐ ܝܠܗ ܕܐܘܡܬܢ ܣܢܕܐ ܩܐ ܙܡܪ̈ܢ، ܩܐ ܡܘܣܝܩܘܪ̈ܢ، ܩܕ ܡܨܝ ܕܐܙܠܝ ܠܩܕܡܐ. ܐܢ ܠܐ ܗܘܝ ܗܘܐ ܐܢܝ ܙܡܪ̈ܐ ܘܐܢܝ ܡܘܣܝܩܝ، ܐܢܝ 60، 70 ܫܢ̈ܐ ܐܚܪ̈ܝܐ، ܪܒܐ ܡܢ ܐܬܘܪ̈ܝܐ ܒܬ ܗܘܝ ܗܘܘ ܦܫܝܪ̈ܐ ܓܘ ܐܡܘܬ̈ܐ ܐܚܪ̈ܢܐ. ܐܝܟ ܕܝܕܥܚ، ܡܢ 60 ܕܕܪܐ ܕܥܒܝܪܗ ܘܗܠ ܕܐܢܝ ܫܢ̈ܐ ܐܚܪ̈ܝܐ، ܓܘ ܐܬܪܐ ܕܣܘܪܝܐ ܘܓܘ ܐܬܪܐ ܕܥܝܪܩ، ܪܒܐ ܝܗܘܐ ܦܘܠܝܛܝܩܝ ܕܥܪܒܝܘܬܐ، ܡܓܪܘܒܐ ܝܢܐ ܕܦܫܪܝ ܗܘܘ ܟܠܗ ܐܡܘ̈ܬܐ ܓܘ ܥܪܒܝܘܬܐ، ܘܡܓܪܘܒܐ ܝܢܐ ܕܦܫܪܝ ܐܬܘܪ̈ܝܐ ܓܘ ܥܪܒܝܘܬܐ. ܐܝܢܐ ܐܢܐ ܚܬܝܬܐ ܝܘܢ ܩܕ ܙܡܝܪ̈ܝܬܐ ܐܘܡܬܢܝ̈ܐ ܗܘܐ ܠܗ ܠܒܝܒܘܬܐ ܝܢ ܠܒܐ ܩܐ ܒܢܝ̈ ܐܘܡܬܢ، ܡܨܝܢܐ ܟܠܝܢܐ ܩܡ ܕܗܘ ܚܝܠܐ ܝܩܘܪܐ ܘܪܒܐ، ܘܐܚܢܢ ܚܕܟܡܐ ܡܣܟܢ̈ܐ ܕܠܝܬ ܗܘܐ ܠܢ ܡܨܝܬܐ ܩܕ ܦܠܫܚ ܗܘܐ ܒܟܟܐ، ܐܝܢܐ ܐܢܐ ܙܡܝܪ̈ܝܬܐ ܘܐܗܐ ܡܘܣܝܩܝ ܡܘܪܐ ܠܗ ܪܥܫܬܐ ܐܘܡܬܢܝܬܐ ܕܡܨܐ ܠܢ ܟܠܚ ܩܡ ܕܐܢ ܥܠܥܠ̈ܐ ܚܝܠܢ̈ܐ ܕܥܪܒܝܘܬܐ ܕܡܓܪܘܒܐ ܒܫܝܦܐ ܠܢ ܘܒܫܝܦܐ ܥܩܪܢ ܓܘ ܐܬܪܐ ܕܓܢܢ. ܘܪܒܐ ܙܡܪ̈ܐ ܘܡܘܣܝܩܘܪ̈ܐ ܦܝܫܐ ܝܢܐ ܡܘܪܐ ܠܒܝܬ ܚܘܫܝܐ ܝܢ ܕܘܣ ܐܝܟ ܕܐܡܪܚ ܠܗ ܡܢ ܕܐܢܐ ܙܡܝܪ̈ܝܬܐ، ܐܢ ܗܘܝܐ ܓܘ ܣܘܪܝܐ ܒܣܗܡܐ ܙܘܕܐ ܓܘ ܐܬܪܐ ܕܥܝܪܩ، ܘܦܝܫܐ ܝܢܐ ܡܓܘܢܓܪ̈ܐ ܘܦܝܫܐ ܝܢܐ ܡܚܝܐ ܒܕܚܫ̈ܐ ܝܢ ܦܘܠܝܣܐ ܕܫܘܠܛܢ̈ܐ ܕܐܢܐ ܐܬܪ̈ܘܬܐ. ܐܝܢܐ ܪܫ ܟܠܗ ܕܐܝܐ ܙܡܪܬܢ ܚܫܬܐ ܝܠܗ ܠܩܕܡܐ، ܘܐܢܐ ܙܡܪ̈ܐ ܟܫܝܪ̈ܐ ܠܐ ܝܢܐ ܟܠܝܐ. ܘܡܐܝܟ ܕܡܘܕܟܪܝ ܡܩܕܡ ܥܕܢܐ ܓܘ ܐܬܪܐ ܕܓܠܘܬܐ، ܙܡܝܪܬܐ ܪܒܐ ܐܝܬܠܗ ܓܪܐ ܚܝܠܢܐ ܩܐ ܚܡܝܬܐ ܕܠܫܢܐ. ܚܕ ܡܢܕܝ ܐܚܪܢܐ ܚܫܚܬܐ ܝܠܗ ܠܡܕܟܘܪܐ، ܩܕ ܝܕܥܚ ܒܙܒܢܐ ܕܚܘܝܕܐ ܣܘܒܝܬܝܐ، ܩܕ ܟܠܗ ܚܘܝܕܐ ܣܘܒܝܬܝܐ ܕܒܝܪܐ ܝܗܘܐ، ܠܝܬ ܗܘܐ ܘܠܬܐ ܘܫܩܠܬܐ ܒܝܠ ܐܬܘܪ̈ܝܐ ܕܓܘ ܚܘܝܕܐ ܣܘܒܝܬܝܐ، ܘܪܒܐ ܐܬܘܪ̈ܝܐ ܕܓܘ ܚܘܝܕܐ ܣܘܒܝܬܝܐ ܠܐ ܗܘܐ ܒܝܕܥܝܐ ܕܐܝܬ ܐܬܘܪ̈ܝܐ ܐܚܪ̈ܢܐ ܓܘ ܬܒܝܠ. ܐܝܢܐ ܐܝܡܢ ܕܡܛܐ ܗܘܐ ܚܕ ܙܘܠܩܠܐ ܠܐܝܕܐ ܕܐܬܘܪ̈ܝܐ ܓܘ ܚܘܝܕܐ ܣܘܒܝܬܝܐ، ܘܪܒܐ ܡܢܝܗܝ ܦܝܫܝ ܗܘܘ ܢܘܒܠܐ ܒܐܢܝ ܝܠܘܦ̈ܐ ܕܐܙܠܝ ܗܘܘ ܡܢ ܥܝܪܩ ܘܣܘܪܝܐ ܘܠܒܢܢ ܒܩܪܝܐ ܬܡܐ، ܗܘ ܙܘܠܩܠܐ ܦܐܫ ܗܘܐ ܚܕܪܘܢ ܦܐܫ ܗܘܐ ܡܣܘܓܠܐ ܒܐܡܐ ܕܓܗ̈ܐ ܘܡܛܐ ܗܘܐ ܠܐܢܫ̈ܐ ܕܗܠܐ ܚܘܒܐ ܫܚܝܢܐ ܕܐܘܡܬܢܝܘܬܐ، ܘܐܢܐ ܙܡܪܐ ܫܒܝܩ ܠܗ ܕܠܐ ܦܫܪܝ ܐܢ ܐܬܘܪ̈ܝܐ، ܐܦܢ ܕܠܫܢܐ ܡܘܢܫܝܐ ܝܠܗ ܘܒܚܙܝܐ ܝܘܚ ܐܕܝܘܡ ܝܘܡܐ، ܐܦܢ ܠܫܢܐ ܡܘܢܫܝܐ ܝܠܗ، ܐܝܢܐ ܪܒܐ ܐܝܬܢ ܚܘܒܐ ܕܫܡܥܝ ܠܙܡܪܐ ܘܪܩܕܝ ܪܩܕܐ ܕܐܬܘܪ̈ܝܐ. ܡܢ ܗܕܟ ܪܒܐ ܪܒܐ ܐܠܨܝܬܐ ܝܠܗ ܕܗܘܚ ܒܠܐ ܠܙܡܪܢ، ܡܬܛܘܪܚ ܠܗ ܚܕ ܐܘܪܚܐ ܕܪܚܫܐ ܥܡ ܬܘܝܐ ܥܡ ܫܘܝܐ ܕܙܡܪܐ ܕܐܡܘ̈ܬܐ ܐܚܪ̈ܢܐ. ܪܒܐ ܐܠܨܝܬܐ ܝܠܗ ܡܐܝܟ ܕܡܘܕܟܪܝ ܩܕܡ ܥܕܢܐ، ܩܕ ܐܢܐ ܡܘܫܚܬܐ ܕܙܡܪܐ، ܝܥܢܝ ܐܢܐ ܚܒܪ̈ܢܐ ܕܐܡܪܚ ܠܗ، ܕܗܘܝ ܟܬܝܒ̈ܐ ܒܚܕ ܕܪܓܐ ܠܫܢܝܐ ܥܠܝܐ، ܣܒܒ ܐܝܟ ܕܝܕܥܚ ܣܘܓܐ ܝܢ ܒܘܫܝܘܬܐ ܕܒܢܝ̈ ܐܘܡܬܢ ܠܐ ܝܕܥܝ ܕܩܪܝ ܠܫܢܐ. ܘܙܡܪܐ ܝܠܗ ܡܐܝܟ ܕܐܡܪܬ ܗܝ ܡܕܪܫܬܐ ܪܫܝܬܐ ܩܐ ܚܡܝܬܐ ܕܐܗܐ ܠܫܢܐ. ܐܝܢܐ ܐܢ ܙܡܪܢ ܝܢ ܟܬܒܢ ܡܦܠܘܚܐ ܝܢܐ ܚܫܚܬܐ ܢܘܟܪܝܬܐ، ܒܢܝ̈ ܐܘܡܬܢ ܒܝܠܦܐ ܝܠܗ ܐܢܐ ܚܫܚܬܐ ܝܢ ܡܠ̈ܐ ܝܢ ܚܒܪ̈ܢܐ، ܘܒܚܫܒܐ ܝܢܐ ܕܠܫܢܐ ܐܬܘܪܝܐ ܝܢܐ. ܟܕ ܐܝܬܠܢ ܚܫܚܬܐ ܕܓܢܢ، ܐܢ ܠܝܬܠܢ ܕܓܢܢ ܡܦܠܚܚ ܢܘܟܪܝܐ، ܠܐ ܝܠܗ ܚܕ ܡܢܕܝ، ܐܝܢܐ ܐܢ ܐܝܬܠܢ ܕܓܢܢ، ܚܫܚܬܐ ܝܠܗ ܕܚܡܚ ܠܗ ܘܡܬܛܘܪܚ ܠܗ. ܘܚܕ ܡܢܕܝ ܐܚܪܢܐ ܐܦ ܡܘܣܝܩܝ ܕܝܢ ܘܠܐ ܕܐܙܠܐ ܩܕܡܐ، ܡܘܪܝ ܫܘܚܠܦ̈ܐ ܩܕ ܠܚܡܐ ܡܢ ܕܐܢܐ ܡܚܕܘܪܐ ܝܢ environment ܕܒܢܝ̈ ܐܘܡܬܢ، ܡܫ ܦܪܝܫܐܝܬ ܥܠܝܡ̈ܐ ܒܚܝܐ ܝܢܐ، ܩܕ ܓܪܫܝ ܠܗ ܚܘܒܐ ܕܥܠܝܡ̈ܐ ܩܐ ܠܫܢܐ ܘܩܐ ܙܡܪܐ. ܐܝܢܐ ܡܢܕܪܫ ܐܝ ܡܬܛܘܪܢܘܬܐ ܠܐ ܫܒܩܐ ܕܙܡܪܐ ܐܬܘܪܝܐ ܕܪܚܩ ܡܢ ܫܪܫܐ ܕܝܗ. ܫܪܫܐ ܘܠܐ ܕܗܘܐ ܬܡܐ، ܐܝܢܐ ܡܬܛܘܪܢܘܬܐ ܚܫܚܬܐ. ܘܚܕ ܡܢܕܝ ܐܚܪܢܐ ܕܒܥܝܢ ܕܐܡܪܢܗ، ܐܝܬܠܢ ܪܒܐ ܙܡܝܪ̈ܝܬܐ ܕܪܩܕܐ ܘܕܚܠܘܠܢ̈ܐ ܘܡܫܬܘܝܬ̈ܐ، ܘܐܗܐ ܚܕ ܡܢܕܝ ܥܝܕܝܐ ܝܠܗ ܘܚܕ ܡܢܕܝ ܒܣܝܡܐ ܝܠܗ ܘܡܚܕܝܢܐ ܝܠܗ. ܐܝܢܐ ܒܨܘܪܐ ܐܝܬܠܢ ܟܦܫܝܬ̈ܐ ܕܟܦܫܚ ܘܕܬܒܚ ܘܡܨܝܬܚ ܠܙܡܪܐ، ܝܥܢܝ ܐܢܝ concerts، ܪܒܐ ܪܒܐ ܒܨܘܪܐ ܝܢܐ. ܡܢ ܗܕܟܐ ܪܒܐ ܒܛܠܒܐ ܡܢ ܟܠܝܗܝ ܙܡܪ̈ܢ ܘܡܢ ܟܠܝܗܝ ܒܢܝ̈ ܐܘܡܬܢ ܩܕ ܗܘܐ ܠܢ ܪܒܐ ܙܡܪ̈ܐ، ܪܒܐ ܟܦܫܝܬ̈ܐ ܡܘܣܝܩܝ̈ܐ ܕܐܬܒܚ ܘܡܨܝܬܚ، ܣܒܒ ܐܢ ܠܐ ܐܬܒܚ ܘܡܨܝܬܚ ܘܕܒܚ ܒܠܐ ܠܐܢܝ ܚܫܚܬ̈ܐ، ܡܘܕܝ ܝܠܗ ܡܪܐ ܙܡܪܬܐ، ܡܘܕܝ ܝܠܗ ܗܝ ܐܓܪܬܐ ܕܐܗܐ ܙܡܪܐ ܝܢ ܙܡܪܬܐ ܡܩܪܘܒܐ ܝܠܗ، ܗܝܓܗ ܟܬܒ̈ܐ ܕܡܘܫܚܬܐ ܠܐ ܡܣܩܕܝ ܓܢܝܗܝ ܘܟܬܒܝ ܙܡܝܪ̈ܝܬܐ ܕܝܢܐ ܚܫܝܚ̈ܐ ܕܦܝܫܝ ܙܡܝܪ̈ܐ ܓܘ concert ܝܢ ܫܘܦܢ̈ܐ ܕܐܬܝ ܐܢܫ̈ܐ ܘܡܨܝ. ܡܚܕ ܡܪܐ ܙܡܝܪ̈ܝܬܐ ܕܪܩܕܐ ܘܚܓܐ ܐܝܬܠܢ ܪܒܐ، ܐܝܢܐ ܣܢܝܩܬܐ ܝܠܗ ܩܕ ܐܦ ܗܘܐ ܠܢ ܙܡܪ̈ܐ ܪܒܐ ܩܐ concert. ܪܒܐ ܪܒܐ ܐܠܨܝܬܐ ܝܠܗ. ܐܗܐ ܡܢܕܝ ܒܥܝܢ ܗܘܐ ܕܐܡܪܢ ܗܘܐ ܠܗ، ܘܐܦ ܐܢܐ ܡܢ ܓܒܐ ܕܓܢܝ ܒܥܝܢ ܛܠܒܢ ܫܢܬܐ ܚܕܬܐ ܒܪܝܟܬܐ ܩܐ ܟܠܝܗܝ ܒܢܝ̈ ܐܘܡܬܝ، ܘܡܚܕ ܒܚܙܝܐ ܝܘܚ ܐܢܝ ܬܪܝ ܫܢ̈ܐ ܝܘܚ ܓܘ ܕܐܗܐ ܡܛܦܝܢܐ ܝܢ ܟܘܪܗܢܐ ܕكورونا، ܘܪܒܐ ܥܒܕ ܠܗ ܡܥܒܕܢܘܬܐ ܓܘܪܬܐ ܠܚܝܘܬܢ ܝܘܡܝܬܐ. ܐܝܬܠܢ ܣܒܪܐ ܓܘ ܫܢܬܐ ܕܒܐܬܝܐ ܝܠܗ ܕܐܗܐ ܟܘܪܗܢܐ ܒܬ ܒܨܪ ܢܝܚܐ ܢܝܚܐ ܩܕ ܦܪܩܚ ܡܢܗ، ܘܒܛܠܒܐ ܝܘܢ ܡܢܬܝܬܐ ܘܚܘܠܡܢܐ ܩܐ ܟܠܝܗܝ ܒܢܝ̈ ܐܘܡܬܝ ܐܝܟܐ ܕܗܘܝ، ܘܒܛܥܢܐ ܝܘܚ ܡܢܬܐ ܡܢܘܟܘܢ ܐܡܝܢܐܝܬ ܒܚܙܝܐ ܝܬܘܢ ܠܐܢܝ ܚܘܪܙܐ ܕܡܩܪܘܒܐ ܝܘܚ ܠܐܝܩܪܘܟܘܢ ܘܠܐܝܩܪܐ ܕܐܘܡܬܢ، ܠܐܝܩܪܐ ܕܠܫܢܢ، ܠܐܝܩܪܐ ܕܝܪܬܘܬܢ ܕܝܠܗ ܒܐܠܦ̈ܐ ܕܫܢ̈ܐ ܥܬܝܩܬܐ. ܐܕܝܐ ܩܕܚܝ ܕܚܡܪܐ، ܡܪܡܢ ܒܚܘܒܘܟܘܢ ܘܛܠܒܢ ܩܬܘܟܘܢ ܡܢܬܝܬܐ ܐܡܝܢܐܝܬ. ܒܚܘܒܘܟܘܢ ܡܝܩܪܬܐ ܓܢܐ ܘܒܚܘܒܘܟܘܢ ܚܙܝܢ̈ܐ ܚܒܝܒ̈ܐ. ܚܬܐ ܓܢܐ ܠܐ ܝܠܗ ܦܠܛܐ ܩܠܟܝ. ܡܚܠܝܬܐ، ܡܚܠܝܬܐ. ܡܪܢ ܐܢܐ ܐܝܬܠܝ ܡܝܐ، ܠܐ ܝܠܗ ܚܡܪܐ، ܘܚܘܒܘܟܘܢ، ܘܗܘܝܬܘܢ ܪܒܐ ܒܣܝܡ̈ܐ ܟܠ ܚܕ ܡܢܘܟܘܢ، ܘܒܣܝܡܐ ܪܒܐ ܪܒܝ ܣܡܝܪ ܚܘܫܒܐ، ܩܕ ܐܢܝ ܬܠܬܐ ܣܥܬ̈ܐ ܝܘܚ ܗܘܐ ܓܘ ܚܘܪܙܐ ܚܝܐ، ܩܐ ܕܐܗܐ ܟܠܫܬܐ، ܩܐ ܕܐܗܐ ܦܘܠܚܢܐ ܫܦܝܪܐ، ܕܐܟܝ ܟܠ ܥܕܢܐ ܘܐܝܬܠܝ ܐܝܩܪܐ، ܘܫܒܩܚ ܒܫܝܢܐ ܩܐ ܟܠ ܦܪ̈ܓܢܢ ܡܘܚܒ̈ܐ، ܗܠ ܬܦܩܬܢ ܓܘ ܫܢܬܐ ܚܕܬܐ. ܦܘܫܘܢ ܒܫܠܡܐ. ܦܘܫܘܢ ܒܫܠܡܐ. ܟܘܪܘܢܐ، ܢܐ ܠܒܒܐ ܕܙܒܢܐ ܕܩܡ ܡܝܬܝ ܠܢ ܟܘܪܘܢܐ. ܓܘ ܒܝܬܐ ܠܝܬ ܚܕ ܠܚܡܐ، ܟܐ ܝܘܢ ܗܝܪܐ ܬܚܡܘܢܐ، ܕܐܟܝ ܩܘܕܡܐ ܒܬ ܟܠܢ ܓܘ ܕܗܘ ܓܪܓܐ ܕܨܡܘܢܐ. ܢܐ ܠܒܒܐ ܕܙܒܢܐ ܕܩܡ ܡܝܬܝ ܠܢ ܟܘܪܘܢܐ، ܢܐ ܠܒܒܐ ܕܙܒܢܐ ܕܩܡ ܡܝܬܝ ܠܢ ܟܘܪܘܢܐ. ܒܘܬ ܘܪܩܐ ܕܟܠܝܢܝܣ̈ܐ، ܐܢܝ ܗܪ ܡܢܫܝ ܒܣܐ، ܬܢܐ ܕܒܝܪܘܣ ܡܐܟܠ ܐܘܠܬܘܟ ܠܐ ܥܠ ܦܘܡܐ ܘܢܦܣܐ. ܢܐ ܠܒܒܐ ܕܙܒܢܐ ܕܩܡ ܡܝܬܝ ܠܢ ܟܘܪܘܢܐ، ܢܐ ܠܒܒܐ ܕܙܒܢܐ ܕܩܡ ܡܝܬܝ ܠܢ ܟܘܪܘܢܐ. ܟܝܚܢܐ ܩܡ ܕܘܪܝ ܠܗ، ܡܝܚܢܐ ܩܡ ܕܘܪܝ ܠܗ، ܠܝܬ ܫܬܝܬܐ ܠܝܬ ܐܪܓܝܠܐ، ܝܡܢ ܩܡ ܡܓܘܪܝ ܠܗ. ܢܐ ܠܒܒܐ ܕܙܒܢܐ ܕܩܡ ܡܝܬܝ ܠܢ ܟܘܪܘܢܐ، ܢܐ ܠܒܒܐ ܕܙܒܢܐ ܕܩܡ ܡܝܬܝ ܠܢ ܟܘܪܘܢܐ. ܣܩܝܕ ܠܝ ܡܬܘܬܐ ܓܘ ܒܝܬܐ، ܩܡ ܒܟܬܐ ܚܫܬܐ ܘܬܝܬܐ، ܐܡܝܪܝ ܡܦܠܓܢ ܓܢܝ، ܢܦܠܢ ܒܪܬܐ ܕܫܘܝܬܐ. ܢܐ ܠܒܒܐ ܕܙܒܢܐ ܕܩܡ ܡܝܬܝ ܠܢ ܟܘܪܘܢܐ، ܢܐ ܠܒܒܐ ܕܙܒܢܐ ܕܩܡ ܡܝܬܝ ܠܢ ܟܘܪܘܢܐ. ܓܘ Facebook ܟܘܪܘܢܐ، ܓܘ ܟܠ ܕܘܟܐ ܟܘܪܘܢܐ، ܓܘ ܒܪܒܘܟܐ ܕثلاجة، ܒܣ ܬܡܐ ܠܝܬ ܟܘܪܘܢܐ. ܢܐ ܠܒܒܐ ܕܙܒܢܐ ܕܩܡ ܡܝܬܝ ܠܢ ܟܘܪܘܢܐ، ܢܐ ܠܒܒܐ ܕܙܒܢܐ ܕܩܡ ܡܝܬܝ ܠܢ ܟܘܪܘܢܐ. ܠܝܬ ܠܝ ܫܬܝܬܐ ܘܠܐ ܙܘܙ̈ܐ، ܠܐ ܚܝܪ̈ܐ ܘܠܐ ܛܪܘܙܐ، ܫܘܬܝ ܡܪܬܐ ܟܣܠܝ، ܫܬܚ ܫܪܚ ܡܙܡܘܙܐ. ܢܐ ܠܒܒܐ ܕܙܒܢܐ ܕܩܡ ܡܝܬܝ ܠܢ ܟܘܪܘܢܐ، ܢܐ ܠܒܒܐ ܕܙܒܢܐ ܕܩܡ ܡܝܬܝ ܠܢ ܟܘܪܘܢܐ. ܒܪ ܒܟܬܝ ܩܡ ܚܙܝܐ ܠܝ، ܡܢ ܒܝܬܐ ܩܡ ܛܪܕܐ ܠܝ، ܗܘܝܐ ܒܣܝܡܬܐ ܫܘܝܬܝ، ܒܣ.